ܠܐ ܗܡܙܡܚ ܐܕܝܘܡ ܐܝܟ ܕܝܠܗ ܡܒܝܘܢܐ ܡܢ ܪܘܒܪܝܟܐ ܕܝܗ، ܡܢ عنوان، ܡܢ address، ܡܢ ܫܡܐ ܕܐܗܐ، ܠܐ ܗܡܙܡܚ ܒܘܬ ܬܐܘܠܘܓܝܐ، ܒܘܬ ܪܘܚܢܝܘܬܐ، ܒܘܬ ܚܒܝܫܬܐ، ܝܥܢܝ ܐܢ ܗܘܠܪ ܝܘܠܦܢܝܐ ܕܟܬܒܐ ܩܕܝܫܐ، ܡܣܒܒ ܗܡܙܡܚ ܪܒܐ ܓܗ̈ܐ ܘܒܬ ܗܡܙܡܚ ܥܕܢܬ̈ܐ ܕܐܬܝܐ. ܐܚܟܝ ܐܕܝܘܡ ܒܬ ܗܡܙܡܚ ܒܘܬ ܚܕܟܡܐ ܦܟܬܐ، ܝܥܢܝ معلومات ܒܘܬ ܕܐܢܝ ܟܬܒ̈ܐ ܕܟܐ ܦܝܫܝ ܩܪܝܐ ܟܬܒܐ ܩܕܝܫܐ. Okay؟ ܩܡ ܟܠ ܡܢܕܝ ܒܫܪܚ ܒܫܡܐ. ܝܕܥܚ ܐܚܢܢ ܒܠܫܢܐ ܦܪܝܫܐ ܕܟܪܣܛܝܢܐ، ܕܡܠܬ ܟܪܣܛܝܢܐ، ܟܐ ܦܐܫ ܩܪܝܐ ܒܫܡܢ̈ܐ ܦܪ̈ܝܫܐ، ܐܝܢܐ ܟܠ ܐܝܬܠܗܘܢ ܬܝܢܐ ܗܪ ܡܢ ܕܗܝ ܬܚܡܢܬܐ، ܬܝܢܐ ܡܢ ܕܗܝ ܕܘܟܐ، ܡܢ ܕܗܘ ܢܒܘܥܐ. ܒܠܫܢܐ ܕܝܢ ܗܠܒܬ ܐܚܢܢ ܟܐ ܦܐܫ ܩܪܚ ܠܗ ܟܬܒܐ ܩܕܝܫܐ، ܟܠܗ ܡܘܕܠܐ، ܝܢ ܟܬܒ̈ܐ ܩܕܝܫ̈ܐ ܒplural. ܡܢ ܣܒܒ ܐܝܟ ܕܒܬ ܚܙܚ، ܠܐ ܝܠܗ ܚܕ ܟܬܒܐ، ܪܒܐ ܟܬܒ̈ܐ ܝܢܐ. Okay. ܐܝܢܐ ܚܒܪܐ ܒܝܒܠ ܕܣܘܝܕܝܐ، ܐܬܝܐ ܝܠܗ ܓܘ ܟܠ ܠܫܢܐ ܕܝܘܪܘܦܢܝܐ، ܐܬܝܐ ܝܠܗ ܡܢ ܚܒܪܐ ܝܘܢܝܐ. ܝܘܢܝܐ ܒܥܕܢܗ، ܒܬ ܫܡܥܝܬܘܢ ܪܒܐ ܒܕܐܗܐ ܡܢܕܝ، ܐܢ ܡܢ ܝܘܢܝܐ، ܡܢ ܝܘܢܝܐ، ܡܢ ܝܘܢܝܐ، ܪܒܐ ܚܒܪ̈ܢܐ. ܡܣܒܒ ܐܢܝ ܝܗܘܐ، ܐܢܝ ܝܘܪܘܦܢܝܐ ܕܐܝܬ ܗܘܐ ܠܗܘܢ contact ܒܗܘ ܙܒܢܐ ܒشرق الأوسط، ܒܡܕܢܚܐ ܡܨܥܝܬܐ. ܝܥܢܝ ܡܕܢܚܐ ܡܨܥܝܐ. ܡܕܢܚܐ ممكن ܗܘܐ مؤنث، ممكن ܗܘܐ مذكر. ܦܐ ܡܨܥܝܬܐ ܡܨܚ ܐܡܪܚ، ܡܨܥܝܐ ܡܨܚ ܐܡܪܚ. Okay. ܦܐ ܒܘܬ ܕܐܗܐ ܐܢܝ ܝܗܘܐ ܐܢ ܩܕܡܝܐ ܕܝܗܒܝ ܗܘܘ ܫܡܐ ܒܠܫܢܐ ܕܝܗܝ، ܩܐ ܡܢܕܝܢ̈ܐ ܕܐܝܬ ܗܘܐ ܠܗܘܢ ܫܡܐ ܒܠܫܢܐ ܕܝܢ، ܐܚܢܢ ܫܡܝ̈ܐ. ܐܕܝܐ ܐܢܝ ܡܬܐܡܪܢ ܐܚܢܢ ܫܡܝ̈ܐ، ܝܥܢܝ ܡܥܢܝܘܗ ܐܚܢܢ ܐܬܘܪ̈ܝܐ، ܒܒܠܝ̈ܐ، ܝܗܘܕܝ̈ܐ، ܥܪܒܝ̈ܐ، ܐܚܢܢ ܟܠܢ ܫܡܝ̈ܐ ܝܢܐ. Okay؟ ساميين، Semite، Semite. Okay. ܦܐ ܒܠܫܢܐ ܕܝܗܘܕܝ̈ܐ، ܟܐ ܩܪܝ ܗܘܘ ܠܗ ܐܘܐ ܟܬܒܐ، ܟܐ ܥܒܕܝ ܗܘܘ ܠܗ ܬܠܬܐ ܣܗܡ̈ܐ، ܒܬ ܚܙܚ ܚܪܬܐ. ܟܠ ܚܕ ܣܗܡܐ ܡܢܗ ܐܝܬ ܗܘܐ ܠܗ ܫܡܐ ܕܓܢܗ. ܘܟܠ ܚܕ ܡܢ ܕܐܢܝ ܟܬܒ̈ܐ ܐܝܬ ܗܘܐ ܠܗ ܫܡܐ ܕܓܢܗ، ܐܝܟ ܕܝܠܗ ܐܕܝܘܡ ܟܣܠܢ ܙܐ. ܐܝܢܐ ܒܬ ܫܪܚ ܒܕܐܗܐ، ܒܝܒܠ ܡܐܝܟܐ ܝܠܗ ܐܬܝܬܐ؟ ܐܬܝܬܐ ܝܠܗ ܡܢ ܒܝܒܠܝܐ ܕܝܘܢܝܐ، ܘܒܝܒܠܝܐ ܝܠܗ جمع، plural، ܕܒܝܒܠܝܘܣ، ܠܫܢܐ ܝܘܢܝܐ، ܝܥܢܝ ܟܬܒ̈ܐ، ܡܢ ܟܬܒܐ، ܘܡܥܢܝܘܗ book، ܝܥܢܝ ܟܬܒܐ. ܗܘ ܟܬܒܐ. ܣܒܒ ܡܒܝܘܢܐ ܒܥܕܢܗ ܠܝܬ ܗܘܐ ܚܕ ܟܬܒܐ ܐܚܪܢܐ ܒܕܗܘ ܦܨܠܐ، ܐܘܢ ܝܗܘܐ. ܐܝܡܢ ܕܐܡܪܝ ܟܬܒܐ، ܝܥܢܝ ܐܘܐ. ܐܝܬ ܗܘܐ مخطوطة، ܐܝܬ ܗܘܐ ܠܘܚ̈ܐ، ܐܝܬ ܗܘܐ ܡܢܕܝܢ̈ܐ، ܐܝܢܐ ܐܝܟ ܟܬܒܐ كامل متكامل ܘܪܒܐ أجزاء ܘܪܒܐ ܗܢܐ ܠܝܬ ܗܘܐ. Okay. ܐܝ ܡܘ ܡܨܢ ܫܚܠܦܢ؟ ܐܫܪܢ، ܗܐ، just det. ܘܐܝܟܐ ܡܚܢ ܗܢܐ؟ ܠܐܟܐ؟ ܗܙܐ. ܗܘ ܝܠܗ؟ ܗܐ، ܗܕܘ، ܠܐ، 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 ܦܪܡܘܝ ܚܕܟܡܐ. Okay. ܦܐ ܐܡܪܝ، ܦܐ ܒܘܬ ܕܐܗܐ ܐܝܡܢ ܕܐܡܪܝ ܗܘܘ ܒܝܒܠܝܐ ܟܬܒ̈ܐ، ܝܕܥܝ ܗܘܘ ܡܘܕܝ ܟܬܒ̈ܐ ܝܢܐ. ܗܕܟܐ ܡܒܝܘܢܐ. ܘܚܪܬܐ ܦܝܫܠܗ ܩܪܝܬܐ ܕܐܟܝ ܕܐܡܪܝ ܟܬܒ̈ܐ ܩܕܝܫ̈ܐ، ܝܢ ܟܬܒܝܬ̈ܐ ܩܕܝܫ̈ܐ، Heilige Schrift ܐܘܦ ܙܐ. ܡܢ ܠܬܝܢܝ. ܚܪܬܐ ܠܬܝܢܝ̈ܐ ܐܝܡܢ ܫܩܠ ܠܗܘܢ ܡܢ ܝܘܢܝ̈ܐ، ܗܡܫܐ ܗܘ ܩܕܡܝܐ ܐܬܐ ܠܗ ܒܬܪ ܝܘܢܝ̈ܐ ܝܗܘܐ ܠܬܝܢܝ̈ܐ، ܝܢ ܪܗܘܡܝܐ ܩܪܚ ܠܗ، ܡܠܟܘܬܐ ܕܪܗܘܡܝܐ، ܘܠܫܢܐ ܝܗܘܐ ܠܬܝܢܝܐ، ܠܫܢܐ ܠܬܝܢܝܐ. ܦܐ ܩܪܐ ܠܗܘܢ Sacra Scriptura. Sacra ܝܥܢܝ ܩܕܝܫܐ، Scriptura ܝܥܢܝ ܟܬܒܝܬ̈ܐ، ܟܬܒܝܬ̈ܐ ܩܕܝܫ̈ܐ. Okay. ܐܗܐ ܝܠܗ ܫܡܐ ܒܪܒܐ ܟܪܝܘܬܐ ܕܐܗܐ، ܡܥܢܝܐ ܕܐܗܐ ܫܡܐ ܒܝܒܠ. ܒܝܒܠ. Bible ܠܫܢܐ ܕEnglish ܗܪ ܟܬܒܝ ܠܗ نفس ܡܢܕܝ ܩܪܝ ܠܗ. ܒܝܒܝܐ ܠܫܢܐ ܕܐܝܛܠܢܝܐ، ܒܝܒܠ ܠܫܢܐ ܕܦܪܢܣܝܐ، ܘܫܪܟܐ ܟܠ ܠܫܢܐ ܕܝܘܪܘܦܢܝܐ تقريبا ܗܪ ܗܘ ܚܒܪܐ. ܪܒܐ ܨܦܝܝ. Okay. ܡܢܝ ܝܠܗ ܟܬܝܒܐ ܐܢܝ ܟܬܒ̈ܐ؟ ܝܥܢܝ ܗܘ ܫܘܐܠܐ ܩܕܡܝܐ ܕܐܬܐ ܠܚܕ ܐܢܫܐ ܐܝܡܢ ܕܚܙܚ ܟܬܒܐ، ܗܘ ܡܢܝ ܝܠܗ ܟܬܝܒܗ؟ ܡܢܝ ܝܠܗ ܡܘܠܚܡܗ؟ ܡܢܝ ܝܠܗ ܣܝܘܡܐ، ܣܝܘܡ، مؤلف ܕܝܗ؟ ܠܐ؟ Okay، författare. ܐܚܢܢ ܟܠ ܡܫܝܚܝ̈ܐ، ܝܗܘܕܝ̈ܐ ܙܐ ܗܠܒܬ ܩܕܡܬܐ، ܟܐ ܗܡܢܝ ܗܘܘ، ܟܐ ܗܡܢܚ ܩܕ ܐܠܗܐ ܝܠܗ مؤلف ܕܐܘܐ ܟܬܒܐ. ܕܐܟܝ ܐܠܗܐ ܝܠܗ مؤلف ܕܐܘܐ ܟܬܒܐ؟ ܐܠܗܐ ܒܡܘ، ܕܐܟܝ ܐܠܗܐ ܓܢܗ ܟܬܒ ܠܗ؟ ܠܐ، ܐܠܗܐ ܓܠܐ ܠܗ، أوحى يوحي ܒܠܫܢܐ ܕܥܪܒܝ، ܓܠܐ ܠܗ، uppenbarat، ܥܒܕ ܠܗ open barrels ܩܐ ܚܕܟܡܐ ܐܢܫ̈ܐ ܡܘܬܒ ܠܗ، ܝܥܢܝ ܡܘܬܒ ܠܗ ܓܘ ܗܘܢܐ ܕܚܕܟܡܐ ܐܢܫ̈ܐ، ܩܕ ܟܬܒܝ ܠܗܘܢ ܐܢܝ ܡܢܕܝܢ̈ܐ. ܐܝܡܢ ܕܗܘܐ ܠܗܘܢ، ܡܐܟ ܐܕܝܘܡ ܝܘܡܐ report ܝܗܘܐ، صحفي ܐܙܠ ܐܢܐ ܚܙܐ ܚܕ match ܕܓܘܬܐ ܘܥܒܕ report، ܠܐ. ܒܬܪ ܗܕܟ ܒܪܒܐ ܫܢ̈ܐ ܕܝܢܐ ܐܢ ܡܢܕܝܢ̈ܐ ܗܘܝܐ، ܟܬܒ ܠܗܘܢ ܒܣ، ܒܠܟܐ ܒܐܠܦ̈ܐ، ܒܡܠܝܘܢ ܫܢ̈ܐ ܒܬܪ ܗܕܟ. ܚܙܚ ܠܗ ܚܪܬܐ. ܦܐ ܐܠܗܐ ܝܠܗ ܒܕܐܗܐ ܡܥܢܝܐ، ܐܠܗܐ ܝܠܗ ܣܝܘܡܐ، ܝܥܢܝ مؤلف، ܝܥܢܝ forfattare ܕܐܢܝ ܟܬܒ̈ܐ، ܗܘ ܡܘܬܒ ܠܗ ܓܘ ܗܘܢܐ ܕܐܢܝ ܐܢܫ̈ܐ، ܩܕ ܟܬܒܝ ܐܢܝ ܡܢܕܝܢ̈ܐ، ܕܒܘܬ ܕܝܗܝ ܦܝܫ ܝܕܥܝ ܗܘܘ، ܝܥܢܝ، ܐܚܢܢ ܠܐ ܝܕܥܚ ܐܕܝܐ، ܐܝܬ ܪܒܐ ܡܢܕܝܢ̈ܐ، ܐܚܢܢ ܐܬܘܪ̈ܝܐ، ܪܒܐ ܡܢ ܚܒܪ̈ܢܐ، ܡܢ معلومات، ܣܘܠܣܠ ܝܢܐ ܓܘܢ ܠܐ ܒܟܬܒܬܐ، ܐܝܢܐ ܒشفويا، ܠܐ ܫܩܝܠܐ ܚܕ ܡܢ ܒܒܐ ܣܒܐ، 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 ܣܒܐ. ܐܝܐ tradition، oral tradition، ܝܥܢܝ ܐܗܐ ܣܦܝܢܘܬܐ ܣܦܘܬܝܬܐ ܕܦܘܡܐ، شفهية. ܠܐ؟ ܬܡ ܡܢܕܝܢ̈ܐ ܟܬܝܒܐ شفوي. ܦܐ ܐܢܝ ܡܢܕܝܢ̈ܐ ܐܝܬ ܗܘܐ ܚܕܟܡܐ ܡܢ ܕܐܢܝ معلومات ܝܗܘܐ ܩܐ ܛܘܦܣܐ ܒܬ ܛܘܦܢܐ. ܐܝܬ ܗܘܐ متناقل ܝܗܘܐ ܒܝܠ ܐܢܫ̈ܐ، ܛܘܦܢܐ ܗܘܝܐ ܗܘܐ ܚܕ ܥܕܢܐ ܕܚܕ ܓܪܩܬܐ ܝܗܘܐ ܐܪܥܐ ܘܠܡܕܡ، ܐܝܬ ܗܘܐ ܐܢܝ ܡܢܕܝܢ̈ܐ. ܐܘܟܝ. ܗܪ ܗܕܟ ܙܐ ܒܚܙܝܐ ܝܘܚ ܓܘ ܚܕܟܡܐ ܡܢ ܠܘܚ̈ܐ ܕܒܒܠܝ̈ܐ، ܕܐܬܘܪ̈ܝܐ، ܕܡܨܪ̈ܝܐ، ܒܕ ܐܢܝ ܡܢܕܝܢ̈ܐ. ܐܝܢܐ ܚܕ ܥܕܢܐ ܐܠܗܐ ܡܘܬܒ ܠܗ ܓܘ ܗܘܢܐ ܕܚܕܟܡܐ ܐܢܫ̈ܐ ܩܕ ܟܬܒܝ ܠܗܘܢ ܐܢ ܡܢܕܝܢ̈ܐ، ܐܢ أخبار، ܐܝܢܐ ܟܬܒܝ ܠܗܘܢ ܒܕܗܘ ܦܨܠܐ ܕܘܙ، ܡܘܕܝ ܝܗܘܐ ܣܒܒܐ. ܗܘ ܣܒܒ ܕܘܙ، ܣܒܒ ܐܢܫ̈ܐ ܠܐ ܝܕܥܝ ܣܒܒ، ܐܚܟܝ ܝܕܥܝ ܗܘܝܐ ܝܠܗ، ܩܡܘ ܗܘܐ ܠܗ، ܗܘܐ ܠܗ. ܣܒܒ ܕܝܗ ܡܘܕܝ ܝܗܘܐ، ܘܩܡܘ ܗܘܐ ܠܗܘܢ، ܘܡܘܕܝ ܝܗܘܐ هدف ܕܡܢܗ. ܐܘܟܝ، ܦܐ ܐܠܗܐ ܒܕܐܗܐ ܦܨܠܐ ܗܘ ܝܠܗ مؤلف ܕܐܢܝ، ܣܒܒ ܗܘ ܝܠܗ ܝܗܒܐ ܬܚܡܢܬܐ ܘܝܕܥܬܐ ܘܚܝܠܐ ܕܗܘܢܐ ܩܐ ܕܐܢܝ ܐܢܫ̈ܐ، ܐܘܦ ܙܐ ܢܛܝܪܐ ܝܠܗ ܒܝܕ ܪܘܚܐ ܕܩܘܕܫܐ ܩܕ ܟܬܒܝ بأمانة، ܟܬܒܝ ܒܡܗܘܡܢܘܬܐ، ܠܐ ܫܚܠܦܝ. ܟܬܒܝ ܠܗܘܢ ܡܢܕܝܢ̈ܐ. ܐܝܢܐ ܟܠ ܚܕ ܒܟܬܒ ܠܗ بأسلوب ܕܝܗ. ܠܐ ܝܗܘܐ ܚܕ ܐܢܫܐ ܟܬܝܒܐ، ܪܒܐ ܐܢܫ̈ܐ بأسلوب ܕܓܢܗ. أنواع أشكال، ܟܠ ܚܕ ܙܐ ܕܐܟܝ ܝܗܘܐ ܬܚܡܢܬܗ، ܝܕܥܬܗ، ܒܠܕܘܬܗ ܒܠܫܢܐ، بإنشاء ܕܝܗ، ܡܘܕܝ ܝܗܘܐ مستوى، ܡܫܘܝܐ ܕliterature ܕܐܝܬ ܗܘܐ ܠܗ، ܟܬܒ ܠܗ ܟܠ ܚܕ. ܐܚܟܝ ܡܘ؟ ܟܬܒ ܠܗ ܐܢ ܡܢܕܝܢ̈ܐ ܕܝܗܘܐ ܐܠܗܐ ܡܘܬܒܐ ܓܘ ܗܘܢܗ ܘܒܟܠ ܡܗܘܡܢܘܬܐ ܟܬܝܒܐ ܝܠܗ. ܩܐ ܒܘܬ ܕܐܗܐ ܒܬ ܚܙܚ ܐܝܬܢ تفاوت ܓܘ إنشاء، ܓܘ أسلوب، ܪܒܐ ܓܗ̈ܐ ܐܦܢ ܕܐܝܬ ܚܕ ܟܪܟܘܒܐ ܕأسلوب ܟܠ ܒܚܕܪܐ ܝܢܐ ܓܘܗ، ܒܬ ܚܙܚ ܠܗ ܚܪܬܐ ܡܘܕܝ ܝܗܘܐ. ܦܐ ܒܘܬ ܕܐܗܐ ܒܣ ܟܬܒܢܐ ܕܐܘܐ ܟܬܒܐ ܝܗܘܐ ܒܪܢܫܐ، ܐܢ ܐܢܫ̈ܐ. ܐܠܗܐ ܝܗܘܐ ܣܝܘܡܐ ܒܕܐܗܐ ܡܥܢܝܐ ܕܗܘ ܡܘܬܒ ܠܗ ܐܢ معلومات، ܘܚܪܬܐ ܒܪܢܫܐ ܝܗܘܐ ܗܘ ܕܟܬܒ ܠܗ. ܠܐ ܝܗܘܐ ܐܠܗܐ ܟܬܝܒܐ ܡܨܠܝܐ ܡܢ ܫܡܝܐ ܛܪܦܐ ܡܛܪܐ، ܠܐ. ܐܝܢܐ ܐܢܫ̈ܐ ܟܬܝܒܐ ܠܗ. ܩܡ ܟܬܒܝ ܠܗ ܘܢܝܚܐ ܢܝܚܐ ܩܡ ܡܬܚܐ ܕܪܒܐ ܫܢ̈ܐ. ܐܘܟܝ. ܐܝܡܢ، ܗܝ ܥܕܢܐ ܕܓܘܗ ܦܝܫ ܠܗܘܢ ܟܬܝܒܐ. ܐܝܡܢ ܝܗܘܐ ܚܕ ܥܕܢܐ ܐܚܟܝ ܚܕ ܐܠܗܐ ܡܘܝܐ ܠܗ، ܐܢܫ̈ܐ ܓܡܥ ܠܗ، ܬܝܒ ܠܗܘܢ، ܥܒܕ ܠܗܘܢ خد اجتماع ܓܘܪܐ ܘܩܡ ܠܗܘܢ ܟܬܒܐ؟ ܠܐ. ܥܕܢܬ̈ܐ ܦܪ̈ܝܫܐ، ܡܬܚܐ ܕܐܠܦܐ ܫܢ̈ܐ ܦܝܫܐ ܝܢܐ ܟܬܝܒܐ ܢܝܚܐ ܢܝܚܐ ܐܢ ܟܬܒ̈ܐ. ܡܢܕܝܢ̈ܐ، أحداث ܕܝܗ ܗܘܝܐ ܝܗܘܐ، ܪܒܐ ܡܢܝܗܝ ܩܡ 1000 ܫܢ̈ܐ، ܩܡ 2000، ܩܡ 500000 ܫܢ̈ܐ، ܩܡ ܡܠܝܘܢ ܫܢ̈ܐ. ܚܕܟܡܐ ܓܗ̈ܐ ܠܐ ܝܕܥܝ ܐܝܡܢ ܝܗܘܐ، ܐܝܢܐ ܟܬܒܬܐ ܗܘܐ ܠܗ ܓܘ ܕܐܗܐ period. ܐܗܐ period ܚܕܟܡܐ ܟܐ ܬܢܝ ܩܕܡܬܐ ܟܐ ܚܫܒܝ ܗܘܘ ܩܕ ܐܢ ܚܡܫܐ ܩܕܡܝ̈ܐ ܦܝܫ ܠܗܘܢ ܟܬܝܒܐ ܥܕܢܐ ܕܡܘܫܐ، ܝܥܢܝ 1900 ܫܢ̈ܐ ܡܩܕܡ ܡܫܝܚܐ. ܐܝܢܐ ܐܕܝܘܡ ܒܘܫ ܙܘܕܐ ܡܛܝܢܐ تاريخ ܕܪܐ ܩܕ ܠܐ، ܫܪܝܬܐ ܦܝܫܬܐ ܝܠܗ ܗܘܝܬܐ 1000 ܫܢ̈ܐ ܡܩܕܡ ܡܫܝܚܐ. ܓܘ ܕܪܐ ܕ9، 10 ܡܩܕܡ ܡܫܝܚܐ، ܫܪܝܬܐ ܕܟܬܒܬܐ ܕܐܢܝ ܟܬܒ̈ܐ. ܫܪܝܬܐ ܕܟܬܒܬܐ، ܠܐ ܫܪܝܬܐ ܕأحداث ܕܝܢܐ ܒܟܬܒܐ ܒܣܐ، ܠܐ، ܕܐ ܕܐܡܪܝ ܡܠܝܘܢ ܫܢ̈ܐ ܠܐ. ܦܐ ܐܝܬܢ ܐܘܠܝ category، ܐܝܬ theory ܐܚܪܬܐ ܐܡܪܝ ܚܕ ܐܡܪܐ ܝܠܗ ܐܢ ܚܡܫܐ ܩܕܡܝ̈ܐ ܕܐܘܪܝܬܐ ܟܬܒ̈ܐ ܦܝܫ ܠܗܘܢ ܟܬܝܒܐ، ܐܢ ܕܐܡܪܝ ܠܗ Mosebok، fem Moseböcker، ܒܠܫܢܐ ܣܘܝܕܝܐ، ܘܚܪܬܐ ܒܬ ܚܙܚ ܫܡܢ̈ܐ ܒܬܪ ܗܕܟ. ܦܝܫ ܠܗܘܢ ܟܬܝܒܐ ܥܕܢܐ ܕܡܘܫܐ، ܚܕܟܡܐ ܐܡܪܝ ܠܐ، ܫܪܝܬܐ ܗܘܐ ܠܗ 1000 ܫܢ̈ܐ ܡܩܕܡ ܡܫܝܚܐ، ܘܗܠ ܕܪܐ ܩܕܡܝܐ ܟܡܠ ܠܗܘܢ ܟܠܢ ܟܬܒ̈ܐ ܡܢ 900، 1000 ܫܢ̈ܐ ܡܩܕܡ ܡܫܝܚܐ ܗܠ 100 ܫܢ̈ܐ ܡܩܕܡ ܡܫܝܚܐ. ܓܘ ܕܐܗܐ فترة ܕ900 ܫܢ̈ܐ ܦܝܫ ܠܗܘܢ ܟܬܝܒܐ ܟܠܢ ܟܬܒ̈ܐ. ܘܚܕ ܣܗܡܐ ܓܘܪܐ ܦܝܫ ܠܗܘܢ ܟܬܝܒܐ ܓܘ ܒܒܠ، ܐܝܡܢ ܕܝܗܘܘ ܝܗܘܕܝ̈ܐ ܬܡܐ ܝܚܣܝܪ̈ܐ، ܟܕ ܥܙܪܐ، ܥܙܪܐ ܫܡܗ ܚܕ ܐܢܫܐ، ܐܠܗܐ ܩܡ ܐܬܐ ܠܗ ܓܘ ܗܘܢܗ ܠܚܘܬܡܐ ܝܘܚܢܢ ܫܠܝܦܐ ܝܕܥܢܐ، ܘܐܝܬ ܗܘܐ ܠܗ ܬܠܡܝ̈ܕܐ ܕܐܟܝ ܡܕܪܫܬܐ ܟܬܒ ܠܗܘܢ ܪܒܐ ܚܕ ܣܗܡܐ ܡܢ ܕܐܢܝ ܟܬܒ̈ܐ. ܐܘܪܝܬܐ ܟܬܒܐ، ܗܐ، ܐܘܪܝܬܐ ܒܙ. ܚܝܬ. ܘܐܝܟ ܕܝܕܥܝ ܟܠ ܐܕܝܘܡ متفقين ܝܢܐ، ܝܥܢܝ علماء، ܟܠ ܩܕ ܐܘܐ ܟܬܒܐ، ܐܘܦܢ ܕܠܐ ܗܡܢܝ ܒܝܗ، ܒܠܟܐ ܚܫܒܝ ܠܗ ܠܐ ܝܠܗ ܕܘܙ ܗܡܙܘܡܐ ܒܘܬ ܐܠܗܐ، ܐܢܫ̈ܐ ܓܢܗ 1200 ܕܗܘܐ ܬܚܡܢܬܐ ܒܘܬ ܕܝܗ، ܐܝܢܐ ܠܐ ܡܨܝ ܝܢܐ ܟܪܝ ܠܗ، ܟܠ متفقين ܩܕ ܐܘܐ ܝܠܗ ܟܬܒܐ ܒܘܫ ܥܬܝܩܐ. ܩܡ ܡܢܗ ܠܝܬ ܗܘܐ ܐܝܟ ܟܬܒܐ، ܗܐ، ܐܝܬ ܗܘܐ ܠܘܚ̈ܐ ܟܬܝܒ̈ܐ ܠܓܘܕܢ̈ܐ، المغارة، ܒܠܟܐ ܩܡ مليون ܫܢ̈ܐ. ܐܝܢܐ ܐܝܟ ܟܬܒܐ ܟܬܝܒܐ، ܐܝܬ ܠܗ ܚܕ ܪܬܪܘܬ، ܡܪܬܘܢ، ܐܝܬ ܠܗ ܚܕ plan ܘܟܠ ܟܬܒܐ، ܝܥܢܝ كتاب، ܝܠܗ ܗܘ ܒܘܫ ܥܬܝܩܐ ܡܢ ܟܠ ܟܬܒܐ ܕܓܘ ܕܘܢܝܐ ܕܐܝܬ. ܗܘ ܩܕܡܝܐ ܝܠܗ. ܐܕܝܐ ܒܐܬܚ ܠܚܒܝܫܬܐ ܕܝܗ، ܠܐ ܚܒܝܫܬܐ ܕܝܘܠܦܢܝܐ ܕܝܗ، ܐܝܢܐ ܚܒܝܫܬܐ ܕܝܗ، ܡܨܚ ܬܢܚ ܡܘܕܝ ܝܠܗ ܗܘ ܙܒܘܬܐ ܩܢܛܪܘܢܝܬܐ ܕܝܗ، ܝܥܢܝ الموضوع الرئيسي، الموضوع المركزي، ܝܥܢܝ central object ܕܝܗ، object، ܝܥܢܝ ܡܘ ܟܬܒܝ ܒܫܢ ܣܘܪܝܐ، central موضوع، ܗܘ موضوع أساسي، ܙܒܘܬܐ مركزية ܕܝܗ ܡܘܕܝ ܝܠܗ. ܐܝܐ ܝܠܗ ܩܕܡܝܬܐ، ܕܐܟܝ ܟܬܒܐ ܠܐܟܐ، ܝܠܗ ܬܫܥܝܬܐ ܕܒܪܢܫܘܬܐ، ܐܚܟܝ ܠܐ ܬܫܥܝܬܐ ܕܒܪܢܫܘܬܐ، ܐܚܟܝ ܝܠܗ ܦܝܫܬܐ ܟܬܝܒܬܐ ܚܕ ܣܗܡܐ ܡܢܗ ܠܘܚ̈ܐ ܕܒܒܠܝ̈ܐ ܘܐܫܘܪ̈ܝܐ ܘܡܨܪ̈ܝܐ ܘܐܚܪ̈ܢܐ، ܐܝܢܐ ܒܕܐܗܐ perspective، ܬܫܥܝܬܐ ܕܒܪܢܫܘܬܐ، ܕܐܝܬ ܠܗ ܐܣܘܪܐ ܒܐܠܗܐ ܫܪܝܪܐ، ܒܐܠܗܐ، ܒܕܗܝ ܗܝܡܢܘܬܐ ܕܘܙ، ܒܕܗܘ ܐܠܗܐ ܕܘܙ. تمام؟ ܣܒܒ ܐܝܬ ܗܘܐ ܪܒܐ ܗܡܙܡܝܬ̈ܐ ܘܟܬܝܒܝܬ̈ܐ ܟܬܝܒܐ ܩܕ ܓܘܦܝܬܪ ܐܠܗܬܐ، ܗܢܐ ܕܝܢܐ ܐܠܗܬܐ ܕܨܝܕܐ، ܗܕܟܐ ܚܝܠܢܬܐ ܝܠܗ ܘܗܕܟܐ، ܐܝܢܐ ܐܢܝ ܟܠܗ ܝܗܘܐ أساطير. ܠܐ ܝܗܘܐ ܐܠܗܐ ܫܪܝܪܐ، ܕܝܢܐ ܠܐ ܝܗܘܐ ܐܠܗܐ ܫܪܝܪܐ، ܓܘܦܝܬܪ ܠܐ ܝܗܘܐ ܐܠܗܐ ܫܪܝܪܐ، ܐܝܙܝܣ ܠܐ ܝܗܘܐ ܐܠܗܐ ܫܪܝܪܐ، ܐܘܙܘܪܝܣ ܠܐ ܝܗܘܐ ܐܠܗܐ ܫܪܝܪܐ، ܐܪܬܡܝܕܣ ܠܐ ܝܗܘܐ، ܐܢܝ ܫܡܢ̈ܐ ܕܐܠܗ̈ܐ، ܐܫܘܪ، ܒܥܠ، ܐܢܝ ܟܠ ܫܡܐ ܐܠܗܐ ܪܒܐ ܐܝܬ ܗܘܐ. ܐܝܢܐ ܐܗܐ ܟܬܒܐ ܦܝܫܐ ܝܠܗ ܟܬܝܒܐ، ܒܟܬܒܐ ܝܠܗ ܬܫܥܝܬܐ ܕܒܪܢܫܘܬܐ ܠܦܬܐ ܕܐܪܥܐ، ܐܝܢܐ ܐܢ ܒܐܣܘܪܐ ܕܐܝܬ ܠܗ ܒܕܗܘ ܐܠܗܐ ܫܪܝܪܐ، ܒܪܘܝܐ ܘܡܪܐ ܕܐܗܐ ܐܪܥܐ، ܒܪܢܫܐ ܘܥܠܡܐ. ܐܗܐ ܟܬܒܐ، ܕܐܟܝ ܕܐܡܪܝ ܐܝܬ ܠܗ ܚܕ ܦܠܢ ܦܨܝܪܐ ܝܠܗ ܦܘܕܠܐ، ܪܒܐ ܟܬܒ̈ܐ ܝܢܐ، ܐܝܢܐ ܟܠ ܐܣܝܪ̈ܐ ܝܢܐ ܦܘܕܠܐ، ܟܠ ܐܝܬܢ ܒܝܠܗ ܚܕ ܦܨܠܐ، ܚܕ ܐܣܘܪܐ منطقي، logic ܒܝܠܗ، ܫܪܘܝܐ ܝܠܗ ܗܘ ܟܬܒܐ ܡܢܗ ܩܕܡܝܐ، ܝܥܢܝ ܐܡܪܚ volume ܩܕܡܝܐ، ܫܪܘܝܐ ܝܠܗ ܒܗܩܝܬܐ، ܗܩܝܬ ܕܒܪܝܬܐ ܕܕܘܢܝܐ. ܙܐ ܪܒܐ ܣܘܕܢܐ منطقي ܝܠܗ، ܫܪܘܝܐ ܝܠܗ ܒܫܪܝܬܐ. وبالفعل ܗܘ ܚܒܪܐ ܩܕܡܝܐ ܓܘܗ ܝܠܗ ܡܥܢܝܘܗ ܫܪܝܬܐ. בראשית، ܠܫܢܐ ܝܗܘܕܝܐ. בראשית ברא אלהים השמים והארץ. ܝܥܢܝ ܓܘ ܫܪܝܬܐ ܒܪܐ ܠܗ ܐܠܗܐ ܝܬ ܫܡܝܐ ܘܝܬ ܐܪܥܐ. ܠܫܢܐ ܥܬܝܩܐ. ܒܪܐ ܠܗ ܐܠܗܐ السماوات. ܐܚܢܢ مع الأسف ܓܘ ܠܫܢܐ ܕܝܢ ܠܐ ܥܬܝܩܐ ܠܐ ܚܕܬܐ ܠܝܬ ܠܢ ألف لام. ܠܝܬ ܠܢ ܒܣܬܡ ܬܢܐ، ܡܘ ܐܡܪܚ ܠܗ، أداة التعريف ܡܐܟ ܥܪܒܝܐ ܐܝܬ ܠܗܘܢ ال، ܝܗܘܕܝܐ ܐܝܬ ܠܗܘܢ ܗܐ. ܗܐ، ܗܐ، ܘܓܘ لهجة العراقية ܕܥܪܒܝܐ ܗܐ ܪܒܐ ܡܦܠܚܝ ܠܗ، ܝܥܢܝ ܡܒܝܘܢܐ ܡܢ ܝܗܘܕܝܐ، ܡܢ ܗܢܐ ܠܫܢܐ ܥܒܪܝܐ ܐܬܝܬܐ. ܗܫܝ، ܗܫܝ، هذا، ܡܢ ܓܒܐ ܕܗܕܐ ܝܐܡܪܝ هل ولد. ܗܐ. ܦܝܗܘܕܝܐ ܐܝܬ ܠܗܘܢ השמים והארץ، ܝܥܢܝ السماوات والأرض. والأرض. ܠܫܢܐ ܥܬܝܩܐ ܡܢ ܕܝܢܐ ܬܪܓܡܐ ܘܟܬܝܒܐ ܝܢܐ ܝܬ ܫܡܝܐ ܘܝܬ ܐܪܥܐ، ܝܬ ܡܘܬܝܢܐ، ܘܝܬ ܝܠܗ ذات. ܠܫܢܐ بالضبط، ذات، ܠܫܢܐ ܣܘܝܕܝܐ ܡܘ ܒܐܡܪܚ ܠܗ ذات، essence، ܡܨܚ ܐܡܪܚ تقريبا. ܐܘܟܝ. ܦܫܪܘܝܐ ܝܠܗ ܒܕܐܝܐ. ܫܪܝܬܐ ܗܩܝܬ ܕܐܟܝ ܐܗܐ ܡܢܕܝ ܒܪܝܬܐ. ܕܐܟܝ ܦܝܫܠܗ ܒܪܝܐ ܟܠ ܡܢܕܝ. ܘܦܪܩܐ ܝܠܗ ܒܕܗܘ ܟܬܒܐ ܐܚܪܝܐ، ܗܪ ܕܝܠܗ ܡܘܬܒܐ تسلسل ܕܝܗ ܐܚܪܝܐ، وبالفعل تاريخيا chronologisk ܝܠܗ، ܝܥܢܝ التسلسل الزمني، كرونولوجي، ܗܘ ܐܚܪܝܐ ܝܠܗ ܟܬܒܐ ܝܘܚܢܢ ܐܘܦܢܒܪܣ، ܓܠܝܢܐ ܕܝܘܚܢܢ. ܦܪܩܐ ܝܠܗ ܒܕܗܘ ܓܠܝܢܐ. ܓܠܝܢܐ ܕܝܘܚܢܢ ܡܘܕܝ ܝܠܗ موضوع ܕܝܗ، ܡܘܕܝ ܝܠܗ هدف ܕܝܗ؟ ܐܘܢ ܝܠܗ ܓܫܘܩܐ المستقبل. ܡܚܙܘܝܐ ܝܠܗ ܝܘܚܢܢ، ܒܚܙܝܐ ܝܠܗ ܚܙܘܐ ܠܡܢܕܝܢ̈ܐ ܕܝܢܐ ܥܬܝܕܐ ܕܢܗܘܐ، ܡܢܕܝܢ̈ܐ ܕܝܢܐ ܗܕܝܪ̈ܐ ܠܗܘܝܐ. ܡܢ ܕܗܝܓܗ، ܡܢ ܡܫܝܚܐ ܘܗܠ ܦܪܩܬܐ ܕܥܠܡܐ. ܒܝܗܒܐ ܝܠܗ ܚܕܟܡܐ، ܒܚܙܝܐ ܝܠܗ ܒܚܙܘܐ ܘܒܟܬܒܐ ܝܠܗ ܒܪܡܙܐ، ܒܣܡܒܘܠܪ، ܚܕܟܡܐ أحداث مهمة ܕܒܬ ܗܘܝ ܓܘ تاريخ البشرية. ܘܐܚܢܢ ܗܠܒܬ ܡܢ ܫܪܝܬܐ ܠܐ ܝܕܥܚ ܗܘܐ ܐܡܢܝ ܝܗܘܐ. ܒܬܪ ܕܝܢܐ ܗܘܝܐ ܐܕܝܐ 2000 ܫܢ̈ܐ ܕܝܢܐ ܥܒܝܪ̈ܐ ܡܢ ܕܗܘ ܝܘܡܐ ܕܝܢܐ ܟܬܝܒܐ ܝܘܚܢܢ، ܐܝܬ ܪܒܐ ܡܢܕܝܢ̈ܐ ܕܝܢܐ ܗܘܝܐ ܓܘ تاريخ ܐܕܝܐ، ܗܡ ܒܬܪ ܕܝܘܚ ܒܚܙܝܐ ܒܒܗܪܐ ܕܐܗܐ ܟܬܒܐ، على ضوء ܕܐܘܐ ܟܬܒܐ، ܗܐ، ܒܣ ܐܘܐ ܗܘ ܣܘܣܐ ܟܘܡܐ ܕܝܠܗ ܒܐܡܪܐ ܒܬ ܐܬܐ ܘܪܟܒܐ ܒܐܝܕܗ ܘܡܚܐ ܩܛܠ ܗܕܟܐ ܒܗܘܐ ܕܡܐ، ܗܐ، ܐܝܐ ܒܣ فلان حدث ܝܗܘܐ. ܗܡܙܘܡܐ ܒܘܬ فلان حدث ܗܕܟܐ. ܘܒܬ ܗܘܐ ܗܠ طبعا ܦܪܩܬܐ ܕܥܠܡܐ. ܒܣ ܫܪܘܝܐ ܝܠܗ ܒܟܬܒܐ ܩܕܡܝܐ ܘܒܩܦܠܐܘܢ ܩܕܡܝܐ ܒܗܩܝܬܐ ܕܒܪܝܬܐ ܘܦܪܩܐ ܝܠܗ ܒܕܐܝܐ ܓܠܝܢܐ ܕܝܠܗ ܥܒܕܗ ܐܠܗܐ ܩܐ ܝܘܚܢܢ ܒܘܬ ܡܢܕܝܢ̈ܐ ܕܗܕܝܪ̈ܐ ܝܢܐ ܠܗܘܝܐ ܗܠ ܐܬܝܬܐ ܕܡܫܝܚܐ ܕܓܗܐ ܬܪܝ ܓܘ ܦܪܩܬܐ ܕܕܘܢܝܐ. ܐܗܐ ܟܬܒܐ ܡܘܕܝ ܝܠܗ؟ يشمل ܠܪܒܐ ܡܢܕܝܢ̈ܐ ܐܚܪ̈ܢܐ، ܝܥܢܝ omfatter ܝܢ tar upp ܡܘܕܝ؟ Olika historiska skeenden och mysterier och teologisk och moralisk lärdom. ܐܝܬ ܓܘܗ ܡܠܦܢܘܬܐ. ܐܠܗܐ ܒܥܝ ܡܠܦ ܠܢ، ܠܐ ܐܬܐ ܠܗ ܐܚܟܝ ܩܕ ܗܡܙܡ ܡܢܢ ܘܝܬܒ ܚܕ ܣܘܗܒܬ ܥܒܕ، ܐܝܢܐ ܠܐ، ܩܕ ܡܕܥ ܠܢ ܡܢܕܝܢ̈ܐ. ܗܐ، ܠܐ ܐܬܐ ܩܕ ܡܥܒܪ ܥܕܢܐ fritid، ܐܝܬ ܗܘܐ ܠܗ ܪܒܐ fritid. ܐܝܢܐ ܝܗܘܐ ܩܕ ܡܕܥ ܠܢ ܚܕ ܡܢܕܝ. Okay. فܡܘܕܝ ܝܠܗ ܡܕܘܥܐ؟ ܡܕܘܥܐ ܝܢܐ ܐܗܐ ܟܬܒܐ ܕܓܘܗ ܬܫܥܝܬܐ، حوادث تاريخية. ܐܝܬ ܚܕ ܣܗܡܐ ܡܢ ܟܬܒܐ أصلا ܒܠܟܐ 95 ܓܘ 100 ܡܢ مواضيع ܕܝܗ، ܡܢ محتوى ܕܝܗ، ܡܢ innehåll ܕܝܗ، ܝܠܗ ܒܘܬ أحداث تاريخية ܕܝܢܐ ܗܘܝܐ ܓܘ ܡܠܬ ܝܗܘܕܝܬܐ ܝܢ ܙܐ ܡܠܬ̈ܐ ܐܚܪ̈ܢܐ ܕܝܗܘܐ ܓܘ الشرق الأوسط. ܐܚܢܢ ܫܟܝܪܐ ܐܠܗܐ ܫܡܢ ܕܟܝܪܐ ܝܠܗ، ܐܚܢܢ ܐܬܘܪ̈ܝܐ، ܐܝܬܠܢ ܫܩܠܚ ܫܘܗܪܐ ܓܘ ܟܬܒܐ ܩܕܝܫܐ، ܐܝܬܠܢ ܚܕ role، ܐܦܢ role ܕܝܢ ܚܕܟܡܐ ܓܗ̈ܐ ܝܗܘܐ ܚܕܟܡܐ ܗܕܟܐ ܝܗܘܐ. ܐܝܢܐ ܡܢܕܪܫ ܝܥܢܝ ܦܝܫܚ ܩܪܝܐ ܩܛܝܥܐ ܕܐܠܗܐ، ܗܐ؟ ܐܠܗܐ ܬܘܠܡܐ ܝܠܗ ܘܬܪܒܝܐ ܝܗܒܐ ܝܠܗ ܩܐ ܡܠܬܗ ܒܝܢ. ܐܝܡܢ ܕܪܒܐ ܓܗ̈ܐ ܦܠܛܝ ܗܘܘ ܡܢ ܐܘܪܚܐ، ܡܚܝܡܢ ܕܚܕ، ܐܢܐ ܕܟܪܢ ܚܕ ܓܗܐ ܡܪܝܐ ܝܕܥ ܐܝܬ ܗܘܐ ܠܝ ܚܕ ܣܘܢܕܐ، ܩܛܥܐ ܕܣܘܢܕܐ ܗܕܟܐ ܥܒܝܕܢ ܗܘܐ خصوصي ܡܘܬܒܢ ܗܘܐ ܒܝܗ. فܐܚܢܢ ܝܘܚ ܗܘܐ ܗܘ ܣܘܢܕܐ ܕܐܠܗܐ ܒܝܗ، ܐܝܡܢ ܕܥܒܕܝ ܗܘܐ ܫܡܘܬܐ ܩܕ ܡܚܝ ܗܘܐ ܒܝܗ. Okay، ܐܝܐ ܩܛܝܥܐ ܕܐܠܗܐ. ܪܒܐ ܨܦܝܝ. فܗܡܙܘܡܐ ܝܠܗ ܒܘܬ ܚܕ ܣܗܡܐ ܒܘܬ ܕܐܢܝ حوادث تاريخية. ܘܚܪܬܐ ܗܡܙܘܡܐ ܝܠܗ ܒܘܬ ܪ̈ܙܐ، سر، mysterier. ܗܐ؟ ܡܢܕܝܢ̈ܐ غامضة، ܠܐ ܝܕܥܬ، ܠܐ ܝܕܥܚ ܠܗ. أنه ܩܐ ܛܘܦܣܐ ܗܘܐ ܠܗ ܚܕ ܥܕܢܐ ܓܘ ܫܡܝܐ ܦܠܫܐ ܓܘܪܐ ܓܘ ܡܠܐܟ̈ܐ. ܝܢ ܐܠܗܐ ܩܕܡܬܐ ܝܗܘܐ ܒܒܐ ܘܒܪܐ ܠܗ ܓܘ ܐܫܬܐ ܝܘܡܢ̈ܐ، ܘܗܕܟܐ ܒܪܐ ܠܗ ܩܕܡܬܐ، ܗܕܟܐ ܥܒܝܕ ܠܗ ܚܕܟܡܐ أسرار، ܠܐ ܝܕܥܚ ܠܗ، قضايا ܠܐ ܝܕܥܚ ܠܗ. ܠܐ ܝܢܐ حوادث تاريخية، ܠܐ ܝܢܐ ܩܘܡܝܬ̈ܐ ܬܫܥܝܬܢܝ̈ܐ ܕܝܢܐ ܗܘܝܐ. Okay؟ ܐܝܢܐ mystery، ܝܥܢܝ سر. ܚܪܬܐ ܐܝܬܢ ܓܘܗ ܐܘܦ ܙܐ ܝܘܠܦܢܐ ܬܐܘܠܘܓܝܐ، ܝܥܢܝ ܒܘܬ ܐܠܗܐ، ܐܠܗܐ ܡܢܝ ܝܠܗ، ܡܘܕܝ ܝܠܗ، ܕܐܟܝ ܦܠܚ ܠܗ، ܕܐܟܝ ܫܩܠ ܠܗ ܝܗܒ ܠܗ ܡܢ ܒܪܢܫܘܬܐ، ܡܘ ܥܒܕ ܠܗ، ܡܘ ܐܡܝܪܗ، ܘܐܘܦ ܙܐ ܒܘܬ ܝܘܠܦܢܐ ܐܝܬܝܩܘܢܝܐ، moralisk. ܐܝܬܝܩܘܢܝܐ، ܒܪܢܫܐ ܝܥܢܝ ܡܘ، ܐܝܬܝܩܘܢ ܡܘܕܝ ܝܠܗ، moral ܡܘܕܝ ܝܠܗ. ܫܘܠܗ ܝܠܗ ܗܡܙܡܐ ܘܡܣܡܐ ܒܠܐ ܕܘܒܪܐ ܕܒܪܢܫܐ، ܝܥܢܝ mänskliga beteende، سلوك ܕܒܪܢܫܐ، ܕܐܟܝ ܒܪܢܫܐ ܓܪܓ ܚܝܐ، ܓܪܓ ܦܠܚ، ܓܪܓ ܫܩܠ ܝܗܒܠ ܡܢ ܐܚܪ̈ܢܐ. Okay؟ ܥܠ ܕܐܢܝ ܡܢܕܝܢ̈ܐ ܗܡܙܘܡܐ. ܗܠܒܬ ܐܚܢܢ ܐܝܡܢ ܕܝܘܚ ܗܡܙܘܡܐ ܐܡܪܚ ܟܬܒܐ ܘܟܬܒ ܠܗܘܢ ܟܠ ܚܕ إنشاء ܡܢܕܝ، ܡܥܢܝܘܗ ܐܝܬܢ ܬܡܐ ܚܕ literatur. ܣܒܒ ܕܠܐ literatur ܠܐ ܡܨܢ ܫܟܬ. ܕܠܐ أدب، ܕܠܐ ܚܕ أسلوب أدبي، ܠܝܬܢ ܟܬܒܬܐ، ܗܐ، ܟܬܒ ܠܗ ܒܪܢܫܐ، ܕܠܝܬ ܠܗ ܚܕ أسلوب أدبي معين. ܚܕ ܚܕ ܠܝܬܪܪܣܟ ܡܝܬܘܕ، ܝܥܢܝ litterärt، ܠܡܕܐ ܕܐܟܝ ܐܡܪܚ ܠܗ ܐܘܐ adjektiv ܒܠܫܢܐ ܣܘܝܕܝܐ، ܡܝܬܘܕ، ܚܕ ܡܝܬܘܕ. ܐܝܬܢ ܦܨܠܐ ܦܨܠܐ طبعا ܗܢܐ ܓܘ ܒܪܢܫܘܬܐ، أساليب ܝܢ metoder ܕܠܝܬܪܬܘܪ. ܦܐ ܐܝܬ ܠܗ ܐܘܦ ܗܘ ܡܘܕܝ ܝܠܗ ܐܘ أسلوب الأدبي ܝܢ ܐܝ ܡܝܬܘܕ ܩܢܛܪܘܢܝܐ ܓܘ ܕܐܢܝ ܟܠܗ ܕܐܢܝ ܟܬܒ̈ܐ ܩܕܝܫ̈ܐ ܝܠܗ ܣܡܝܬܣܟ، ܝܠܗ ܫܡܝܐ، ܗܠܒܬ. ܡܣܒܒ ܐܢܝ ܟܬܒ ܠܗܘܢ ܝܗܘܐ ܫܡܝܐ. ܦܗܠܒܬ ܚܘ ܠܐ ܐܙܠܝ ܟܬܒܝ بأسلوب ܕܪ̈ܗܘܡܝܐ، ܡܝ ܟܐ ܝܕܥ ܝܥܢܝ. ܗܘ ܡܢܕܝ ܕܝܕܥܬ ܝܠܗ ܩܝܡܐ ܡܢ ܫܪܘܬܗ ܓܘ ܒܝܬܐ ܘܫܡܝܥܐ ܡܢ ܪܒܝܗ ܘܡܢ ܡܠܦܢܗ ܘܡܢ ܕܐܘܐ ܘܡܢ ܕܗܘ ܐܚܪܢܐ، ܠܐ؟ ܐܘܟܝ. ܦܒܘܬ ܕܐܗܐ ܐܚܢܢ ܙܐ، ܐܕܝܐ ܐܚܢܢ ܚܕ ܐܢ ܟܬܒ ܓܘ ܕܝܠܗ ܓܘ ܚܝܐ ܓܘ ܣܘܪܝܐ، عراق، ܓܘ شرق الأوسط ܐܝ ܟܬܒܐ، ܐܢ ܟܬܒ ܚܕ ܡܢܕܝ، ܘܟܬܒ ܚܕ ܝܠܐ ܕܝܠܗ ܒܪܝܐ ܠܐܟܐ ܩܝܡܐ، ܒܬ ܟܬܒܬܗ ܒܬ ܗܘܝܐ ܦܪܝܫܬܐ. ܝܥܢܝ ܗܪ ܐܢ ܡܢܕܝܢ̈ܐ ܟܠ ܚܕ ܒܟܬܒ ܠܗܘܢ ܚܕ أسلوب ܦܪܝܫܐ، ܚܕ ܦܨܠܐ، ܚܕ ܡܝܬܘܕ ܦܪܝܫܐ. ܐܝܐ ܟܬܒܐ ܩܕܝܫܐ أسلوب ܕܝܗ ܝܠܗ ܣܡܝܬܣܟ ܘܕܗܘ ܙܒܢܐ. ܡܢ ܗܕܟ ܪܒܐ غريب ܟܐ ܡܒܝܢ، ܠܐ؟ ܩܐ ܝܘܪܘܦܢܝܐ خاصة، ܣܒܒ ܩܐ ܕܐܢܝ ܕܝܢܐ ܡܥܪܒܝܐ. ܗܠܐ ܩܬܢ ܐܚܢܢ ܕܝܘܚ سلسلة ܡܢ ܕܐܢܝ، ܩܬܢ ܚܕܟܐ، ܐܝܢܐ ܡܢܕܪܫ ܣܒܒ ܬܪܝ ܬܠܬܐ ܐܠܦ̈ܐ ܫܢ̈ܐ ܘܬܠܬܐ ܐܠܦ̈ܐ ܫܢ̈ܐ ܥܒܪܘܢ ܒܝܢܢ ܒܝܠܗ، ܦܐ ܡܝܬܘܕ ܫܚܠܦ ܢܝܚܐ ܢܝܚܐ. ܦܐ ܟܡܐ ܒܘܫ ܙܘܕܐ ܩܐ ܕܐܢܝ ܕܝܠܗ أساس ܕܝܗ أصلا أسلوب ܕܝܗ ܗܘ ܥܬܝܩܐ ܙܐ ܠܐ ܝܗܘܐ ܡܚܕ ܕܫܡܝܐ، ܦܪܝܫܐ ܝܗܘܐ، ܠܐ ܝܘܪܘܦܢܝܐ. ܦܐ ܒܘܬ ܕܐܗܐ ܒܚܙܝܐ ܝܬܘܢ ܟܡܐ طبعات ܝܥܒܕܝ ܠܐܟܐ، ܐܕܝܐ ܣܘܝܕܝܐ ܕܥܒܝܕ ܠܗܘܢ ܐܝܐ طبعة ܚܕܬܐ، ܠܐ؟ version ܚܕܬܐ ܐܝܬܢ ܕܟܬܒܐ ܩܕܝܫܐ، ܩܡ ܠܗܘܢ ܟܬܝܒܐ ܠܗܘܢ ܒܠܫܢܐ ܕܐܕܝܘܡ، بأسلوب ܕܐܕܝܘܡ ܠܫܢܐ ܣܘܝܕܝܐ. ܣܒܒ ܐܢܝ ܕܐܝܬ ܗܘܐ ܠܗܘܢ ܦܝܫܐ ܗܘܐ ܟܬܝܒܐ ܐܚܪܝܐ ܫܢܬܐ 1900 ܠܡܕܐ ܟܡܐ، 15 ܠܡܕܐ ܟܡܐ، ܦܐ أسلوب ܦܝܫܐ ܗܘܐ ܟܬܝܒܐ ܒ gamla svenska språk. ܝܥܢܝ ܒܕܗܘ ܠܫܢܐ ܥܬܝܩܐ، بالنسبة ܩܬܝ ܥܬܝܩܐ ܝܗܘܐ ܐܕܝܐ. ܐܚܢܢ ܗܠ ܐܕܝܐ ܡܦܠܘܚܐ ܗܘ ܕܩܕܡ 1500، 600 ܫܢ̈ܐ، ܐܢܝ ܩܬܝ ܗܘ ܕܩܕܡ 100 ܫܢ̈ܐ ܥܬܝܩܐ ܝܠܗ. ܦܐ ܩܡ ܠܗܘܢ ܫܘܚܠܦ ܠܗܘܢ، ܥܒܝܕ ܠܗܘܢ ܚܕ طبعة ܚܕܬܐ ܟܬܒ ܠܗܘܢ، ܟܬܒܐ ܩܕܝܫܐ ܟܠ ܝܕܥܝܬܘܢ ܠܗ، 2000، ܫܢ̈ܐ ܐܝܬ ܠܝ ܡܢܗ ܠܐܟܐ. ܐܝܐ ܕܟܬܝܒܐ ܠܗܘܢ، ܚܕ أسلوب ܕܝܗ ܪܒܐ ܣܘܕܢܐ، ܒܘܫ ܙܘܕܐ ܝܠܗ ܡܦܠܘܚܐ ܐܢ أساليب ܕܐܕܝܘܡ ܕܐܟܝ ܝܢܐ ܣܘܝܕܝܐ ܒܟܬܒܐ ܐܕܝܘܡ ܓܘ ܟܬܒ̈ܐ، ܓܘ جريدة، ܓܘ ܐܢܐ طريقة ܕܝܗ. ܐܝܢܐ ܗܘ ܡܥܢܝܐ، ܗܐ، المهم ܡܥܢܝܐ. ܦܐ ܝܠܗ ܐܘܐ ܣܡܝܬܣܟ ܕܗܘ ܙܒܢܐ. ܡܘܕܝ ܝܠܗ ܐܢ، ܚܕ ܒܬ ܐܡܪ ܝܢ ܪܒܝ ܩܫܐ ܡܘܕܝ ܣܡܝܬܣܟ، ܡܘܕܝ ܝܗܘܐ character ܕܗܘ ܣܡܝܬܣܟ literature. Character ܕܝܗ ܝܗܘܐ ܝܥܢܝ prose، ܝܥܢܝ ܗܢܐ نثر، أسلوب النثري. ܗܠ ܐܕܝܐ ܐܚܢܢ ܐܝܬܠܢ نثر ܝܥܢܝ prose ܒܠܫܢܐ ܩܪܝ ܠܐ ܝܕܥܢ ܒܠܫܢܐ English prose ܝܠܗ. ܗܐ؟ نثر. ܚܪܬܐ أسلوب الشعر، شعري، poetisk، poetic. ܘܐܝܬܢ أسلوب ܐܚܪܢܐ، ܡܢܕܝ ܐܚܪܢܐ ܐܝܬܢ، ܗܐ. ܒܝܢܐ، ܗܐ. Prose ܘܦܘܙܝ، ܘܚܪܬܐ ܗܩܝܬܐ، بالضبط، رواية. رواية، سرد، ܗܐ، بالضبط، ܐܝܐ. ܘܚܪܬܐ، ܟܠ ܚܕ ܟܬܒܐ ܡܢ ܕܐܢܝ ܐܝܟ ܕܐܡܪܝ ܗܝ ܥܕܢܐ ܙܐ، ܦܝܫ ܠܗܘܢ ܟܬܝܒܐ ܓܘ ܚܕ ܡܬܚܐ ܝܪܝܟܐ، ܘܦܝܫ ܠܗܘܢ ܟܬܝܒܐ ܡܢ ܐܢܫ̈ܐ ܦܪ̈ܝܫܐ، ܐܝܬܢ ܒܝܠܗ فرق ܓܘ أسلوب ܕܝܗ. ܐܝܢܐ ܡܘ، ܟܠ ܒܚܕܪܐ ܝܢܐ ܐܝܟ ܕܗܝ ܥܕܢܐ ܕܝܢܐ ܐܡܪܐ ܘܠܐ ܒܥܝ ܠܝ ܥܒܪܢ ܗܘܐ ܓܘܗ ܡܣܒܒ ܐܕܝܐ ܩܕ ܗܡܙܡܢ ܗܘܐ ܒܣܘ. ܒܥܒܪܐ ܝܢܐ ܟܠ ܓܘ ܕܗܘ ܟܪܟܘܒܐ، ܚܕ ܡܢܕܝ مشترك ܐܝܬܢ، قاسم مشترك ܝܠܗ ܫܡܝܐ ܝܠܗ، ܐܝܐ literature ܫܡܝܬܐ، ܣܡܝܬܣܟ literature ܝܠܗ. ܘܐܝܢܐ ܐܝܬܠܗ ܐܘܦ ܐܢ ܓܘܗ ܚܕܟܐ ܫܘܚܠܦܐ، طبعا ܟܠ ܐܢܫܐ ܟܠ period ܕܐܟܝ ܕܐܡܪܝ ܝܗܘܐ ܓܘܗ ܫܘܚܠܦܐ، ܐܝܢܐ ܒܚܕܪܐ ܝܠܗ ܓܘ ܕܗܘ أسلوب ܕܝܗ ܝܠܗ prose ܘܦܘܙܝ، ܘܐܘܦ ܙܐ ܒܪܝܬ ܗܩܝܬܐ ܕܐܝܬܠܢ سرد أحداث ܕܐܟܝ ܗܕܟܐ. ܩܐ ܒܘܬ ܕܐܗܐ ܘܚܪܬܐ ܐܢ ܡܣܡܝܬܘܢ ܒܠܐ ܓܢܘܟܘܢ ܙܐ ܡܙܝܬܘܢ، ܒܬ ܚܙܝܬܘܢ ܪܒܐ ܐܝܬܢ repetition ܓܘ ܗܢ ܟܬܒܐ ܩܕܝܫܐ، ܪܒܐ تكرار. ܘܚܫ ܠܗ ܡܘܫܐ ܬܡܐ، ܚܪܬܐ ܡܘܫܐ ܚܫ ܠܗ ܥܒܕ ܠܗ ܗܕܟܐ، ܚܪܬܐ ܡܘܫܐ ܥܒܕ ܠܗ، ܚܪܬܐ ܡܘܫܐ، ܝܥܢܝ ܐܡܪܐ ܗܕܟܐ ܚܕ ܦܨܠܐ ܕܐܕܝܘܡ ܐܚܢܢ ܝܘܡܐ ܠܐ ܪܒܐ repetition ܥܒܕܚ ܠܗ، ܐܢ ܪܒܐ repetere ܥܒܕܚ ܠܗ ܚܕ فكرة ܦܐܫ ركيك إنشاء. ܐܢܐ ܒܬܟܪܢ ܓܘ مدرسة ܐܝܡܢ ܕܐܡܪܝ ܡܛܪܒܝ، ܠܐ ܥܒܕܘܢ ܪܒܐ نفس ܬܢܐ فكرة. ܐܝܢܐ ܣܝܡܘܢ ܠܗ ܩܕܡܐ، ܠܐ ܗܪ إعادة ܥܒܕܘܢ ܠܗ ܗܪ ܗܘ ܡܢܕܝ. ܐܝܢܐ ܓܘ أسلوب ܟܬܒܐ ܩܕܝܫܐ ܒܬ ܚܙܝܬܘܢ ܪܒܐ ܐܝܬܢ إعادة، ܪܒܐ ܐܝܬܢ تكرار. ܕنفس ܕܡܢܕܝܢ̈ܐ. Okay. ܡܘܕܝ ܝܠܗ ܐܢܝ ܟܬܒ̈ܐ ܕܐܟܝ ܟܐ ܦܝܫܝ ܦܘܠܝܐ؟ ܕܐܟܝ ܐܡܝܪܝ، ܣܒܒ ܐܡܝܪܢ، ܟܣܘܝܐ ܝܢܐ، تغطية ܥܒܕܐ ܝܢܐ ܚܕ period ܪܒܐ ܝܪܝܟܐ ܕܬܫܥܝܬܐ ܕܒܪܢܫܘܬܐ. ܦܐ يا رب ممكن ܟܠܗ ܗܘܝ ܚܕ ܟܬܒܐ؟ ܠܐ، ܗܘܝ ܪܒܐ. ܘܚܪܬܐ ܕܐܟܝ ܡܨܚ ܐܚܢܢ ܩܕ ܡܨܚ ܦܪܡܝܚ ܠܗ ܐܝܐ ܬܫܥܝܬܐ، ܐܢܝ ܟܬܒ̈ܐ ܕܐܟܝ ܦܠܝܚ ܠܗ، sortera ܥܒܕܚ ܠܗ، ܠܐ ܐܚܢܢ ܒܢܝ̈ ܐܢܫܐ، ܐܚܢܢ ܝܘܚ ܥܒܝܕܐ ܚܪܬܐ. ܟܪ̈ܣܛܝܢܐ، ܒܬܪ ܡܫܝܚܐ، ܘܒܪܒܐ ܫܢ̈ܐ. ܝܗܘܕܝ̈ܐ ܟܠܗ ܟܐ ܩܪܝ ܗܘܘ ܠܒܬܪ ܐܘܕܠܐ، ܩܣܡܐ ܗܘܘ ܚܪܬܐ ܒܚܙܚ ܕܐܟܝ، طبعا ܐܘܪܝܬܐ ܐܚܟܝ، ܝܥܢܝ ܟܬܒܐ ܩܕܝܫܐ ܐܚܢܢ ܩܪܚ ܠܗ ܥܬܝܩܬܐ، ܓܡܠܐ، Testament. Okay، Testament ܡܘܕܝ ܝܠܗ؟ ܠܐ؟ ممكن ܚܕ ܡܢܘܟܘܢ Testament ܡܘܕܝ ܝܠܗ؟ ܐܕܝܐ ܝܕܥ ܠܢ Bible ܘܝܕܥ ܠܢ Heilige Schriften ܘܗܐ، ܐܝܢܐ Testament ܡܘܕܝ؟ Testament ܝܠܗ ܐܘܦ ܚܒܪܐ ܠܬܝܢܝ، testamentum، ܡܐܟ centrum، ܐܘܦ centrum ܝܠܗ ܠܬܝܢܝ، testamentum، أصل ܝܠܗ، ܥܒܝܕܘܢ Testament ܚܕܟܐ ܕܘܢܐ ܟܡ ܟܪܝܘ. ܝܠܗ وصية، عهد ܠܫܢܐ ܕܥܪܒܝܐ ܐܡܪܚ ܠܗ، ܝܥܢܝ ܚܕ contract. ܐܝܬ ܠܗ ܡܥܢܝܐ ܕcontract، ܐܝܬ ܠܗ ܡܥܢܝܐ ܕوصية ܕܚܕ ܐܢܫܐ ܐܝܡܢ ܕܟܬܒ ܠܗ ܐܡܪ ܐܢܐ، ܚܕ ܐܢܫܐ ܐܝܬ ܠܗ ܙܢܓܝܪܐ ܡܢ ܒܬܪ ܡܝܬܢ، ܒܥܝܢ ܐܢ ܦܠܢ ܒܝܬܐ ܕܐܝܬ ܠܝ، ܦܠܢ ܒܝܬܐ ܗܘܝ ܩܐ ܦܠܢ، ܙܘܙ̈ܐ ܐܝܬ ܠܝ ܓܘ ܦܠܢ ܒܢܟܐ ܚܕܟܐ ܗܘܝ ܩܐ ܦܠܢ. وصية ܕܝܗ ܟܬܒ ܠܗ. ܘܐܘܦ ܙܐ ܡܥܢܝܐ ܝܠܗ ܐܝܡܢ ܕܒܬܪܝ ܐܢܫ̈ܐ ܥܒܕܝ ܚܕ contract ܡܘܕܠܐ ܓܘ ܚܝܘܬܐ، ܐܝܢ ܙܐ ܥܒܕܝ ܚܕ contract ܠܚܕ ܡܢܕܝ. ܨܦܝܝ، ܩܡܘ ܦܝܫ ܠܗ ܩܪܝܐ Testament؟ ܡܘܕܝ contract؟ ܐܠܗܐ ܡܘܕܝ contract ܐܝܬ ܗܘܐ ܠܗ؟ ܡܘܕܝ ܒܢܝܐ ܓܫܪܢܐ ܘܒܬܡ ܘܠܐ؟ ܐܝܢܐ ܥܒܕ ܠܗ contract بالضبط ܡܢ ܒܪܢܫܘܬܐ. ܓܗܐ ܩܕܡܝܬܐ ܥܒܝܕܐ ܠܗ ܡܢ ܒܬܪ ܟܠ ܡܢܕܝ ܒܪܝܐ ܝܗܘܐ ܘܒܪܢܫܐ ܡܚܝܐ ܝܗܘܐ ܕܪܩܘܒܠ ܘܦܠܝܛܐ ܝܗܘܐ ܘܬܠܝܩܐ ܝܗܘܐ ܒܪܢܫܘܬܐ ܠܦܬ ܐܪܥܐ ܕܝ. ܚܕ ܥܕܢܐ ܐܠܗܐ ܐܬܐ ܠܗ ܗܘܡܙܡ ܠܗ ܡܢ ܐܒܪܗܡ، ܠܐ؟ ܫܘܪܐ ܠܗ نقطة ܩܕܡܝܬܐ ܐܒܪܗܡ. ܐܒܪܗܡ ܐܡܪ ܡܢܝ ܝܘܬ ܐܢܬ ܝܐ ܓܝܝ؟ ܐܡܪ ܐܢܐ ܝܘܢ ܒܪܘܝܐ ܕܐܪܥܐ ܘܫܡܝܐ ܘܠܚܠܛܐ. ܐܝ ܡܘ ܦܐܬ؟ ܐܡܪ ܗܐ ܡܓܕ ܐܠܗܐ ܐܡܪ ܒܥܝ ܐܢܐ ܒܬ ܡܢܘܟ ܚܕ ܡܠܬ ܓܘܪܬܐ، ܫܒܘܩ ܒܝܬܘܟ ܐܢܐ. ܐܒܪܗܡ ܡܣܟܢܐ ܓܘܪܐ ܝܗܘܐ ܒܫܢ̈ܐ ܘܠܝܬ ܗܘܐ ܠܗ ܝܠܐ، ܒܟܬܗ ܡܣܒܒ ܠܐ ܡܝܬܝܐ ܗܘܐ. ܗܝܓܗ ܠܐ ܝܕܥ ܡܘ ܬܚܡܢ ܐܒܪܗܡ، ܝܘܡ ܕܩܝܡܬܐ ܒܚܙܚ ܐܒܪܗܡ ܬܐ ܚܙܚ ܐܬ ܐܝܡܢ ܕܐܠܗܐ ܐܡܪ ܩܬܘܟ ܡܘ ܐܬܐ ܠܗ ܠܒܠܘܟ، ܡܘ ܬܚܡܢܘܟ؟ ܒܚܫܒܢ ܐܡܪܚ ܓܘ ܠܒܘܟ ܚܙܝ ܐܘܐ ܠܐ ܝܠܗ ܒܝܕܥܝܐ ܡܐ دعوة ܝܠܗ، ܐܢܐ ܡܐܝܟܐ ܒܗܘܝ ܠܝ ܝܠܐ، ܐܢܐ ܒܟܬܝ ܠܐ ܡܝܬܝܐ، ܗܐ ܘܣܒܬܐ ܝܠܗ. ܗܐ؟ ܟܡܐ ܬܚܠܬ ܚܕ ܡܢܗ. ܐܘ مهم. ܦܥܒܕ ܠܗ ܐܡܝܪܗ ܠܐ ܒܬ ܥܒܕܢ. ܫܘܪܐ ܠܗ ܒܬ ܝܗܒܢ ܥܒܕܢ ܡܢܘܟ ܚܕ ܡܠܬ ܓܘܪܬܐ. ܗܐ، وعد. ܫܘܪܐ ܠܗ ܚܕ وعد ܝܗܒ ܠܗ ܩܬܗ. ܩܘܠܐ. بالضبط. ܡܥܢܝܐ ܕܩܘܠܐ ܕܝܬ ܝܐ. ܩܘܠ ܠܗ. وعد، وعد يعد. ܗܪ ܠܘܒܕ. Okay، ܐܒܪܗܡ ܚܫ ܠܗ ܗܘܐ ܬܡܐ ܘܚܪܬܐ، ܐܝܢܐ ܗܘ ܩܘܠܐ ܕܥܒܕ ܠܗ، ܡܢ ܒܬܪ ܫܘܬܐܣܐ ܠܗ ܗܝ ܡܠܬ ܡܢ ܒܢܘܢ̈ܐ ܕܐܒܪܗܡ، ܘܡܢ ܒܬܪ ܕܦܘܪܩܐ ܠܗ ܡܢ عبودية شعبادة، عبودية شعبادة ܝܢ slavery ܕمصر، ܕܝܗܘܐ ܓܘ مصر، ܦܘܠܛܐ ܠܗ ܐܠܗܐ ܡܘܝܐ ܠܗ ܠܣܝܢܝ، ܬܡܐ ܒܬܪ ܕܚܫ ܠܗܘܢ ܚܕܟܡܐ ܥܕܢܐ، ܚܕ ܕܘܟܬܐ، ܚܕ ܛܘܪܐ ܪܡܐ ܝܗܘܐ ܚܘܪܝܒ، ܫܡܗ ܚܘܪܝܒ، ܬܡܐ ܐܠܗܐ ܐܡܝܪܗ ܩܐ ܡܘܫܐ، ܡܘܫܐ ܝܗܘܐ طبعا أبو جاسم ܕܝܗ ܘقائد ܕܝܗ ܕܝܗܘܐ ܦܘܠܛܐ ܠܗ. ܦܐ ܐܡܝܪܗ ܩܬܗ ܡܘܪ ܩܐ ܡܠܬ، ܐܢܐ ܒܥܒܕܢ ܡܢܝܗܝ ܩܘܠܐ، ܒܬ ܥܒܕܚ ܚܕ contract. ܦܐ ܡܘܪܗ ܗܕܟܐ ܗܕܟܐ ܗܕܟܐ، ܩܪܚ ܠܗ ܚܕ ܓܗܐ ܐܚܪܬܐ إن شاء الله ܓܘ ܚܕ ܦܨܠܐ، ܚܕ ܐܢܐ first lesson ܐܚܪܬܐ. Okay، ܥܒܕ ܠܗ ܩܘܠܐ ܡܢܝܗܝ، ܐܢ ܐܚܬܘܢ ܢܛܪܝܬܘܢ ܐܢܐ ܗܡܙܡܢܝ، ܐܢܐ ܒܬ ܗܘܢ ܐܠܗܘܟܘܢ، ܐܢܐ ܒܬ ܒܪܟܢܘܟܘܢ، ܒܬ ܝܗܒܢܘܟܘܢ ܗܕܟܐ ܘܗܕܟܐ ܘܗܕܟܐ. ܐܢ contract ܗܡܫܐ ܝܗܘܐ شرط، ܐܝܬܠܗܘܢ شروط، ܠܐ؟ ܬܪܝ ܓܒܢ̈ܐ ܝܗܒܝ ܠܗ، ܘܥܒܕܝ ܚܕ contract ܡܘܕܠܐ، ܡܬܝ شرط. ܐܢ ܐܢ شرط ܦܝܫܝ ܢܛܝܪ̈ܐ، okay، contract ܦܝܫܐ ܝܠܗ. ܐܝܢܐ ܐܢ ܠܐ ܦܝܫ ܠܗܘܢ ܢܛܝܪ̈ܐ، contract ܦܠܫ. تمام؟ ܗܕܟܐ ܝܠܗ. ܦܐ ܐܗܐ Testament. ܩܡܘ ܓܡܠܐ؟ ܡܘܕܝ ܝܠܗ؟ ܓܡܠܐ Testament ܐܚܢܢ ܩܡ ܡܘܙܥܚ ܠܗ ܐܢ ܟܬܒܐ، ܩܡ ܦܠܚ ܠܗ ܠܕܐܢܝ ܬܪܝ ܣܗܡ̈ܐ. ܐܢ ܟܬܒ̈ܐ ܕܝܢܐ ܗܡܙܘܡܐ ܡܢ ܫܪܝܬܐ ܘܗܠ ܐܬܝܬܐ ܕܡܫܝܚܐ، ܟܠܗ ܩܪܚ ܠܗ Gamla Testament. ܕܝܬܝܩܐ، ܠܫܢܐ ܕܝܢ ܩܐ Testament بالضبط، ܕܝܬܝܩܐ، ܡܦܠܚܚ ܗܠ ܗܕܝܐ ܓܘ ܠܫܢܐ ܥܬܝܩܐ، ܝܢ ܩܘܠܐ، ܘܩܘܠܐ ܒܠܫܢܐ ܥܬܝܩܐ ܫܘܕܝܐ. ܐܝܢܐ ܠܐ ܡܕܥ ܩܡܘ ܟܬܒ̈ܐ ܕܝܢ ܠܫܢܐ ܥܬܝܩܐ ܠܐ ܝܢܐ ܡܘܦܠܚܐ ܚܒܪܐ ܕܫܘܕܝܐ، ܡܘܦܠܚܐ ܝܢܐ ܚܒܪܐ ܝܘܢܝܐ ܕܝܬܝܩܐ، ܕܝܬܝܟܘܣ، ܠܫܢܐ ܕܝܘܢܝܐ ܕܝܬܝܟܘܣ. ܦܐ ܐܘܦ ܠܫܢܐ ܥܒܝܕܘܢ ܠܫܢܐ ܥܬܝܩܐ ܕܝܬܝܩܐ. ܦܐ ܕܝܬܝܩܐ ܥܬܝܩܬܐ. ܡܢ ܗܕܟ ܚܙܝܬܘܢ ܓܘ، ܐܝܬܠܢ ܟܬܒܐ ܩܕܝܫܐ ܒܠܫܢܐ ܥܬܝܩܐ، ܒܬ ܚܙܝܬܘܢ ܟܬܝܒܐ ܕܝܬܝܩܐ ܥܬܝܩܬܐ ܘܕܝܬܝܩܐ ܚܕܬܐ. ܐܗܐ ܝܠܗ ܩܐ ܛܘܦܣܐ، ܐܝܢܐ ܐܢ ܬܠܬܐ volume ܝܢܐ ܠܫܘ ܟܬܒܐ، ܚܕ ܡܢ ܕܐܢ version ܒܬ ܚܙܚ ܠܗ ܥܬܝܩܐ ܕܟܬܒܐ ܩܕܝܫܐ. ܚܕ ܡܢ ܕܐܢ ܩܕܡܝܐ. Okay، ܕܦܝܫ ܩܪܝܐ ܦܫܝܛܬܐ. ܦܐ ܕܝܬܝܩܐ ܥܬܝܩܬܐ ܘܕܝܬܝܩܐ ܚܕܬܐ. ܚܙܝܬܘܢ ܠܐܟܐ ܟܬܝܒܐ ܝܠܗ. ܣܘܪܝܢܝܬܐ. ܫܡܐ ܦܫܝܛܬܐ ܕܝܬܝܩܐ ܥܬܝܩܬܐ ܘܕܝܬܝܩܐ ܚܕܬܐ. ܠܐ ܙܟܪܬܐ ܠܗ ܡܢܕܝ. Testament، ܐܗܐ ܝܠܗ ܡܥܢܝܘܗ. ܦܐ ܟܠ ܐܢ ܟܬܒ̈ܐ ܕܝܢܐ ܗܡܙܘܡܐ ܒܕܗܘ period ܡܢ ܫܪܝܬܐ ܕܒܪܝܬܐ ܘܗܠ ܐܬܝܬܐ ܕܡܫܝܚܐ، ܟܐ ܩܪܚ ܠܗ ܕܝܬܝܩܐ ܥܬܝܩܬܐ. ܘܐܝܢܐ ܪܒܐ ܟܬܒ̈ܐ ܒܬ ܐܬܝ ܚܪܬܐ ܡܢܝܢܐ ܕܝܗ ܠܦܘܬ ܢܦܫ. ܚܪܬܐ، ܐܢ ܟܬܒ̈ܐ ܕܝܢܐ ܗܡܙܘܡܐ ܡܢ ܐܬܝܬܐ ܕܡܫܝܚܐ ܘܗܠ ܦܪܩܬܐ ܕܡܘܬܐ ܕܗܘ ܬܠܡܝܕܐ ܐܚܪܝܐ، ܐܢܝ ܟܬܒ̈ܐ ܕܝܢܐ ܗܡܙܘܡܐ ܒܕܗܝ period ܦܝܫܝ ܩܪܝܐ ܕܝܬܝܩܐ ܚܕܬܐ، Nya Testament. ܘܗܡܙܘܡܐ ܝܢܐ ܡܢ ܣܒܒ ܒܬ ܚܕ Testament ܚܕܬܐ ܕܥܒܝܕ ܠܗ ܐܠܗܐ. ܐܢ ܟܬܒ̈ܐ ܥܬܝܩ̈ܐ ܕܗܝ فترة ܟܠܗ ܓܘܝܗܝ ܪܦܬܘܪܐ ܥܒܝܕܐ ܝܗܘܐ ܪܒܐ ܓܗ̈ܐ، ܒܚܙܝܬܘܢ ܗܘ ܩܘܠܐ ܕܥܒܝܕ ܠܗ ܐܠܗܐ ܥܡ ܒܢܝ̈ ܝܣܪܝܠ ܓܘ ܚܘܪܝܒ، ܓܘ ܣܝܢܝ. ܦܐ ܝܗܘܐ ܗܘ ܩܘܠܐ ܥܬܝܩܐ. ܡܢ ܗܕܟ ܦܝܫܝ ܩܪܝܐ ܕܝܬܝܩܐ ܥܬܝܩܬܐ، ܩܘܠܐ ܥܬܝܩܐ. ܚܪܬܐ ܐܝܡܢ ܐܬܐ ܠܗ ܡܫܝܚܐ ܥܒܝܕ ܠܗ ܩܘܠܐ ܚܕܬܐ ܥܡ ܒܪܢܫܘܬܐ، ܘܐܗܐ ܩܘܠܐ ܪܒܐ ܓܗ̈ܐ ܗܡܙܡܚ ܒܣܗ، ܐܝܓܗ ܐܗܐ ܩܘܠܐ ܐܝܟ ܕܝܠܗ ܡܚܪܬܐ ܦܫܘܩܐ ܩܬܢ ܦܘܠܘܣ ܫܠܝܚܐ، ܠܐ ܚܪܒ. ܗܘ ܐܚܪܢܐ ܦܪܩ ܠܗ، ܚܪܒ ܠܗ. ܡܣܒܒ ܡܘ؟ ܣܒܒ ܚܕ ܣܗܡܐ ܡܢ ܕܐܢܝ ܬܪܝ أطراف ܕܐܘܐ contract، ܕܐܗܐ عقد، ܦܪܡܝܬܘܢ ܠܗ ܪܒܐ ܚܕܟܡܐ ܡܢܘܟܘܢ ܝܢ contract، ܠܐ ܗܘܐ ܠܗ أمين، ܠܐ ܢܛܝܪܐ ܠܗ شروط. ܐܝܡܢ ܕܠܐ ܢܛܝܪܐ ܠܗ شروط، ܦܪܩ ܠܗ ܩܘܠܐ. ܠܐ ܕܐܡ، ܠܐ؟ ܐܕܝܐ ܐܢܐ ܘܚܕ ܐܬܚ ܥܒܕܚ شراكة، ܒܥܒܕܚ ܚܕ ܗܢܐ، ܚܕ ܦܝܬܣܪܝܐ، ܐܝܢܐ ܦܝܬܣܪܝܐ ܚܙܝ ܙܘܙ̈ܐ ܡܢܝ ܒܝܗܒܢ ܚܕܟܐ، ܐܬܢ ܐܝܢܐ ܫܘܠܐ ܡܢܟ ܓܪܓ ܚܕܟܐ ܝܪܚܐ ܝܗܒܬ ܠܝ، ܚܕܟܐ ܠܐ ܡܕܡܘܠܐ، ܝܥܒܕܝ عقد. ܐܝܡܢ ܕܚܕ ܡܢ ܕܐܢܝ ܬܪܝ ܠܐ ܥܒܕ ܠܢ ܗܢܐ عقد، ܥܒܝܕ ܠܗ مخالفة، ܠܐ ܡܨܝ ܐܙܠ ܠܩܕܡܬܐ، ܬܠܚ ܐܚܢܢ ܠܐ ܡܨܚ ܐܚܪܢܐ ܟܡܠܚ، ܠܐ؟ ܐܬܘ ܠܐ ܥܒܕܬ ܒܝܬܐ ܚܛܡ، ܦܠܫ. ܦܐ ܗܘ ܩܘܠܐ ܥܬܝܩܐ ܦܘܠܫ ܠܗ ܡܢ ܣܒܒ ܒܢܝ̈ ܝܣܪܝܠ ܠܐ ܗܘܐ ܠܗܘܢ، ܠܐ ܢܛܪ ܠܗܘܢ شروط ܕܝܗ. ܪܒܐ ܓܗ̈ܐ ܩܡ ܠܗܘܢ ܕܪܩܘܒܠ، ܠܐ ܩܡ ܟܡܠ ܠܗܘܢ ܐܢ 10 ܦܘܩܕܢ̈ܐ، 10 ܗܡܙܡܢ̈ܐ. ܐܚܢܢ ܘܠܐ ܒܠܫܢܐ ܣܘܪܝ ܦܘܩܕܢ̈ܐ، ܠܐ ܝܗܘܐ ܦܘܩܕܢ̈ܐ، ܐܝܢܐ وصية، ܝܥܢܝ ܐܠܗܐ ܐܡܪ ܐܢ ܥܒܕܝܬܘܢ ܗܕܟܐ ܗܕܟܐ، شرط ܝܗܘܐ. ܠܐ ܝܗܘܐ أوامر عسكرية. ܦܐ ܐܢ 10 ܚܒܪ̈ܢܐ ܐܡܪܐ، 10 ܗܡܙܡܢ̈ܐ ܕܐܡܝܪܐ ܠܗ ܡܪܝܐ ܐܠܗܐ ܩܬܝ، ܐܢ ܢܛܪܝܬ ܗܕܟܐ، ܐܢ ܗܕܟܐ ܗܕܟܐ، ܦܐ ܐܢܐ ܒܗܘܢ ܐܠܗܘܢ ܐܢ ܗܕܟܐ، ܥܒܕ ܠܗܘܢ ܗܘ عقد. ܐܡܝܪܗܘܢ ܗܐ ܕܩܠܐ ܪܫܢ ܠܥܝܢܢ ܐܚܢܢ ܒܥܝܚ. ܐܝܢܐ ܚܪܬܐ ܪܒܐ ܓܗ̈ܐ، ܐܠܦܐ ܓܗ̈ܐ ܩܡ ܥܒܝܕܐ ܠܗܘܢ، ܥܒܕ ܠܗܘܢ ܕܪܩܘܒܠ ܕܐܝܢ. Okay. ܐܝܢܐ ܐܘܐ ܩܘܠܐ ܚܕܬܐ، ܐܝܓܗ Nya Testament، ܘܠܐ ܒܥܝܢ ܪܒܐ ܥܒܪܢ ܕܐܡܪܚ ܪܒܐ ܓܘ ܕܐܝܐ، ܐܕܝܘܡ ܠܐ ܝܠܗ ܫܘܠܢ ܐܘܐ. المهم ܕܥܒܝܕ ܠܗ ܡܪܢ ܝܫܘܥ ܡܫܝܚܐ ܡܢ ܚܕ ܓܒܐ. عجيب. ܝܥܢܝ ܡܢ ܚܕ ܓܒܐ ܐܚܟܝ ܓܢܗ ܐܬܐ ܠܗ، ܟܠ ܡܢܕܝ ܥܒܝܕ ܠܗ ܩܬܢ، ܕܠܐ ܛܠܒܐ ܡܢܢ ܟܘ ܡܢܕܝ، ܐܚܟܝ ܩܒܠܝܬܘܢ. ܗܘ ܕܩܒܠ ܘܐܙܠ، okay، ܒܬ ܥܒܕ ܗܢܐ ܐܘܬܢܝܬܝܐ ܡܢ ܕܐܘܐ عقد، ܗܘ ܕܠܐ ܥܒܕ، ܠܐ ܫܩܠ. ܐܝܢܐ ܐܘ ܩܘܠܐ، ܣܒܒ ܕܝܠܗ ܡܢ ܚܕ ܓܒܐ ܗܪ مفتوح ܝܠܗ، ܠܐ ܦܪܦܣ. ܟܡܐ ܕܗܘ ܓܒܐ ܐܚܪܢܐ ܗܘ ܚܝܢ، ܠܐ ܗܘܐ ܡܗܘܡܢܐ، ܠܐ ܗܘܐ ܡܡܛܐ ܙܪܪ ܠܕܐܘܐ ܩܘܠܐ. ܐܝܐ ܝܠܗ ܡܢ ܗܐ ܦܘܠܘܣ ܫܠܝܚܐ ܚܕ ܓܗܐ ܪܒܐ ܒشرح ܥܒܕܐ ܝܠܗ ܐܝܐ. Okay، ܐܝܐ ܕNew Testament. ܐܕܝܐ ܐܬܚ ܐܕܝܐ ܠܕܐܘܐ ܗܢܐ ܩܘܠܐ ܥܬܝܩܐ، ܐܢܝ ܟܬܒ̈ܐ ܐܕܝܐ ܠܐ ܝܘܚ ܒܐܬܝܐ ܒܘܬ ܩܘܠܐ ܓܢܗ، ܐܝܢܐ ܐܢܝ ܟܬܒ̈ܐ ܕܗܡܙܘܡܐ ܝܢܐ ܒܘܬ ܕܐܗܐ ܩܘܠܐ. ܟܡܐ ܟܬܒ̈ܐ ܝܢܐ. ܐܝܬܠܢ ܩܢܘܢ ܝܐܡܪܝ ܠܗ ܝܢ لائحة ܝܢ قائمة، ܠܝܣܬܐ، ܠܐܟܐ ܐܝܬܢ ܚܕܟܡܐ ܦܪܝܫܘܬܐ ܓܘ Gamla Testament، Nya Testament ܠܐ، ܐܝܢܐ ܓܘ Gamla Testament، ܓܘ ܕܝܬܝܩܐ. ܦܐ ܝܗܘܕܝ̈ܐ ܓܢܗ ܐܢܝ ܕܝܗܘܘ، ܠܐ ܐܢܝ ܝܗܘܘ ܡܪܐ ܕܗܘ ܫܘܠܐ، ܟܬܒܐ ܩܕܝܫܐ ܓܘܝܗܝ ܝܗܘܘ ܗܘܝܐ ܘܐܢܝ ܝܗܘܘ ܟܬܝܒܐ، 39 ܟܬܒ̈ܐ ܝܢܐ. 39 ܟܬܒ̈ܐ. ܐܢܝ ܟܬܒ̈ܐ ܩܕܝܫ̈ܐ ܕܥܬܝܩܬܐ ܕܝܐܡܪܚ ܠܗ ܩܘܠܐ ܥܬܝܩܐ، 39 ܝܗܘܘ. ܘܟܐ ܦܠܥܝ ܗܘܘ ܠܗܘܢ ܠܬܠܬܐ مجموعات، group، ܠܬܠܬܐ group ܝܗܘܕܝ̈ܐ. Group ܩܕܡܝܐ، ܚܡܫܐ ܟܬܒ̈ܐ ܩܕܡܝ̈ܐ، ܐܢܝ ܕܚܪܬܐ ܣܘܝܕܝ̈ܐ، ܓܘ ܕܐܝܐ ܣܘܝܕܝ̈ܐ ܒܐܡܪܐ ܝܢܐ Fem Mosebok، ܣܒܒ Mosebok، ܣܒܒ ܝܗܘܐ ܡܘܫܐ ܐܝܬܢ ܓܘܗ protagonist، ܝܢ ܡܘܫܐ ܐܝܬ ܠܗ ܕܘܪ ܓܘܪܐ ܓܘ ܕܐܢܝ ܡܢܕܝܢ̈ܐ ܕܝܢܐ ܟܬܒܐ ܒܣ ܐܢܝ ܚܡܫܐ ܟܬܒ̈ܐ ܩܕܡܝ̈ܐ. ܐܢܝ ܝܢܐ ܝܗܘܕܝ̈ܐ ܟܐ ܩܪܝ ܗܘܘ ܠܗ توراة. ܥܪܒܝܐ ܟܐ ܐܡܪܝ توراة. توراة. ܐܚܢܢ ܝܐܡܪܚ ܐܘܪܝܬܐ. ܕܘܟ ܫܘܚܠܦ ܠܗ ܚܒܪܐ. ܡܢ ܓܒ توراة ܥܒܝܕܚ ܐܘܪܝܬܐ. ܐܘܪܝܬ. توراة، ܐܘܪܝܬܐ. ܥܒܝܕܚ ܐܘܪܝܬܐ. ܐܢܝ ܚܡܫܐ ܩܕܡܝ̈ܐ ܘܐܢܝ ܝܢܐ ܟܬܒܐ ܕܒܪܝܬܐ، خليقة، ܫܡܗ، ܐܢܝ ܫܡܢ̈ܐ، ܚܪܬܐ ܫܡܢ̈ܐ ܕܐܢܝ ܟܬܒ̈ܐ ܕܐܟܝ ܝܢܐ ܐܬܝܐ، ܐܠܗܐ ܡܘܬܒ ܠܗ ܫܡܢ̈ܐ؟ ܠܐ. ܫܡܢ̈ܐ ܐܠܗܐ ܠܐ ܝܠܗ ܐܡܝܪܐ ܩܕ ܚܕ ܐܡܪܝܬܘܢ ܩܕ ܗܘ ܕܟܬܝܒܐ. ܐܝܢܐ ܐܚܢܢ ܥܒܝܕܚ ܠܦܘܬ ܬܢܐ، ܠܦܘܬ ܗܘ موضوع رئيسي ܕܝܗ. ܕܟܠ ܟܬܒܐ ܡܘܕܝ ܝܠܗ، ܒܬ ܡܘܕܝ ܝܠܗ ܗܡܙܘܡܐ ܗܘ ܐܡܢܐ ܕܟܠ ܟܬܒܐ ܡܘܕܝ ܝܠܗ. ܒܪܝܬܐ، ܣܒܒ ܗܘ ܟܬܒܐ ܩܕܡܝܐ ܗܡܙܘܡܐ ܒܘܫ ܙܘܕܐ ܒܬ ܕܐܟܝ ܐܠܗܐ ܒܪܐ ܠܗ، ܒܪܐ ܠܗ ܒܪܝܬܐ، ܦܐ ܒܪܝܬܐ. ܐܝܢܐ ܝܗܘܕܝ̈ܐ ܡܘ ܩܪܝ ܗܘܘ ܠܗ؟ ܝܗܘܕܝ̈ܐ ܟܠ ܟܬܒܐ ܕܝܗ توراة ܘܟܬܒܐ ܕܝܬܝܩܐ ܥܬܝܩܬܐ، ܟܐ ܩܪܝ ܗܘܘ ܠܗܘܢ ܒܚܒܪܐ ܩܕܡܝܐ ܕܗܘ ܟܬܒܐ. ܪܒܐ ܗܣܢܝܐ ܠܐ ܝܗܘܐ ܓܘ ܓܢ ܪܫܐ ܙܐ موضوع ܡܘܕܝ ܝܠܗ، ܡܕܐ ܡܘܕܝ، ܚܒܪܐ ܩܕܡܝܐ. ܦܐ ܚܙܡ ܗܘ ܟܬܒܐ ܩܕܡܝܐ ܫܪܘܝܐ ܝܠܗ ܒܚܒܪܐ ܕܒܪܫܝܬ، ܫܡܗ ܝܗܘܐ ܟܬܒܐ ܕܒܪܫܝܬ. ܚܒܪܐ ܕܬܪܝ ܝܗܘܐ ܘܐܡܝܪܗ ܐܠܗܐ ܩܐ ܡܘܫܐ، ܘܕܒܪ ܐܠܘܗܝܡ، ܗܘܡܙܡ ܠܗ ܐܠܗܐ. ܗܕܟܐ ܫܡܗ ܝܗܘܐ، ܒܢ ܚܒܪܐ ܩܕܡܝܐ، ܗܘ ܚܒܪܐ ܩܕܡܝܐ ܝܢ ܬܪܝ، ܕܝܗܘܐ ܚܕ ܚܒܪܐ ܠܐ ܝܗܘܐ ܟܡܠܐ ܡܥܢܝܐ، ܗܘ ܬܪܝ ܡܢܗ، ܬܪܝ ܚܒܪ̈ܐ، ܗܘ ܩܕܡܝܐ ܝܢ ܬܪܝ، ܗܕܟܐ ܝܗܘܐ ܫܡܢ̈ܐ ܟܠ. ܐܝܢܐ ܐܚܢܢ ܚܪܬܐ ܟܪ̈ܣܛܝܢܐ ܒܬܪ ܕܗܘܐ ܠܗܘܢ ܘܫܘܪܐ ܠܗܘܢ ܥܒܕܐ ܚܕܟܡܐ ܡܣܘܡ ܒܠܐ ܒܘܫ ܙܘܕܐ علمياً ܒܫܩܠܐ ܫܘܢܟ، ܩܡ ܠܗܘܢ ܝܗܒܠ ܠܗܘܢ. ܦܐ ܟܬܒܐ ܩܕܡܝܐ ܒܪܝܬܐ، ܕܬܪܝ ܡܦܩܢܐ، خروج، ܩܡܘ؟ ܣܒܒ موضوع رئيسي ܕܝܗ ܝܠܗ ܦܠܛܬܐ ܕܝܗܘܕܝ̈ܐ ܡܢ مصر، ܕܐܟܝ ܐܠܗܐ ܩܡ ܦܠܛ ܠܗܘܢ، ܠܐܟܐ ܒܕܐܗܐ ܗܡܙܘܡܐ ܝܠܗ. ܘܟܬܒܐ ܕܬܠܬܐ ܟܗܢ̈ܐ، ܣܒܒ ܗܡܙܘܡܐ ܝܠܗ ܒܬ، ܝܢ ܠܘܝ̈ܐ، ܒܗܡܙܘܡܐ ܝܠܗ ܒܬ ܕܗܝ عشيرة ܕܠܘܝ ܕܝܗܘܐ ܫܘܠܐ، ܗܘ ܕܝܗܘܐ ܟܗܢܘܬܐ ܘܫܘܠܢܐ ܪܘܚܢܝܐ ܩܐ ܒܢܝ̈ ܝܣܪܝܠ. ܗܡܙܘܡܐ ܒܘܫ ܙܘܕܐ ܒܬ ܕܐܗܐ. ܚܪܬܐ ܡܢܝܢܐ، عدد، ܩܡܘ؟ ܡܢ ܣܒܒ ܓܘܗ ܪܒܐ ܗܡܙܘܡܐ ܝܠܗ ܒܬ عدد ܕܒܢܝ̈ ܝܣܪܝܠ، ܐܢܝ ܕܦܠܛ ܠܗܘܢ ܡܢ مصر ܟܡܐ ܝܗܘܐ ܡܢ فلان عشيرة، ܟܡܐ ܡܢ فلان عشيرة، ܟܡܐ ܡܢ فلان عشيرة، ܘܠܐ ܝܕܥܢ ܡܘܕܝ، ܘܐܢ ܕفلان عشيرة ܐܝܟܐ ܚܫ ܠܗܘܢ، فلان عشيرة، ܗܕܟܐ ܗܡܙܘܡܐ ܝܠܗ ܒܬ أعداد ܒܘܫ ܙܘܕܐ. Okay، ܚܪܬܐ، ܘܟܬܒܐ ܐܚܪܝܐ ܕܐܗܐ مجموعة ܩܕܡܝܬܐ ܕܝܗܘܕܝ̈ܐ ܩܪܝ ܗܘܘ ܠܗ ܢܡܘܣܐ، توراة، توراة ܡܚܠܝܬܐ ܠܐ ܐܡܪܝ، ܝܥܢܝ ܡܥܢܝܐ ܢܡܘܣܐ، ܝܥܢܝ قانون. توراة ܒܠܫܢܐ ܕܝܗܘܕܝ̈ܐ، ܡܥܢܝܐ ܢܡܘܣܐ ܒܠܫܢܐ ܕܝܢ، ܝܥܢܝ قانون ܒܠܫܢܐ ܕܥܪܒܝ. قانون، lag. بالضبط. ܣܒܒ ܩܡܘ؟ ܣܒܒ ܒܘܫ ܙܘܕܐ ܓܘ ܕܐܢܝ ܟܠܗ، ܗܡܙܘܡܐ ܝܠܗ ܐܠܗܐ ܡܬܘܝܐ ܝܠܗ ܓܘܗ ܪܒܐ قوانين، ܘܡܘܫܐ ܡܬܘܝܐ ܝܠܗ قوانين ܩܐ ܒܢܝ̈ ܝܣܪܝܠ. Okay، ܐܚܪܝܐ ܝܠܗ ܫܡܗ ܡܘܬܒܚ ܐܚܢܢ ܬܢܝܢ ܢܡܘܣܐ، ܬܢܝܬܐ، تثنية، تكرار، تكرار القوانين. ܦܐ ܟܠ ܐܢ قوانين ܦܝܫܐ ܝܗܘܐ ܝܗܒܐ خلال ܕܐܢ ܡܬܚܐ ܕܫܢ̈ܐ ܘܦܝܫܐ ܝܗܘܐ ܟܬܝܒܐ ܚܕܟܡܐ ܠܐܟܐ ܚܕܟܡܐ ܬܡܐ ܓܘ ܕܐܢܝ ܟܬܒ̈ܐ ܐܪܒܥܐ ܩܕܡܝ̈ܐ، ܦܝܫܐ ܝܢܐ ܟܠ ܡܢܕܪܫ ܫܩܝܠܐ ܚܕܐ ܓܗܐ ܐܚܪܬܐ ܕܟܝܪܐ ܟܠ ܓܘ ܕܐܘܐ ܟܬܒܐ. ܦܐ ܝܠܗ إعادة، إعادة لكل القوانين السابقة. ܐܢܝ ܚܡܫܐ، ܐܘܐ group ܩܕܡܝܐ ܝܗܘܕܝ̈ܐ، ܐܘܦ ܐܚܢܢ ܐܕܝܘܡ ܥܒܕܚ ܠܗ respect ܗܪ ܐܘܐ ܗܢܐ، ܐܘܦ ܐܚܢܢ ܠܐ ܕܝܗ. ܦܐ ܡܢ ܗܕܟ ܐܘܦ ܣܘܝܕܝ̈ܐ ܐܝܡܢ ܬܘܪܓܡܐ ܠܗܘܢ، ܫܡܗ ܡܘܬܝ ܠܗܘܢ، ܠܐ ܡܨܝ ܐܢܝ ܐܙܠܝ ܗܡܙܡܝ، ܡܘܬܝ ܠܗܘܢ ܫܡܗ ܗܕܟܐ، Första Moseboken, Andra Moseboken, Tredje Moseboken، ܦܪܩ ܠܗ ܚܫ ܠܗ ܝܕܥ ܠܗܘܢ ܒܪܝܫ، ܝܕܥ ܠܗܘܢ. ܣܘܝܕܝ̈ܐ ܕܘܣܬ ܪܒܐ ܗܢܐ ܝܢܐ practice ܝܢܐ، ܙܐ مثلا ܩܐ bicycle ܝܐܡܪܝ ܣܟܠ ܐܚܟܝ، ܐܢ ܬܪܝ ܬܠܬܐ ܚܒܪ̈ܢܐ ܐܚܪܝܐ. ܩܐ automobile ܝܐܡܪܝ ܒܝܠ ܐܚܟܝ. ܣܘܕܢܬܐ ܝܠܗ، ܪܒܐ ܣܘܕܢܬܐ. ܚܘܫ ܦܟܪܐ ܝܢܐ ܥܒܝܕܐ. ܦܐ ܐܝ ܐܘܦ ܐܢ ܪܒܐ ܗܕܟܐ ܝܢܐ ܥܒܝܕܐ. ܓܪܓ ܡܚܠܩܬ ܐܬܝܐ. ܐܘܟܝ. Bon. ܚܪܬܐ ܐܓܝ ܗܢ ܬܪܝ. Group ܕܬܪܝ، ܐܢ 39، ܚܡܫܐ ܡܢܝܗܝ. ܐܝܬ ܗܘܐ group ܕܬܪܝ، ܕܥܒܕܝ ܗܘܘ ܠܗܘܢ ܝܗܘܕܝ̈ܐ. ܐܢܬ، ܨܠܝܒܘ، ܬܐ ܚܙܚ ܡܘܕܝ ܝܠܗ ܡܣܠܐ. ܘܪܘܪ. ܘܪܘܪ، ܐܘܟܝ. ܐܘ ܕܬܪܝ ܝܗܘܐ ܗܢܐ. ܥܒܕܝ ܗܘܘ ܫܡܗ ܡܘܬܒܐ ܗܘܐ group ܕܬܪܝ ܟܬܒܐ نبيين. نبيين ܝܥܢܝ ܢܒܝ̈ܐ. ܗܪ ܐܘܦ ܥܪܒܝܐ نبي ܐܡܪܝ. ܝܥܢܝ أنبياء. جمع ܝܠܗ ܕنبي، نبيين. ܐܘܟܝ. ܐܘܟܝ. ܣܒܒ تركيز ܕܝܝ ܗܘܝܐ ܝܠܗ ܠܕܘ wire ܐܚܪܢܐ، ܐܘ ܐܚܪܢܐ ܡܘܢܫܝܘ ܝܢܐ ܡܣܟܢ. ܐܘܟܝ. ܦܐ ܐܢ نبيين، ܢܒܝ̈ܐ، ܟܬܒܐ ܕgroup ܕܬܪܝ ܢܒܝ̈ܐ. ܘܚܪܬܐ ܟܐ ܦܠܝ ܗܘܘ ܠܗܘܢ ܠܬܪܝ ܣܗܡܐ، ܒܚܫܒܢ ܚܕܟܡܐ ܝܐ ܡܣܩܕܢܬܐ ܝܠܗ ܩܬܘܟܘܢ ܒܙܢ ܓܠܕ ܒܝܗ. ܬܪܝ ܣܗܡܐ، ܣܗܡܐ ܩܕܡܝܐ ܝܗܘܐ ܢܒܝ̈ܐ ܩܕܡܝ̈ܐ، ܢܒܝ̈ܐ ܐܚܪ̈ܝܐ ܐܡܪܝ ܗܘܘ. ܐܢ ܩܕܡܝ̈ܐ ܘܐܢ ܐܚܪ̈ܝܐ. ܐܢ ܩܕܡܝ̈ܐ ܝܗܘܐ ܝܫܘܥ ܒܪ ܢܘܢ ܘܕܝܢܐ ܘܫܡܘܐܝܠ ܩܕܡܝܐ ܚܕ ܘܫܡܘܐܝܠ ܬܪܝ، ܡܠܟ̈ܐ ܩܕܡܝ̈ܐ ܡܠܟ̈ܐ ܬܪܝ، ܐܢ ܟܬܒ̈ܐ ܕܐܝܬܢ ܠܐܟܐ، ܥܠ ܟܠ ܐܝܐ ܗܢܐ ܝܗܘܐ. ܚܪܬܐ ܐܢ ܐܚܪܢܐ ܝܗܘܐ ܐܢ ܟܬܒ̈ܐ ܐܚܪ̈ܢܐ ܕܢܒܝ̈ܐ. ܒܬܪ ܗܕܟ group ܕܬܠܬܐ ܫܡܗ ܝܗܘܐ كتوبيم. ܫܡܐ ܕgroup ܕܬܠܬܐ ܕܟܬܒ̈ܐ ܝܗܘܐ كتوبيم، ܝܥܢܝ ܡܘ؟ ܝܥܢܝ ܟܬܒ̈ܐ. ܐܢ ܟܬܒ̈ܐ ܕܝܢܐ ܒܘܬ ܟܬܝܒ̈ܬܐ ܗܡܙܘܡܐ. ܡܘ ܟܬܝܒ̈ܬܐ ܐܝܬܢ ܓܘܗ ܪܒܐ ܡܢܕܝ. وبالفعل ܚܕ ܡܢܕܝ غريب ܝܗܘܐ ܓܘ ܕܐܝܐ، ܩܕ ܐܘܦ ܟܬܒܐ ܕܢܒܝܐ ܕܢܝܐܝܠ ܠܐ ܝܗܘܐ ܡܘܬܒܐ ܠܐ ܓܘ ܕܐܢ ܟܬܒ̈ܐ ܕܢܒܝ̈ܐ ܩܕܡܝ̈ܐ ܝܢ ܐܚܪ̈ܝܐ، ܡܘܬܒܐ ܓܘ ܕܐܗܐ group ܕܢܒܝ̈ܐ ܕكتوبيم. ܩܡܘ ܠܐ ܝܕܥܚ. ܝܗܘܕܝ̈ܐ ܒܥܕܢܐ ܗܕܟܐ ܥܒܝܕܐ. ܦܠܝܐ ܝܗܘܐ، ܦܠܝܐ. ܐܚܟܝ ܝܥܢܝ، ܐܢܐ ܝܗܘܐ، ܝܥܢܝ، ܐܗܐ ܡܣܠܐ ܠܐ ܝܗܘܐ ܚܕ ܡܢܕܝ ܕوحي ܡܢ ܐܠܗܐ، ܐܚܟܝ ܐܢܝ ܩܕ ܝܕܥܝ ܗܘܘ، ܩܕ ܡܪܝܙܝ ܗܘܘ، تنظيم ܥܒܕܝ ܗܘܘ، ترتيب ܥܒܕܝ ܗܘܘ، ܗܕܟܐ ܝܗܘܐ ܪܬܒܐ. ܐܘܟܝ. ܘܠܐ ܐܙܚ ܪܒܐ. ܐܝܢܐ ܐܚܢܢ ܟܪ̈ܣܛܝܢܐ، ܐܢ ܝܗܘܕܝ̈ܐ. ܨܦܝܝ ܐܚܢܢ ܟܪ̈ܣܛܝܢܐ ܕܐܟܝ ܘܙܥܚ ܠܗ ܟܬܒ̈ܐ ܕܥܬܝܩܬܐ، ܕܝܬܩ ܥܬܝܩܬܐ. ܠܐܟܐ ܐܚܢܢ ܐܝܬܠܢ ܬܪܝ ܦܨܠ̈ܐ. ܟܪ̈ܣܛܝܢܐ منقسمين ܝܢܐ ܠܬܪܝ ܣܗܡ̈ܐ. ܚܕ ܣܗܡܐ ܐܝܢܐ ܐܪܬܘܕܘܟܣܝ̈ܐ ܘܦܪܘܬܣܛܢܛ̈ܐ ܩܡ ܚܫ ܠܗܘܢ ܒܬܪܗ ܒܬܪ ܕܥܒܝܕ ܠܗܘܢ. ܐܝܢܐ ܐܘܦ ܐܚܢܢ ܕܐ ܬܪܝ، ܐܚܢܢ ܚܪܬܐ ܒܬ ܗܡܙܡܢ ܒܕܝܢ. ܐܪܬܘܕܘܟܣ ܘܐܢܐ ܦܪܘܬܣܛܢܛ ܦܠܝ ܠܗ ܐܘܦ ܐܢܝ 39 ܟܬܒ̈ܐ ܝܢܐ ܟܠܗ، ܗܐ؟ ܘܦܠܝ ܠܗ، ܠܐ ܦܠܝ ܠܗ ܠܓܪܘܦܐ. ܟܠ ܚܕ ܒܫܡܗ، ܐܝܬܢ ܠܝܣܬܐ ܕܟܠ ܫܡܢ̈ܐ، ܐܝܟ ܕܝܠܗ ܓܘ ܕܐܘ ܣܘܝܕܝܐ، ܐܘܦ ܙܐ ܓܘ ܕܐܗܐ ܕܝܢ ܠܐܟܐ، ܠܫܢܐ ܚܕܬܐ، ܟܬܒܐ ܕܠܫܢܐ ܚܕܬܐ، ܟܬܒܐ ܕܐܢܐ ܐܘܪܝܬܐ، ܐܢܐ ܗܕܟܐ. ܗܪ 39 ܝܢܐ ܡܢܕܪܫ ܡܚܕ ܕܝܗܘܕܝ̈ܐ، بالضبط نفس ܡܢܕܝ، ܘܗܐ. ܘܫܡܢ̈ܐ ܒܬܪ ܐܘܕܠܐ ܡܘܬܒܐ ܝܢܐ، ܘترتيب ܕܝܗ ܠܐ ܝܠܗ نفس الترتيب ܕܝܗܘܕܝ̈ܐ ܟܬܝܒܐ ܒܬܪ ܐܘܕܠܐ ܘܟܬܒܐ ܩܕܡܝܐ ܬܪܝ ܬܠܬܐ ܐܪܒܥܐ ܚܡܫܐ ܐܫܬܐ. ܐܝܢܐ ܟܠ ܦܝܫܐ ܝܢܐ ܕܟܝܪܐ، ܐܚܟܝ ترتيب ܐܢܐ ܥܒܝܕܐ ܝܠܗ، غير ترتيب ܝܠܗ. ܐܘܟܝ. كاثوليك، ܐܚܟܝ كاثوليك ܐܢܝ ܝܙܠܝ، ܠܐ ܝܙܠܝ ܒܬܪ ܕܥܒܪܝܐ، ܕܝܗܘܕܝ̈ܐ. ܝܙܠܝ ܒܬܪ ܚܕ version ܐܚܪܬܐ، ܝܐܡܪܝ ܠܗ ܫܡܗ ܝܠܗ version ܕ70، Septuagesima، ܠܫܢܐ ܕܠܬܝܢܝ، 70. ܡܘܕܝ ܝܠܗ ܐܝܐ version ܕ70 ܐܝܬܢ؟ ܐܗܐ ܝܠܗ ܚܕ 100 ܫܢ̈ܐ ܡܩܕܡ ܡܫܝܚܐ، ܐܝܬ ܗܘܐ ܝܗܘܕܝ̈ܐ، ܗܝ ܥܕܢܐ ܐܚܪܢܐ ܪܒܐ ܝܘܢܝ̈ܐ، ܡܣܒܒ تقريبا 300 ܫܢ̈ܐ ܝܘܢܝ̈ܐ ܚܟܝܡ ܠܗܘܢ ܠܝܗܘܕܝ̈ܐ ܘܫܩܠܬܐ ܝܗܒܠܬܐ ܗܘܐ ܠܗ. ܦܐ ܚܕ ܣܗܡܐ ܡܢ ܝܗܘܕܝ̈ܐ ܩܪܝ ܗܘܘ ܐܢܐ literature ܘكلتور ܕܝܘܢܝ̈ܐ ܘܠܫܢܐ ܕܝܘܢܝ̈ܐ ܝܕܥܝ ܗܘܘ ܨܦܝܝ. ܦܐ ܗܘܝ ܗܘܘ ܒܠܕ ܒܝܕ ܝܘܢܝ̈ܐ، ܘܚܕ ܣܗܡܐ ܡܢ ܝܘܢܝ̈ܐ ܙܐ ܦܝܫܝ ܗܘܘ ܝܗܘܕܝ̈ܐ، ܝܥܢܝ ܦܝܫܝ ܗܘܘ ܝܗܘܕܝ̈ܐ، ܫܩܝܠܝ ܗܘܘ الديانة اليهودية، ܘܡܢܝ ܗܘܘ ܩܕܘܣ ܝܠܗ ܚܕ ܐܠܗܐ، ܩܕ ܠܐ ܝܠܗ ܐܪܬܡܝܕܣ ܐܠܗܐ، ܐܝܢܐ ܝܠܗ ܐܠܗܐ ܚܕ ܓܘ ܫܡܝܐ ܝܠܗ، بلا بلا ܗܕܟܐ ܠܐ. ܘܡܢܝ ܒܕܐܢܝ ديانة. ܦܐ ܩܝܡܝ ܐܢܐ ܗܘܝ ܗܘܘ ܝܗܘܕܝ̈ܐ. ܐܚܟܝ ܡܘ ܠܐ ܝܕܥܝ ܗܘܘ ܪܒܐ ܠܫܢܐ ܕܝܗܘܕܝ̈ܐ. ܡܘ ܗܘܐ ܠܗ؟ ܚܙܐ ܠܗܘܢ ܪܓܫ ܠܗܘܢ بحاجة، وخاصة ܐܢܝ ܝܗܘܘ ܐܢܫ̈ܐ ܙܢܓܝܢ̈ܐ، تجار ܘما تجار، ܕܝܗܘܘ تجار ܐܘܦ ܙܐ ܐܢܫ̈ܐ ܝܠܝܦ̈ܐ، ܕܥܒܕ ܠܗܘܢ ܗܘ مركز ܕܝܘܢܝ̈ܐ ܓܘ مصر، اسكندرية، مدينة اسكندرية، Alexandria ܩܪܝ ܗܘܐ ܠܗ، نسبة الإسكندر الكبير، ܐܝܐ ܫܡܐ ܕܝܢܐ، ܐܝܐ ܠܐ ܝܠܗ ܥܪܒܝܐ ܡܕܝܢܬܐ، ܡܕܝܢܬܐ ܝܗܘܐ ܝܘܢܝ̈ܐ ܕܝܗܘܐ ܥܒܝܕܘ ܬܡܐ ܫܘܬܐܣܘ، ܘܪܒܐ ܡܢ تجار ܚܝܠܢ̈ܐ ܕܝܘܢܝ̈ܐ ܕܐܝܬ ܗܘܐ ܘܐܢܫ̈ܐ ܝܠܝܦ̈ܐ ܙܐ، ܥܒܝܕܝ ܗܘܘ ܐܘܐ مركز ܬܡܐ، ܒܢܝܐ ܗܘܐ ܐܝܐ ܡܕܝܢܬܐ، ܚܝܝ ܗܘܘ ܬܡܐ. ܦܐ ܬܡܐ ܪܓܫ ܠܗܘܢ ܒܣܢܝܩܘܬܐ ܐܢ ܝܘܢܝ̈ܐ ܕܝܗܘܘ ܦܝܫܐ ܝܗܘܕܝ̈ܐ ܘܐܢ ܝܗܘܕܝ̈ܐ ܕܝܗܘܘ ܚܝܐ ܓܘ diaspora، ܝܥܢܝ ܠܒܕܪ ܓܘ ܓܠܘܬܐ، ܡܣܒܒ ܐܚܢܢ ܝܕܥܚ ܐܘܦ ܝܗܘܕܝ̈ܐ ܡܚܕܝܢܐ ܐܬܘܪܝܐ ܕܝܘܡܐ ܝܘܡܐ ܕܝܘܚ ܐܚܢܢ ܦܠܝܛܐ ܡܢ ܒܝܬ ܢܗܪܝܢ ܓܘ diaspora ܒܚܝܐ، ܐܚܢܢ ܓܘ diaspora ܒܚܝܐ، ܝܥܢܝ ܡܘ diaspora؟ ܝܥܢܝ ܓܠܘܬܐ ܠܫܢܐ ܣܘܪܝ، ܝܥܢܝ ܡܘ؟ ܝܥܢܝ ܓܘ غربة، ܓܘ ܓܪܝܒܘܬܐ، في الغربة، ܐܚܢܢ ܓܘ غربة غريبين ܝܘܚ ܡܢ ܐܬܪܐ ܕܓܢܢ ܐܒܗ̈ܢ ܣܒܢ. ܐܘܦ ܝܗܘܕܝ̈ܐ ܐܝܬ ܗܘܐ ܡܢܝܗܝ ܦܠܝܛܐ ܝܗܘܘ ܓܘ اسكندرية ܚܝܝ ܗܘܘ، ܓܘ ܐܬܝܢܐ ܚܝܝ ܗܘܘ، ܓܘ ܛܪܣܘܣ ܚܝܝ ܗܘܘ، ܕܘܟܢ̈ܐ ܒܕܪ ܡܢ فلسطين، ܡܢ ܐܬܪܐ ܕܒܒܝܗܝ ܣܒܝܗܝ. ܐܝܬ ܗܘܐ ܠܗܘܢ ܣܒܒ ܐܢܝ مصالح ܕܝܗܝ، ܩܐ ܒܘܬ أسباب ܦܪ̈ܝܫܐ ܫܒܝܩܐ ܗܘܘ ܐܬܪܝܗܝ ܒܚܝܐ ܗܘܘ ܬܡܐ. ܐܢܝ ܬܪܘܝ ܓܪ̈ܘܦܐ، ܝܘܢܝ̈ܐ ܕܝܗܘܘ ܦܝܫܐ ܝܗܘܕܝ̈ܐ، ܝܗܘܕܝ̈ܐ ܕܝܗܘܘ ܒܚܝܐ ܓܘ culture ܕܝܘܢܝ̈ܐ ܠܐܟܐ ܬܡܐ ܪܓܫ ܠܗܘܢ أنه ܬܪܓܡܝ ܠܗ. ܥܒܝܕ ܠܗܘܢ ܚܕ ܫܘܠܐ ܪܒܐ ܓܘܪܐ ܒܥܕܢܐ، ܚܕ 150 ܫܢ̈ܐ ܡܢ ܩܕܡ ܡܫܝܚܐ، ܬܪܓܡܝ ܠܗ ܟܬܒܐ ܩܕܝܫܐ، ܐܘܪܝܬܐ طبعا ܗܠ ܚܕܬܐ ܠܝܬ ܗܘܐ، ܠܐ، ܬܪܓܡܝ ܠܗ ܠܠܫܢܐ ܝܘܢܝܐ. وبالفعل ܝܡܪܝ، ܐܝܓܗ مصطنع ܝܠܗ، ܠܐ، ܝܡܪܝ 72 ܓܢܬ̈ܐ بالضبط ܫܘܪܟ ܠܗܘܢ ܓܘ ܕܐܗܐ ܫܘܠܐ. ܫܘܪܝ ܠܗܘܢ ܬܪܓܘܡܐ ܟܠ ܟܬܒܐ ܕܐܘܪܝܬܐ، ܕܐܡܪܚ ܠܗ ܥܬܝܩܬܐ، ܡܢ ܠܫܢܐ ܥܒܪܝܐ، ܝܗܘܕܝܐ، ܠܠܫܢܐ ܝܘܢܝܐ. ܐܚܟܝ ܡܘ ܥܒܕ ܠܗܘܢ؟ ܠܐ ܒܣ ܫܩܠ ܠܗܘܢ ܐܢ 39 ܟܬܒ̈ܐ ܕܐܝܬ ܗܘܐ ܠܗܘܢ ܝܗܘܕܝ̈ܐ، ܕܚܫܒܝ ܗܘܘ ܐܢܝ ܝܢܐ ܡܢ ܓܠܝܢܐ ܐܠܗܝܐ، ܐܝܢܐ ܫܩܠ ܠܗܘܢ ܚܕܟܡܐ ܟܬܒ̈ܐ ܐܚܪ̈ܢܐ ܕܝܗܘܕܝ̈ܐ ܟܐ ܡܦܠܚܝ ܗܘܘ ܠܗ، ܐܚܟܝ ܝܗܘܕܝ̈ܐ ܓܢܝܗܝ ܠܐ ܚܫܒܝ ܗܘܘ ܠܗ ܡܢ ܐܠܗܐ ܝܢܐ، ܐܝܢܐ ܝܢܐ ܚܕ literature ܕܝܗܝ، folk literature ܕܝܗܝ ܕܝܗܘܕܝ̈ܐ. ܐܚܟܝ ܗܡܙܘܡܐ ܐܘܦ ܐܢܝ ܒܘܬ ܬܫܥܝܬܐ ܕܝܢܐ ܗܘܝܐ، حوادث ܕܝܢܐ ܗܘܝܐ ܓܘ ܬܫܥܝܬܐ ܕܝܗܘܕܝܘܬܐ ܘܠܐܟܐ ܘܬܡܐ. ܩܡ ܠܗܘܢ ܐܢܝ، ܐܘܦ ܐܢܝ ܬܘܪܓܡܐ ܠܗܘܢ، ܐܘܦ ܐܢܝ ܡܘܬܐ ܠܗܘܢ ܡܢܗ ܡܢ ܕܐܢܝ ܐܚܪ̈ܢܐ، ܡܢ ܕܐܢܝ 39. ܦܐ ܗܘܐ ܠܗ قائمة ܕܝܗܝ 47 ܟܬܒ̈ܐ ܡܢ ܓܒ 39. ܦܐ ܐܝܡܢ ܕܥܕܬܐ ܕܪܗܘܡܐ كاثوليك ܒܥܐ ܠܗܘܢ ܬܪܓܡܐ ܗܘܐ ܐܝܓܗ، ܐܡܢܝ ܫܩܠ ܠܗ؟ ܫܩܠ ܠܗ ܒܘܫ ܙܘܕܐ ܕܝܘܢܝ̈ܐ، ܣܒܒ ܝܕܥܝ ܗܘܘ، ܪܗܘܡܝ̈ܐ ܝܕܥܝ ܗܘܘ ܠܫܢܐ ܕܝܘܢܝ̈ܐ، ܐܝܢܐ ܠܫܢܐ ܕܝܗܘܕܝ̈ܐ ܠܐ ܝܕܥܝ ܗܘܘ. ܫܩܠ ܠܗܘܢ ܗܝ ترجمة ܩܬܝܗܝ ܒܘܫ ܗܣܢܝ ܗܘܐ ܩܕ ܩܪܝ ܗܘܘ ܘܒܕܐܝܢ. ܫܩܝܠܐ ܠܗܘܢ ܐܝܢ. ܐܝܢ ܐܝܬ ܗܘܐ ܓܘܗ 47. ܘܐܝܡܢ ܬܘܪܓܡ ܠܗܘܢ ܐܝܓܗ ܡܢ ܠܫܢܐ ܝܘܢܝܐ ܠܠܬܝܢܝܐ، ܐܝ ܗܘܐ ܠܗ 380 ܒܬܪ ܡܫܝܚܐ. ܗܝ ܗܢܐ كامل ܩܕܡܝܬܐ ترجمة ܠܠܫܢܐ ܕܠܬܝܢܝ ܕܟܬܒܐ ܩܕܝܫܐ، ܦܝܫ ܠܗ ܥܒܝܕܬܐ ܒܝܕ ܩܕܝܫܐ ܓܝܪܘܠܡܘ ܝܡܪܝ ܠܗ، ܗܝܪܘܢܝܡܘܣ، ܠܫܢܐ، ܗܝܪܘܢܝܡܘܣ ܐܘܐ ܚܕ ܪܒܢ ܝܗܘܐ، ܩܡ ܠܗ ܚܫ ܠܗ ܚܝܐ ܠܗ ܓܘ فلسطين ܟܡܐ ܥܕܢܐ، ܐܡܪ ܩܕ ܝܕܥ ܕܐܟܝ ܡܘܕܝ ܘܬܘܪܓܡ ܠܗ. ܐܝܢܐ ܡܢ ܬܘܪܓܡ ܠܗ ܡܢ ܡܘ؟ ܕܗܝ نسخة اليونانية. ܦܐ ܒܘܬ ܕܐܗܐ ܐܘܦ ܐܢ ܟܬܒ̈ܐ ܐܚܪ̈ܢܐ ܕܝܗܘܐ ܕliterature ܕܝܗܘܕܝܘܬܐ، ܐܘܦ ܐܢܝ ܐܝܬܢ ܓܘܗ. ܩܐ ܒܘܬ ܕܐܗܐ، ܗܠ ܐܕܝܘܡ ܝܘܡܐ كاثوليك، ܓܘ ܟܠܗ ܗܢܐ ܕܝܗ، ܬܪܓܡܝܬܐ ܕܐܝܬܢ ܒܠܫܢܐ ܕܥܪܒܝ، ܠܫܢܐ ܕܐܝܛܠܝ ܝܠܗ، ܐܝܬ ܓܘܗ ܐܘܦ ܐܢܝ، ܐܘܦ ܐܢ ܬܡܢܝܐ ܟܬܒ̈ܐ ܐܚܪ̈ܢܐ. ܘܐܢܝ ܬܡܢܝܐ ܟܬܒ̈ܐ ܐܚܪ̈ܢܐ ܡܘܕܝ ܝܢܐ؟ ܐܚܟܝ ܐܡܪܢ ܩܬܘܟ ܫܡܢ̈ܐ ܗܕܟܐ ܒܣ، ܝܠܗ ܟܬܒܐ ܕܛܘܒܝܐ، ܟܬܒܐ ܕܐܝܗܝܕܘܬ، ܚܕ ملحق ܕܟܬܒܐ ܕܐܣܬܪ، ܟܬܒܐ ܕܚܟܡܬܐ ܕܫܠܝܡܘܢ، حكمة سليمان، ܟܬܒܐ ܕܝܫܘܥ ܒܪ ܣܝܪܟ، ܒܪ ܣܝܪܐ، ܘܟܬܒܐ ܚܕ ܬܠܟ، ܚܕ ملحق ܕܟܬܒܐ ܕܕܢܝܐܝܠ ܢܒܝܐ ܕܝܠܗ ܗܡܙܘܡܐ ܒܘܬ ܫܘܫܢ ܓܘ ܒܒܠ ܐܝܓܗ ܕܝܗܘܐ ܝܗܘܕܝ̈ܐ ܘܡܕܨܠܝ ܠܗ ܒܠܐ، ܠܐ ܝܠܗ ܪܒܐ ܣܘܕܢܬܐ ܕܐ ܗܡܙܘܡܐ ܝܠܗ ܒܣ. Okay، ܚܪܬܐ، ܟܬܒܐ ܨܠܘܬܐ ܕܡܢܫܐ، ܘܚܪܬܐ ܟܬܒܐ ܕܡܩܒܝ̈ܐ، مكابيين، ܩܕܡܝܐ ܘܬܪܝܢܐ، ܬܪܝ volume. ܐܢܝ ܟܬܒ̈ܐ ܝܢܐ ܙܘܕܢ̈ܐ ܓܘ قائمة ܟܬܒ̈ܐ ܩܕܝܫ̈ܐ ܕܥܬܝܩܬܐ ܕكاثوليك. ܓܘ ܕܐܝܐ ܫܚܐ ܡܢܕܝ غريب، ܐܝܐ، ܐܝܟ ܕܡܘܚܙܝܐ ܝܠܗ ܠܫܢܐ ܥܬܝܩܐ. ܦܝܫܐ ܩܪܝܬܐ ܐܝܐ version ܦܫܝܛܬܐ، ܦܫܝܛܬܐ. ܦܝܫ ܠܗ ܥܒܝܕܬܐ ܫܢܬܐ 350، ܩܕܡ ܕܠܬܝܢܝ. ܦܝܫ ܠܗ ܬܘܪܓܡ، ܘܦܝܫ ܠܗ ܬܘܪܓܡܬܐ ܙܐ ܡܢ ܕܝܗܘܕܝ̈ܐ، ܐܝܢܐ ܐܘܦ ܙܐ ܡܢ ܕܝܘܢܝ̈ܐ. ܡܒܝܘܢܐ ܡܢ ܗܕܟ ܣܒܒ ܐܝܬܢ ܓܘܗ ܐܘܦ ܐܢܝ ܐܢܝ ܬܡܢܝܐ ܐܚܪ̈ܢܐ. ܐܢܝ ܬܡܢܝܐ. ܐܝܢܐ ܡܘ ܡܘܬܒܐ ܝܢܐ ܚܪܬܐ؟ ܝܥܢܝ ܓܘ ܕܐܝܐ ܦܫܝܛܬܐ ܕܠܫܢܐ ܥܬܝܩܐ ܕܝܠܗ ܩܕܡܝܬܐ، ܐܝܬܢ ܟܠܗ 47 ܗܢܐ ܟܬܒ̈ܐ ܝܢܐ ܥܬܝܩܬܐ. ܠܐ 39. ܐܚܟܝ ܓܘ ܕܐܝܐ ܕܠܫܢܐ ܚܕܬܐ، ܠܐ، 39. ܩܡܘ؟ ܣܒܒ ܐܝܐ ܠܫܢܐ ܚܕܬܐ ܐܕܝܐ ܫܢܬܐ ܕ1870، 80، 90 ܒܗܝ فترة ܥܒܝܕܐ ܠܗܘܢ، ܡܢܝ ܥܒܝܕܐ ܠܗ؟ مبشرين ܐܡܪܝܟܝ̈ܐ ܓܘ ܐܘܪܡܝܐ. فطبعا ܐܢܝ ܥܒܝܕܐ ܠܗܘܢ ܠܕܓܢܝܗܝ، ܣܒܒ ܐܢܝ Protestant ܟܠܗ ܘܐܪܬܘܕܘܟܣ ܟܠܗ، ܠܝܬ ܠܗܘܢ ܐܢ ܬܡܢܝܐ، ܠܐ ܚܫܒܝ ܠܗ ܓܘ ܕܐܢܝ ܟܬܒ̈ܐ ܩܕܝܫ̈ܐ. ܦܓܘ ܕܐܝܐ ܐܚܢܢ ܐܝܬܠܢ 39 ܐܚܟܝ، ܐܢܝ ܗܢܐ ܠܝܬܠܢ ܙܘ ܐܢ ܐܚܪ̈ܢܐ. ܐܚܟܝ ܟܬܘܠܝܟܐ ܠܐ ܐܕܝܐ ܕܒܝܩܐ ܝܢܐ ܒܕܐܢܝ، ܐܘܦ ܐܢܝ ܡܬܝ ܠܗ. ܐܦܢ ܕܐܘܦ ܐܢܝ ܠܐ ܡܨܝ ܐܡܪܝ نفس، ܐܝܬܠܗܘܢ نفس ܕܩܕܪܐ ܡܐܟ ܟܬܒ̈ܐ ܐܚܪ̈ܢܐ. ܦܒܘܬ ܕܐܗܐ ܡܘܕܝ ܝܢܐ ܥܒܝܕܐ ܟܬܘܠܝܟ؟ ܥܒܝܕܐ ܝܢܐ ܚܕ distinction، ܚܕ ܦܘܪܫܘܢܝܐ، ܐܝܬܠܗܘܢ ܟܬܒ̈ܐ ܝܐܡܪܝ canonicum ܘdeuterocanonicum. ܝܥܢܝ ܐܢܝ ܝܢܐ ܩܢܘܢܝ̈ܐ ܕܘܙ، ܐܢܝ ܝܢܐ شبه ܩܢܘܢܝ̈ܐ، ܝܥܢܝ ܠܐ ܝܢܐ بالضبط ܗܢܐ. ܗܐ. ܘܐܝܢܐ Protestant ܘܐܢ ܐܚܪ̈ܢܐ ܩܪܝ ܠܗ ܐܘܦ ܣܘܝܕܝܐ apocrypha. Apocrypha ܐܘܦ ܚܕ ܚܒܪܐ ܝܘܢܝܐ، ܝܥܢܝ معناه منحولة بعربي، ܒܠܟܐ ܪܒܐ ܡܢܘܟܘܢ ܕܩܪܝ عربي ܟܬܒܝ أنه الكتب المنحولة. ܝܥܢܝ ܐܢܝ ܠܐ ܝܢܐ بالضبط ܕܘܙ، ܠܐ ܝܢܐ ܦܝܫܐ ܡܢ ܐܠܗܐ ܝܗܒܐ، ܐܢܝ ܝܢܐ literature ܚܕܟܡܐ ܐܢܫ̈ܐ ܟܬܝܒܐ ܝܢܐ. ܟܬܝܒܐ ܝܢܐ ܗܪ ܒܣ ܕܐܢ ܡܢܕܝܢ̈ܐ ܕܐܝܬܢ ܓܘ ܕܐܢ ܟܬܒ̈ܐ ܐܚܪ̈ܢܐ، ܐܝܢܐ ܟܬܝܒܐ ܝܢܐ ܒܚܕ perspective ܐܚܪܬܐ. ܘܚܪܬܐ ܐܝܬܢ ܚܕܟܡܐ ܡܢܕܝܢ̈ܐ، ܟܬܒܐ ܕܡܩܒܝ̈ܐ خاصة ܐܘ ܩܕܡܝܐ ܘܕܬܪܝ ܡܟܒܝܢ، ܡܟܒܝܢ ܙܒܘܩ ܦܫܬܐ ܘܐܢܕܪܐ ܡܟܒܝܪ، ܐܢܝ ܗܡܙܘܡܐ ܝܢܐ ܒܘܫ ܙܘܕܐ ܒܘܬ ܕܐܢ 400 ܫܢ̈ܐ ܕܩܕܡ ܡܫܝܚܐ ܕܓܘܝܗܝ ܐܚܪܢܐ ܟܠܝܠܗ ܢܒܝܘܬܐ. ܐܠܗܐ ܠܐ ܩܪܐ ܠܗ ܗܝܟ ܐܢܫܐ ܓܘ ܒܢܝ̈ ܝܣܪܝܠ، ܠܐ ܗܘܡܙܡ ܠܗ ܡܢ ܗܝܟ ܚܕ. ܟܪܐ. ܠܐ ܟܠܝܠܗ ܢܒܝܘܬܐ ܟܠܝܠܗ. ܦܐ ܘܐܠܗܐ ܐܝܟ ܬܢ ܬܫܒܝܩܐ ܠܗ ܝܗܘܕܝ̈ܐ، ܪܚܩ ܠܗ ܡܢܝܗܝ ܐܚܪܢܐ. ܣܒܒ ܪܒܐ ܥܒܕ ܠܗܘܢ ܗܪ ܕܪܩܘܒܠ، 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 ܗܪ ܗܘܐ ܠܗܘܢ ܚܝܢ، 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 ܚܝܢ. ܬܪܝ ܟܠܝܠܗ ܚܕ ܓܒܐ. ܦܐ ܒܘܬ ܕܐܗܐ ܐܚܪܢܐ ܠܐ ܩܡ ܚܡܝ ܠܗܘܢ، ܣܒܒ ܕܐܟܝ ܕܐܡܪܝ ܐܝܕܝܬܝܩܐ ܠܐ ܚܘܡܝܐ ܠܗܘܢ ܗܘ عقد ܒܝܠ ܝܗܘܕܝ̈ܐ، ܠܐ ܗܘܐ ܠܗܘܢ أمينين. ܦܐ ܠܐ ܫܒܝܩܐ، ܦܐ ܒܘܬ ܕܐܗܐ ܐܬܐ ܠܗܘܢ ܝܘܢܝ̈ܐ، ܥܒܕ ܠܗܘܢ هجوم، ܩܡ ܫܩܠܝ ܠܗ فلسطين، ܚܟܡ ܠܗܘܢ ܠܝܗܘܕܝ̈ܐ، ܐܬܐ ܠܗܘܢ ܪ̈ܗܘܡܝܐ ܚܪܬܐ ܚܟܡ ܠܗܘܢ ܥܠܝܗܝ، ܙܠܡ ܠܗܘܢ ܥܠܝܗܝ ܪܒܐ ܠܝܗܘܕܝ̈ܐ. ܦܐ ܐܢܝ ܟܬܒ̈ܐ ܕܡܩܒܝ̈ܐ ܩܕܡܝܐ ܘܕܬܪܝ ܗܡܙܘܡܐ ܝܢܐ ܒܘܬ ܕܗܝ فترة. ܘܡܢ ضمن ܕܡܢܕܝܢ̈ܐ ܕܐܝܬܢ ܐܚܢܢ ܥܕܬܐ ܕܝܢ ܓܘ ܕܐܢܝ ܟܬܒ̈ܐ ܕܨܠܘܬܢ ܝܥܒܕܚ ܠܗ ܘܕܘܟܪܢܐ، ܝܠܗ ܕܘܟܪܢܐ ܕܫܡܘܢܝ ܘܒܢܘܢ̈ܗ. ܫܡܘܢܝ ܘܒܢܘܢ̈ܗ ܝܢܐ ܟܬܝܒܐ ܩܨܬ ܕܝܗ ܓܘ ܕܐܢܝ ܟܬܒ̈ܐ ܡܟܒܝܢܐ، ܐܝܢܐ ܕܗܝ فترة ܕܡܩܕܡ ܡܫܝܚܐ ܚܕܟܡܐ ܫܢ̈ܐ، ܕܓܘܗ ܝܘܢܝ̈ܐ ܙܠܡܝ ܗܘܘ ܠܝܗܘܕܝ̈ܐ، ܘܒܥܝ ܗܘܘ ܩܕ ܝܗܘܕܝ̈ܐ ܫܒܩܝ ܗܘܘ ܠܐܠܗܐ ܫܪܝܪܐ ܕܝܗ ܟܬܒ̈ܐ، ܣܓܕܝ ܗܘܘ ܠܐܠܗ̈ܐ ܕܝܘܢܝ̈ܐ ܕܐܝܬ ܗܘܐ ܠܗܘܢ، ܐܦܘܠܘܣ، ܐܪܬܡܝܕܣ، ܕܐܟܝ ܝܘܦܝܬܪ، ܕܝܢܐ، ܘܠܐ ܡܕܥ ܡܘܕܝ، ܐܝܙܝܣ، ܐܝܙܘܪܝܣ، ܠܐ ܡܕܥ ܡܘܕܝ ܡܘܕܝ. ܐܘܟܝ، ܙܠܡܝ ܗܘܘ ܝܗܘܕܝ̈ܐ. ܐܝܢܐ ܝܗܘܕܝ̈ܐ ܐܝܬ ܗܘܐ ܓܘܝܗܝ ܐܢܫ̈ܐ ܡܗܘܡܢ̈ܐ، ܠܐ ܝܗܘܘ ܟܠ ܚܝܢ̈ܐ. ܐܝܬ ܗܘܐ ܓܘܝܗܝ ܐܢܫ̈ܐ ܡܗܘܡܢ̈ܐ، ܕܝܗܘܘ ܕܒܝܩܐ ܒܬܘܕܝܬܐ ܬܪܝܨܬܐ، بالديانة الصحيحة. مشكلة ܝܠܗ ديانة صحيحة، عبادة صحيحة والعبادة المغلوطة. الديانة الصحيحة ܝܥܢܝ ܬܘܕܝܬܐ ܝܢ religion، ܨܢܐ religion، ܘܚܪܬܐ ܐܚܪܬܐ ܦܠܟܬܝܓܐ religion، ܐܝܬܢ ܓܘ ܕܘܢܝܐ ܗܘܝܬܐ ܗܡܫܐ. ܐܘܟܝ، ܦܐ ܕܒܝܩܐ ܝܢܐ ܒܝܗ. ܐܗܐ ܒܘܬ ܥܬܝܩܬܐ، ܐܙܠ ܚܪܬܐ. ܐܘܟܝ، ܚܙܐ ܠܢ ܩܕ Gamla Testament، ܕܝܬܝܩܐ ܥܬܝܩܬܐ، ܝܢ ܗܪ ܥܬܝܩܬܐ ܝܐܡܪܚ ܠܗ، ܐܝܬܠܢ ܚܕܟܡܐ ܓܘܗ version ܦܪ̈ܝܫܐ ܘܐܟܐ، ܐܝܢܐ ܚܕܬܐ، Nya Testament، ܠܝܬ ܚܕ ܡܢܕܝ، ܟܠ ܟܪ̈ܣܛܝܢܐ ܐܘܒܪܢܣ ܝܢܐ ܚܦܨ ܠܗ ܗܢܐ ܐܝܬܢ ܡܢܝܢܐ ܕܟܬܒ̈ܐ، ܘܟܠ ܚܕ ܡܢܕܝ ܡܐܟ ܐܘܕܠܐ ܝܠܗ. ܐܢ ܕܐ version 27 ܒܟܪ، 27 ܟܬܒ̈ܐ ܝܢܐ، ܐܢܝ ܟܬܒ̈ܐ ܦܝܫܐ ܝܢܐ ܦܘܠܝܐ ܒܦܨܠܐ، ܐܪܒܥܐ ܐܘܢܓܠܝܘܢ̈ܐ، fyra evangelier، ܗܐ؟ ܡܬܝ ܘܡܪܩܘܣ ܠܘܩܐ ܘܝܘܚܢܢ، ܒܬܪ ܗܕܟ ܕܐܬܐ ܟܬܒܐ ܕApostlagärningar، ܟܬܒܐ ܕأعمال الرسل، ܦܪܟܣܝܣ ܫܠܝܚ̈ܐ، ܚܪܬܐ ܒܐܬܝ ܠܢ 14 ܐܓܪ̈ܝܬܐ، ܐܓܪܬܐ، ܠܐ ܐܓܪܬܐ، ܐܓܪܬܐ ܝܐܡܪܚ، ܕܦܘܠܘܣ ܫܠܝܚܐ، ܐܢ ܐܓܪܬܐ ܝܥܢܝ رسالة، brev ܕܟܬܒ ܗܘܐ ܩܐ ܠܐܟܐ ܘܬܡܐ ܩܐ ܕܐܢܝ مجموعات ܟܪ̈ܣܛܝܢܐ. ܐܘܟܝ، 14 ܐܢ ܐܓܪ̈ܝܬܐ. ܚܪܬܐ ܐܝܬܠܢ ܝܥܩܘܒ ܫܠܝܚܐ، ܣܒܒ ܡܪܢ ܐܝܬ ܗܘܐ ܠܗ ܚܕ، ܐܢ ܫܡܗ ܝܥܩܘܒ ܚܕ ܡܢܝܗܝ. ܝܥܩܘܒ ܐܘܦ ܐܘܢ ܟܬܝܒܐ ܝܠܗ ܚܕܐ ܐܓܪܬܐ، ܓܘܗ ܝܗܒܐ ܝܠܗ ܚܕܟܡܐ شرح ܥܒܕܐ ܝܠܗ ܠܗܡܙܡܢ ܕܡܪܢ ܝܫܘܥ ܡܫܝܚܐ ܘܝܗܒܐ ܝܠܗ ܚܕܟܡܐ نصائح، ܐܘܦ ܐܢ ܬܡܐ ܝܠܗ. ܚܪܬܐ ܐܝܬܠܢ ܦܛܪܘܣ ܒܪܝܬ ܬܪܝ، ܦܫܬܐ ܘܐܢܕܪܐ، ܦܛܪܘܣ، ܡܪܝ ܦܛܪܘܣ، ܫܡܥܘܢ ܟܐܦܐ، ܐܘܦ ܐܘܢ ܟܬܝܒܐ ܝܠܗ ܬܪܝ ܐܓܪ̈ܝܬܐ. ܚܪܬܐ ܐܝܬܠܢ ܝܘܗܢܣ ܒܪܝܬ، ܝܘܚܢܢ ܐܘܢܓܠܣܛܐ، ܠܐ ܝܘܚܢܢ ܡܥܡܕܢܐ، ܠܐ؟ ܫܪܐ ܐܚܢܢ ܪܒܐ ܓܗ̈ܐ ܚܪܒܛܝ ܒܝܢ ܕܐܢܝ ܬܪܝ. ܝܘܚܢܢ ܡܥܡܕܢܐ ܝܗܘܐ ܡܨܚܢܐ ܡܚ ܢܒܝܐ ܕܐܬܐ ܠܗ ܡܢ ܩܕܡ ܡܫܝܚܐ، ܗܪ ܒܐܢܝ ܥܕܢܬ̈ܐ ܕܗܘܕܪ ܐܘܪܚܐ ܩܐ ܡܫܝܚܐ. ܐܝܢܐ ܝܘܚܢܢ ܐܘܢܓܠܣܛܐ، ܝܥܢܝ إنجيلي، ܕܝܗܘܐ، ܕܝܠܗ ܟܬܝܒܐ ܐܘܢܓܠܝܘܢ ܕܝܘܚܢܢ، ܘܟܬܝܒܐ ܝܠܗ ܐܘܦ ܙܐ ܬܪܝ ܐܓܪ̈ܝܬܐ. ܘܚܪܬܐ ܐܝܬܠܗ ܗܘ ܟܬܒܐ ܐܚܪܝܐ ܕܝܠܗ ܟܬܒܐ ܕܓܠܝܢܐ ܕܝܘܚܢܢ، ܐܘܦ ܗܘ ܝܘܚܢܢ، ܗܪ ܗܘ ܝܘܚܢܢ إنجيلي، ܕܝܗܘܐ ܒܘܫ ܙܥܘܪܐ ܒܫܢ̈ܐ، بعمر، ܡܢ ܟܠ ܫܠܝܚ̈ܐ ܕܡܪܢ. ܐܘܟܝ. ܚܪܬܐ ܐܝܬܠܢ ܝܗܘܕܣ ܒܪܝܬ. ܝܗܘܕܐ، ܠܐ ܝܗܘܕܐ ܗܘ ܚܕ، ܣܒܒ ܬܪܝ ܡܢ ܬܠܡܝ̈ܕܐ ܕܡܪܢ ܫܡܝܗܝ ܝܗܘܕܐ ܝܗܘܐ. ܚܕ ܡܢܗ ܝܗܘܕܐ ܣܟܪܝܘܛܐ ܝܗܘܐ. ܗܐ؟ ܣܟܪܝܘܛܐ ܕܝܠܗ ܒܐܡܪܐ ܣܡܝ ܝܥܩܘܒ، ܣܟܪܝܘܛܐ ܩܡܘ ܐܡܪܗ؟ ܡܘܕܝ ܝܕܥܢ ܐܢܐ، ܡܒܝܘܢܐ ܐܝܬ ܗܘܐ ܠܗ علاقة ܒܚܝܘܛܐ. ܣܟܪܝܘܛܐ. ܫܡܐ ܕܒܒܗ ܣܟܪܝܘܛܐ ܝܗܘܐ. ܘܚܪܬܐ ܗܘ ܐܚܪܢܐ ܝܗܘܕܐ ܠܐ ܣܟܪܝܘܛܐ، ܝܗܘܕܐ ܐܚܪܢܐ، ܬܪܝ. ܦܐ ܐܘܐ ܗܘ ܝܗܘܕܐ ܐܚܪܢܐ ܝܠܗ ܕܝܠܗ ܟܬܝܒܐ ܐܘܦ ܐܘܢ ܚܕ ܡܗܢܐ ܐܓܪܬܐ. ܚܪܬܐ ܐܝܬܠܢ ܟܬܒܐ ܐܚܪܝܐ ܕܝܠܗ ܒܕܒܪܐ ܒܝܗ ܟܠ ܟܬܒ̈ܐ ܩܕܝܫ̈ܐ، ܝܠܗ ܟܬܒܐ ܕܓܠܝܢܐ ܕܝܘܚܢܢ، ܐܘܦ ܗܘ ܟܬܝܒܗ ܝܠܗ ܝܘܚܢܢ. ܡܘ ܝܠܗ ܟܬܒܐ ܝܘܚܢܢ ܬܡܐ؟ ܝܘܚܢܢ ܟܬܒܐ ܝܠܗ ܗܘ ܚܙܘܐ ܕܦܝܫ ܠܗ ܡܘܚܙܝܐ ܩܬܗ. ܒܐܡܪܐ ܝܠܗ ܝܘܢ ܗܘܐ ܘܐܢܐ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܕܚܝܘܬܗ. ܝܘܚܢܢ ܚܝܐ ܝܠܗ ܗܠ ܫܢܬܐ 96 ܡܢ ܒܬܪ ܡܫܝܚܐ ܡܝܬܐ ܝܠܗ، ܫܢܬܐ 96. ܒܐܡܪܐ ܓܘ ܕܐܢܝ ܥܕܢܐ ܐܚܪܝܐ ܝܘܢ ܗܘܐ ܓܘ ܐܓܪܬܐ ܕܒܢܛܘܣ، ܒܢܛܘܣ، ܠܐ ܡܕܥ ܒܢܛܘܣ ܝܠܗ ܚܕܐ ܐܓܪܬܐ ܕܐܢܝ ܝܘܢܝ̈ܐ، ܓܘ ܝܘܢܝ̈ܐ ܬܡܐ، ܓܙܪܬܐ ܐܡܪܢ، ܓܘ ܚܕ جزيرة، جزيرة ܕܒܢܛܘܣ. ܒܐܡܪܐ ܬܡܐ ܦܝܫ ܠܝ ܓܠܝܒܐ ܡܢ ܪܘܚܐ ܕܩܘܕܫܐ ܘܚܙܐ ܠܝ ܗܕܟܐ. ܒܚܙܝܐ ܝܠܗ ܚܙܘܐ. ܐܝܓܗ ܒܥܒܕܐ ܝܠܗ ܟܬܒܐ ܝܠܗ وصف ܐܢ ܡܢܕܝܢ̈ܐ ܕܝܠܗ ܚܙܝܐ، ܡܢܕܝܢ̈ܐ غريب عجيب. أكيد ܐܘܦ ܐܘܢ ܓܢܗ ܠܐ ܝܠܗ ܦܘܪܡܝܐ ܥܕܢܐ ܡܘܕܝ ܝܢܐ، ܐܚܟܝ ܟܬܝܒܐ ܝܠܗ ܟܠ ܐܢ ܡܢܕܝܢ̈ܐ ܕܚܙܐ ܠܗ. ܘܐܢܝ ܟܠܗ ܝܢܐ ܐܠܗܐ ܩܡ ܡܚܙܐ ܠܗ ܡܢܕܝܢ̈ܐ ܕܒܬ ܗܘܝ ܓܘ مستقبل. ܘܬ ܢܘܣܛܪܕܡܘܣ، ܫܡܥܝܬܘܢ ܒܣܗ، ܒܥܐ ܠܗ ܐܘܦ ܐܘܢ ܐܡܪ، ܐܘܦ ܐܢܐ ܒܥܘܢ، ܚܘ ܒܣ ܝܘܚܢܢ ܒܚܙܚ، ܐܘܦ ܐܢܐ ܒܥܒܕܢ ܐܢܐ. ܩܡ ܠܗ ܡܢ ܓܢܗ ܫܘܪܐ ܠܗ ܥܒܕܐ سحر ܘܡܐ سحر، ܟܬܒ ܠܗ ܚܕܟܡܐ ܡܢܕܝܢ̈ܐ ܘܚܕܟܡܐ ܡܢܝܗܝ ܦܠܛ ܠܗܘܢ. ܢܘܣܛܪܕܡܘܣ ܝܠܗ ܚܕ ܝܗܘܕܝܐ ܦܝܫܐ ܟܪܣܛܝܢܐ، ܓܘ ܦܪܢܣܐ ܚܝܐ ܝܠܗ ܡܩܕܡ 200 ܫܢ̈ܐ، 300 ܫܢ̈ܐ، ܩܕܡ 200 ܫܢ̈ܐ. ܦܪܢܣܝܐ ܝܗܘܕܝܐ ܝܗܘܐ، ܗܘܝܐ ܡܫܝܚܝܐ، ܘܐܝܢܐ ܩܡ ܠܗ ܚܫ ܠܗ ܥܒܕ ܠܗ ܗܕܟܐ سحر ܘܡܢܕܝܢ̈ܐ، ܣܒܒ ܐܢܐ ܩܪܝܢ ܟܬܒܐ، ܪܒܐ ܐܢܐ ܝܠܗ، ܪܒܐ ܙܚܡܬ ܝܠܗ ܩܐ ܦܪܡܝܬܐ، ܣܒܒ ܪܒܐ ܐܝܬܢ ܓܘܗ غموض. ܟܬܒܐ ܝܠܗ ܐܘܦ ܐܘܢ ܡܘ، ܐܝܟ verse verse، ܝܥܢܝ paragraph paragraph، ܟܠ ܚܕ ܝܠܗ ܚܕ ܦܨܠܐ، ܝܥܢܝ ܡܢܕܝ ܕܒܬ ܗܘܐ، ܝܥܢܝ على أساس. حتى ܐܝܡܢ ܕܒܬܟܪܐ ܝܬܘܢ ܒܠܟܐ ܪܒܐ ܡܢܘܟܘܢ ܐܝܡܢ ܡܚܝ ܠܗܘܢ ܫܢܬܐ 2001 ܐܢ ܬܪܝ ܒܘܪܓܐ ܕܓܘ ܢܝܘܝܘܪܟ، ܪܒܐ ܐܢܫ̈ܐ ܐܡܪܘ ܠܐ، ܐܝܬܢ ܕܟܬܝܒܐ ܝܗܘܐ ܢܘܣܛܪܕܡܘܣ ܒܪܝ، ܣܒܒ ܒܐܡܪܐ ܝܠܗ، ܒܐܡܪܐ ܬܪܝ ܠܐ ܢܬܟܪܐ ܡܘܕܝ ܗܕܟܐ ܘܒܢܦܠܝ ܘܠܐ ܝܕܥܢ ܡܘ ܒܬ ܗܘܐ. على كل. ܦܐ ܐܝܢܐ ܝܘܚܢܢ ܗܘ ܡܢܕܝ ܕܚܙܐ ܠܗ ܒܟܬܒܐ ܝܠܗ ܘܚܕܟܡܐ ܐܢܐ ܡܢܕܝܢ̈ܐ ܪܒܐ غريب. ܦܐ ܝܠܗ، ܝܥܢܝ ܟܐ ܐܡܪܝ ܟܬܒܐ ܕرؤيا ܝܠܗ، ܚܙܘܐ، apocalyptic ܟܐ ܐܡܪܝ ܠܗ ܐܢ ܟܬܒ̈ܐ. ܐܝܬܢ ܡܢܝ ܐܝܬܢ ܡܢ ܕܐܢܝ ܐܝܬ ܠܗ ܐܫܥܝܐ ܢܒܝܐ، ܕܝܠܗ ܚܙܝܐ ܪܒܐ ܒܘܬ ܡܫܝܚܐ، ܕܐܕܝܘܡ ܩܪܐ ܠܢ ܚܕ ܡܢܗ، ܘܚܪܬܐ ܐܝܬܢ ܟܬܒܐ ܕܕܢܝܐܝܠ ܢܒܝܐ ܐܘܦ ܐܘܢ ܪܒܐ ܐܘܦ ܐܘܢ ܒܘܬ مستقبل، ܘܚܕ ܣܗܡܐ ܡܢ ܕܐܢ ܡܢܕܝܢ̈ܐ ܕܢܝܐܝܠ ܢܒܝܐ ܕܝܠܗ ܒܚܙܝܐ، ܦܝܫܐ ܝܢܐ ܡܘܚܙܝܐ، ܕܢܝܐܝܠ ܢܒܝܐ ܪܒܐ ܓܗ̈ܐ ܚܙܘܐ ܚܙܝܐ ܝܠܗ، ܟܬܒ ܟܬܒܐ ܝܠܗ ܓܘ ܟܦܝܛܠ ܦܪܝܫܐ ܕܟܬܒܗ. ܚܕ ܣܗܡܐ ܡܢܗ ܗܪ بالضبط، ܗܪ ܐܢ ܡܢܕܝܢ̈ܐ، ܐܢ حوادث، ܐܢ événement ܕܝ ܒܟܬܒܐ ܝܠܗ ܒܣ ܝܘܚܢܢ ܕܝܠܗ ܚܙܝܐ ܐܘܦ ܐܘܢ ܟܬܒܐ. ܐܝܢܐ ܕܢܝܐܝܠ ܒܚܕ ܦܨܠܐ ܪܡܙܐ ܒܟܬܒܐ ܝܠܗ، ܦܝܫܐ ܝܢܐ ܡܘܚܙܝܐ ܩܬܗ، ܝܘܚܢܢ ܒܚܕ ܦܨܠܐ ܐܚܪܢܐ. ܐܚܟܝ ܬܪܘܝ نفس ܡܢܕܝ، ܡܢ ܕܝܢ ܐܢܫ̈ܐ ܥܒܕܐ مقارنة ܒܝܠ ܬܪܘܝ، ܐܕܝܐ ܪܒܐ ܒܝܕ ܝܢܐ، ܨܦܝܝ ܐܝܬܢ ܣܬܘܕܝܪ ܘدراسات ܠܕܐܗܐ ܫܘܠܐ، ܪܒܐ ܕܘܢܐ ܡܘܝܕܐ ܗܕܟ ܕܘܙ ܛܒܘܩܐ ܝܢܐ ܠܐܘܕܠܐ ܬܪܘܝ. ܗܠܒܬ ܕܢܝܐܝܠ ܟܬܒ ܠܗ ܡܢ ܩܕܡ ܡܫܝܚܐ ܒܘܫ 500 ܫܢ̈ܐ، ܓܘ ܒܒܠ ܕܝܗܘܐ ܝܚܣܪ، ܘܝܘܚܢܢ ܟܬܒ ܠܗ ܒܬܪ ܡܫܝܚܐ ܒ90 ܫܢ̈ܐ. ܐܘܟܝ. ܦܐ ܒܕܐܗܐ ܟܬܒܐ ܐܘܦ ܐܢ ܒܣ ܒܕܒܪܐ ܝܢܐ 66 ܟܬܒ̈ܐ. ܟܠ 66 ܟܬܒ̈ܐ ܝܢܐ ܡܢ ܒܪܝܬܐ ܘܗܠ ܚܙܘܐ ܕܝܘܚܢܢ. 39 ܥܬܝܩܬܐ، 27 ܚܕܬܐ. مجموع ܝܠܗ 66 ܟܬܒ̈ܐ. ܐܢܝ ܟܬܒ̈ܐ ܟܠܝܗܝ ܐܝܟ ܕܐܡܝܪܢ، ܗܡܙܘܡܐ ܝܢܐ ܒܘܬ ܡܘ؟ ܗܡܙܘܡܐ ܝܢܐ ܒܘܬ ܐܣܘܪܐ ܕܐܝܬ ܗܘܐ ܒܝܠ ܒܪܢܫܐ ܘܐܠܗܐ. ܘܡܚܙܘܝܐ ܝܢܐ ܩܐ ܐܠܗܐ ܓܢܗ ܒܥܒܪܐ ܝܠܗ ܓܘ تاريخ ܕبشرية، ܓܘ ܬܫܥܝܬܐ ܕܒܪܢܫܘܬܐ، ܡܚܙܘܝܐ، ܗܡܙܘܡܐ ܝܠܗ ܗܘ، ܒܨܠܝܐ ܝܠܗ niveau ܕܒܪܢܫܐ، ܐܝܡܢ ܕܝܠܗ ܒܚܙܝܐ ܩܕ ܒܪܢܫܐ ܗܘܐ ܠܗ ܟܡܐ ܕܝܠܗ ܒܪܚܫܐ ܒܘܫ ܒܘܫ، ܒܨܠܝܐ ܝܠܗ niveau ܕܚܝܘܢ. ܐܬܐ ܠܗ ܐܠܗܐ ܓܢܗ ܩܕ ܕܒܩ ܠܗ ܘܡܢܕܪܫ ܡܪܡ ܠܗ ܘܡܡܛܝ ܠܗ ܠܕܗܘ niveau ܕܩܕܡܬܐ ܐܝܬ ܗܘܐ ܠܗ، ܕܝܗܘܐ ܗܘ ܡܫܘܝܐ، ܗܘ مستوى ܕܐܠܗܘܬܐ ܕܝܗܘܐ، على مستوى ܕܐܝܬ ܗܘܐ ܓܘܗ، ܦܝܫܐ ܝܗܘܐ ܒܪܝܐ ܠܨܠܡܐ ܘܕܡܝܬܐ ܕܐܠܗܐ ܓܢܗ. ܕܢܦܠ ܠܗ ܡܢ ܬܡܐ، ܡܢ ܣܒܒ ܥܒܕ ܠܗ اختيار ܩܐ ܓܢܗ ܗܝ ܐܘܪܚܐ ܕܩܡ ܡܢܦܠܐ ܠܗ. ܠܐ؟ ܬܪܝ ܐܘܪ̈ܚܬܐ ܝܗܘܐ. ܐܝܐ ܡܣܩܐ ܗܘܐ ܠܗ، ܐܝܐ ܡܨܠܝܐ، ܚܫ ܠܗ ܒܝܕ ܢܦܠ ܠܗ. ܗܪ ܫܘܪܐ ܠܗ ܒܨܠܝܐ، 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 ܒܨܠܝܐ ܘܒܪܚܩܐ ܡܢ. ܘܠܐ ܡܨܝ ܠܗ ܐܚܪܢܐ ܡܢܕܪܫ ܝܣܩ ܘܠܐ ܡܨܝ ܗܘܐ ܟܘ ܓܗܐ. ܘܐܠܗܐ ܒܘܬ ܕܐܗܐ ܗܪ ܒܝܕ ܗܘ ܚܘܒܗ ܩܕܡܝܐ ܕܒܝܗ ܒܪܐ ܠܗ ܒܪܢܫܐ ܘܩܡ ܫܪܟ ܠܗ ܓܘ ܚܝܘܬܗ ܕܠܐ ܝܗܘܐ ܣܢܝܩܐ. ܣܒܒ ܠܐ ܝܗܘܐ ܣܢܝܩܐ ܩܕ ܐܬܝ ܛܘܠ ܗܘܐ ܛܘܠܝ ܡܢܗ، ܚܡܠ ܗܘܐ ܐܠܗܐ ܠܐ. ܐܝܢܐ ܣܒܒ ܚܘܒܗ ܒܥܐ ܠܗ ܥܒܕ ܚܕ ܐܝܬܝܐ، كائن، ܚܕ ܒܪܠܣܐ ܕܡܨܐ ܦܪܡܐ ܚܘܒܐ ܡܘܕܝ ܝܠܗ. ܦܪܡܐ ܐܢܫܘܬܐ، ܦܪܡܐ ܫܩܠ ܝܗܒܠ. ܗܘܐ ܠܗ ܐܗܐ medvethet، ܐܗܐ ܦܪܡܝܬܐ، ܐܗܐ ܝܕܥܬܐ، ܐܗܐ ܪܓܫܬܐ، ܐܗܐ ܗܘܢܐ ܝܥܢܝ. ܣܒܒ ܗܝܟ ܚܕ ܡܢ ܕܐܢܝ ܒܪܠܣ̈ܐ ܐܚܪ̈ܢܐ ܕܐܝܬܠܢ ܒܡܠܝܘܢ̈ܐ ܕكائنات، ܝܢ ܒܪܠܣ̈ܐ ܕܐܝܬܢ ܓܘ ܕܘܢܝܐ، ܗܝܟ ܚܕ ܡܢܝܗܝ ܠܝܬܠܗܘܢ ܐܗܐ ܦܪܡܘܓܐ ܕܡܨܝ ܦܪܡܝ ܘܡܕܥܪܝ ܘܫܩܠܝ ܘܥܒܪܝ ܓܘ contact ܒܬܚܡܢܬܐ ܘܗܡܙܡܬܐ. ܫܒܘܩ ܡܢ ܒܪܢܫܐ ܕܝܠܗ ܥܠ ܨܠܡܐ ܕܐܠܗܐ، ܣܒܒ ܐܠܗܐ ܐܝܬܠܗ. ܦܥܒܕ ܠܗ ܘܐܠܗܐ ܐܬܐ ܠܗ. ܦܐܗܐ ܝܠܗ ܟܠܗ ܒܐܬܝܐ ܝܠܗ ܚܪܬܐ ܐܠܗܐ ܢܝܚܐ ܢܝܚܐ ܘܝܗܒܐ ܝܠܗ ܩܐ ܒܪܢܫܐ، ܗܡܙܘܡܐ ܝܠܗ ܡܢܗ ܒܪܚܫܐ ܡܢܗ ܕܝܕܐ، ܘܩܘܘܠܐ ܝܠܗ ܩܬܗ طبعا ܩܕ ܐܬܐ ܦܪܘܩܐ، ܒܐܬܝܐ ܝܠܗ ܦܪܘܩܐ ܡܢ ܐܠܗܐ ܘܒܪܢܫܐ ܗܘܝܐ ܝܠܗ ܚܕ، ܐܡܐ ܡܢ ܒܪܢܫܐ ܚܪܬܐ ܡܢܕܪܫ ܩܕ ܡܘ ܡܕܥܪ ܩܐ ܒܪܢܫܐ إمكانية ܕܡܨܐ ܒܪܢܫܐ ܐܢ ܕܒܥܐ. ܦܬܚܐ ܝܠܗ ܚܕ، ܗܢܐ ܝܐܡܪܢ ܚܕ دائرة جوازات، passport، ܟܘܕ ܒܥܐ ܐܬܐ ܫܩܠ passport ܡܨܐ ܕܥܪ ܐܙܠ ܠܕܗܝ ܕܘܟܐ ܕܝܗܘܐ ܒܪܢܫܐ. ܐܝܢܐ ܓܢܗ ܓܪܓ ܥܒܕ ܠܗ. ܠܐ ܐܬܐ ܠܗ ܐܠܗܐ ܒܚܝܠܗ ܩܡ ܕܒܩ ܠܗ ܡܚܝ ܠܗ ܚܕ ܫܦܘܪ ܬܐ ܚܙܢ ܩܡ ܠܒܠ ܠܗ ܡܬܝ ܠܗ ܬܡܐ. ܠܐ. ܐܝܢܐ ܐܬܐ ܠܗ ܐܡܝܪܗ ܐܢ ܒܥܝܬ. فإذن ܘܡܝܘܩܪ ܐܘܦ ܙܐ ܐܙܕܘܬܐ ܕܒܪܢܫܐ، ܐܝܩܪܐ ܕܒܪܢܫܐ، كرامة ܕܒܪܢܫܐ، استقلال ܕܒܪܢܫܐ، ܐܢ ܒܥܝܬ. ܐܢ ܒܥܝܬ. ܒܟܬܒܐ ܝܠܗ ܓܘ ܟܬܒܐ ܩܕܝܫܐ ܪܒܐ ܒܬ ܚܙܚ، ܐܝܟ ܕܐܡܪܝ حوادث ܝܢ événements ܝܢ ܚܕ historique ܚܕ ܕܝܢܐ ܗܘܝܐ ܓܘ ܚܝܘܬܐ ܕܒܪܢܫܐ ܓܘ ܕܗܝ منطقة الشرق الأوسط، خاصة ܓܘ ܡܕܢܚܐ ܚܡܨܝܐ، ܠܐ؟ ܕܝܗܘܕܝ̈ܐ ܘܐܬܘܪ̈ܝܐ، ܡܢ ܗܕܟ ܐܬܘܪ̈ܝܐ ܪܒܐ ܕܟܝܪ̈ܐ ܝܢܐ ܓܘܗ، ܡܘ ܝܠܗ ܡܠܟܐ ܕܐܬܘܪ̈ܝܐ، فلان ܡܠܟܐ ܕܐܬܘܪ̈ܝܐ، ܓܘ ܫܢܬܐ ܕܚܕ ܕܡܠܟܘܬܗ. ܗܝܓܗ ܠܐ ܐܡܪܝ ܗܘܐ ܫܢܬܐ، ܠܝܬ ܗܘܐ أرقام ܫܢܬܐ، ܐܝܢܐ ܫܢܬܐ ܕܡܠܟܘܬܗ، ܟܡܐ ܫܢ̈ܐ ܗܘܐ ܠܗ ܡܠܟܐ، فلان ܡܠܟܐ، 20 ܫܢ̈ܐ. ܓܘ ܫܢܬܐ ܕ15 ܕܝܗܘܐ ܡܠܟܐ، ܥܒܕ ܠܗ ܗܕܟܐ، ܡܚܝ ܠܗ، ܚܫ ܠܗ ܕܒܝܩܐ ܠܗ ܝܗܘܕܝ̈ܐ ܡܘܝܐ ܠܗ. ܩܐ ܛܘܦܣܐ ܐܝܬܢ ܫܠܡܢܣܪ ܕܬܪܝ، ܡܠܟܐ ܕܐܬܘܪ̈ܝܐ، ܫܢܬܐ ܕ720، 21، 22 ܡܩܕܡ ܡܫܝܚܐ، ܐܡܪܐ ܝܠܗ ܥܒܕ ܠܗ هجوم، ܚܫ ܠܗ ܡܢ شمال، ܐܝܬܢ ܟܠ وصف ܕܓܘܗ، ܕܐܟܝ ܚܫ ܠܗ، ܡܐܝܟܐ ܚܫ ܠܗ، ܘܨܠܐ ܠܗ ܠܒܢܝ̈ ܝܣܪܝܠ ܡܢ ܥܠܠ، ܗܕܟܐ ܣܩ ܠܗ ܡܢ ܦܪܬ ܘܚܫ ܠܗ ܗܕܟܐ، ܘܨܠܐ ܠܗ ܠفلسطين. ܦܐ ܐܝ شمال ܕفلسطين ܐܝܬ ܗܘܐ ܓܘܗ 10 ܡܢ ܕܐܢܝ 12 عشائر ܕܝܗܘܕܝ̈ܐ، ܬܡܐ ܝܗܘܐ ܐܚܟܝ، ܕܐܝܢ ܗܝ ܥܕܢܐ ܦܠܝ ܗܘܐ ܡܘܕܠܐ ܝܗܘܕܝ̈ܐ، ܕܐܟܝ ܥܕܢܐ ܦܠܝ ܗܘܐ ܝܢܐ ܬܪܝ ܡܠܟܘ̈ܬܐ ܦܪ̈ܝܫܐ، ܡܠܟܘܬܐ ܕܝܣܪܝܠ، ܡܠܟܘܬܐ ܕܝܗܘܕܐ. ܦܐ ܐܢܝ ܡܠܟܘܬܐ ܕܝܣܪܝܠ ܐܢ 10 ܗܢܐ، ܒܢܘܢ̈ܐ ܕܝܗܘܐ ܒܢܘܢ̈ܐ ܕܪܚܠ، ܦܪܝܫ ܠܗܘܢ ܡܢ ܕܐܢ ܒܢܘܢ̈ܐ ܕܝܡܝܗܝ، ܒܒܝܗܝ ܚܝܐ ܗܘܐ ܐܢܝ ܝܡܝܗܝ ܦܪܝܫܐ ܝܗܘܐ. ܥܒܕ ܠܗܘܢ انقسام، ܠܐ ܡܨܝ ܗܘܘ ܚܝܝ ܒܚܕܕܐ، ܥܓܒܘܬܐ. ܦܐ ܥܒܕ ܠܗܘܢ ܩܐ ܓܢܝܗܝ ܡܠܟܘܬܐ، ܩܪܝܐ ܠܗܘܢ ܝܣܪܝܠ، ܘܐܢ ܐܚܪ̈ܢܐ ܬܪܝ ܒܢܘܢ̈ܐ ܕܠܝܐ ܕܝܗܘܐ ܒܢܝܡܝܢ ܘܝܘܣܦ، ܠܐ ܓܢܝܗܝ، ܝܥܢܝ ܡܝܬܝ ܡܢ ܓܠܕܐ، ܐܚܟܝ ܒܢܘܢ̈ܐ ܕسلسلة ܕܝܗܝ، ܥܒܕ ܠܗܘܢ ܩܐ ܓܢܝܗܝ ܡܠܟܘܬܐ ܐܚܪܬܐ ܕܝܗܘܕ ܕܝܗܘܐ عاصمة ܕܝܗ ܐܘܪܫܠܡ. ܐܝ ܐܚܪܬܐ عاصمة ܕܝܗ ܝܗܘܐ ܢܨܪܬ، ܡܕܝܢܬܐ ܕܢܨܪܬ، ناصرة. ܦܐ ܚܫ ܠܗ ܡܢ ܬܡܐ ܩܐ ܐܢܝ، ܥܒܕ ܠܗ هجوم ܬܡܐ، ܥܒܝܕ ܠܗ ܟܠ، ܩܡ ܫܩܠ ܠܗܘܢ ܝܚܣܝܪ̈ܐ. أسرى ܩܡ ܥܒܕ ܠܗܘܢ. ܡܘܝܐ ܠܗ ܟܠ شعب ܡܘܝܐ ܠܗ ܘܩܡ ܒܪܒܙ ܠܗܘܢ ܓܘ ܒܝܬ ܢܗܪܝܢ. ܦܐ ܡܢ ܗܕܟ ܐܢܐ ܐܡܪܢ ܒܠܟܐ ܪܒܐ ܡܢܢ ܐܚܢܢ ܒܢܘܢ̈ܐ ܕܐܢܝ ܝܘܚ. ܣܒܒ ܒܘܪܒܙ ܠܗܘܢ، ܚܘܛ ܠܗܘܢ ܓܘ ܐܬܘܪ̈ܝܐ، ܓܘܪ ܠܗܘܢ ܐܬܘܪ̈ܝܐ ܘܬܠܝܩ ܠܗܘܢ. ܡܢ ܗܕܟ ܩܗܪܐ ܕܚܕܟܡܐ ܝܗܘܕܝ̈ܐ، ܚܕܟܡܐ ܝܗܘܕܝ̈ܐ ܕܝܕܥܝ ܠܗ ܐܫܘܪ ܘܪܒܐ ܝܙܠܝ ܒܬܪܗ، ܐܝܡܢ ܫܡܥܝ ܐܬܘܪ̈ܝܐ، ܐܝ ܐܡܪܝ، ܐܚܬܘܢ ܬܘܠܩܝܬܘܢ 10 ܡܢ ܥܫܝܪܬܐ، ܡܢ 12 ܥܫܝܪܬܐ ܐܚܬܘܢ ܬܘܠܩܝܬܘܢ. ܘܐܝܬܢ ܚܕ ܗܢܐ ܕܚܕ ܚܪܦܐ، ܐܦ ܐܝ ܐܡܪܢ ܩܬܘܟܘܢ بين قوسين، ܝܐܡܪܝ ܚܕ ܣܗܡܐ ܚܪܬܐ، ܚܕ ܣܗܡܐ ܡܢ ܕܐܢ 10 ܫܒܛ̈ܐ ܕܝܗܘܕܝ̈ܐ، ܡܨܝ ܠܗܘܢ ܬܪܨܝ ܒܠܡ̈ܐ ܓܡܝ̈ܐ، ܝܬܒ ܠܗܘܢ ܓܘ ܝܡܐ، ܚܫ ܠܗܘܢ، ܡܛܝ ܠܗܘܢ لأمريكا الجنوبية، South America. ܬܡܐ ܚܝ ܠܗܘܢ ܚܕ ܣܗܡܐ ܡܢܝܗܝ. ܗܕܟܐ ܝܥܢܝ ܠܝܬܢ ܓܘ ܟܬܒܐ ܩܕܝܫܐ ܚܕ ܗܢܐ ܝܠܗ ܠܛܡܝܟܐ ܝܠܗ ܚܕ. ܘܒܘܬ ܕܐܗܐ ܙܐ ܐܢ ܡܘܪܡܘܢܪ، ܚܙܝܬܘܢ ܡܘܪܡܘܢܪ، ܠܐ ܚܛܝܬܘܢ ܠܢ ܚܕܟܡܐ، ܐܢ ܚܕܟܡܐ ܝܗܒܝ ܡܬܚܐ ܐܢ ܫܦܝܪܐ ܠܐܟܐ، Sista Dagars Kristi Kyrka، Kristi Kyrka Sista Dagars، ܚܕ ܐܢ، ܝܥܢܝ ܡܘܪܡܘܢ ܟܐ ܩܪܝ ܠܗ. ܐܢ ܡܘܕܝ ܝܠܗ ܟܬܝܒܐ ܗܘ، ܐܢ مؤسس ܕܝܗ ܟܬܝܒܐ ܐܢ ܓܘܙܦ ܣܡܝܬ، ܫܢܬܐ 1824، ܚܕ ܝܠܐ ܫܒܝ ܝܗܘܐ، 18 ܫܢ̈ܐ ܝܗܘܐ، ܓܘ ܢܝܘܝܘܪܟ ܚܝܐ ܗܘܐ، ܥܒܕ ܠܗ ܫܘܬܐܣ ܠܗ ܐܝܐ ܥܕܬܐ ܕܐܝܐ، ܐܝܐ ܗܢܐ، ܐܝܐ sect، ܐܝܐ بدعة ܕܡܘܪܡܘܢ. ܠܕܐܝܐ ܫܘܬܐܣ ܠܗ ܩܕ ܡܫܝܚܐ ܡܢ ܒܬܪ ܕܦܪܩ ܠܗ ܡܢ ܝܣܪܝܠ، ܡܢ فلسطين، ܚܫ ܠܗ لأمريكا الجنوبية، ܟܣ ܕܐܢ 10 ܗܢܐ، ܐܢ بقايا ܕܐܢ 10 ܫܒܛ̈ܐ، عشائر ܕبني إسرائيل ܕܝܗܘܐ ܓܘ أمريكا الجنوبية، ܬܡܐ ܐܘܦ ܩܐ ܕܐܢܝ ܡܘܫܚܕ ܠܗ ܘܗܡܙܡ ܠܗ ܘܗܕܟܐ ܐܡܝܪܗ، ܘܚܕ ܡܢܝܗܝ ܝܗܘܐ ܗܘܐ ܠܗ ܐܝܟ ܢܒܝܐ ܕܡܫܝܚܐ ܫܡܗ ܡܘܪܘܢܝ، ܘܟܬܒ ܠܗ ܗܘ ܟܬܒܐ. ܐܝܬܠܗܘܢ ܚܕ ܟܬܒܐ ܙܐ، ܐܝܬܠܝ ܡܢܗ ܠܫܢܐ ܕعربي ܘEnglish ܘܒܣܘܝܕܝ. ܘܝܐܬܝ ܝܗܘܕܝ̈ܐ ܗܢܐ ܡܢܕܝܢ̈ܐ، okay؟ ܦܝܐܡܪܝ، ܦܒܘܬ ܕܐܗܐ ܐܝܐ حادثة تاريخية ܓܘ ܐܘܪܝܬܐ ܐܝܬܢ، ܓܘ ܟܬܒܐ ܩܕܝܫܐ، ܐܘܦ ܙܐ ܓܘ ألواح، ܐܢ ܠܘܚ̈ܐ ܕܐܬܘܪ̈ܝܐ ܐܝܬܢ ܟܬܝܒܬܐ ܒܘܬ ܕܝܗ، ܩܕ ܫܠܡܢܣܪ ܚܝܫܐ ܝܠܗ. طبعا ܐܬܘܪ̈ܝܐ ܒܟܬܒܐ ܝܢܐ ܡܢ perspective ܕܝܗ، ܩܕ ܐܢ ܚܕ ܓܢܒܪܘܬܐ ܥܒܕ ܠܗ، ܗܕܟܐ ܥܒܕ ܠܗ ܡܠܟܐ ܫܠܡܢܣܪ، ܚܫ ܠܗ ܡܨܝ ܠܗ ܫܩܠ ܗܘܐ ܒܢܝ̈ ܝܣܪܝܠ، ܦܢܝ ܗܘܐ ܠܗܘܢ، ܡܝܬܝ ܗܘܐ ܠܗܘܢ، ܟܠ ܬܡܐ ܒܪܒܙ ܗܘܐ ܠܗܘܢ، ܠܐ؟ ܐܝܢܐ ܒܢܝ̈ ܝܣܪܝܠ ܟܬܒܝ ܠܗ ܐܡܪܝ، ܗܝ ܐܬܐ ܠܗ ܚܕ ܕܫܡܢ، ܚܕ ܐܢܫܐ ܪܒܐ ܟܦܘܪܐ ܘܪܒܐ، ܠܐ، ܙܠܘܡܐ، ܗܕܟܐ ܥܒܕ ܠܗ ܒܝܢ ܒܒܒܘ̈ܬܢ. Of course، ܟܠ ܚܕ ܐܝܡܢ ܟܬܝܒܬܐ ܝܠܗ، ܠܐ؟ ܗܘ ܕܡܚܝ ܐܡܪ ܐܢܐ ܡܚܝ ܠܝ ܗܕܟܐ، ܗܘ ܕܦܐܫ ܡܚܝܐ ܐܡܪ ܝܗܘܐ ظالم ܩܡ ܡܚܝ ܠܝ. Relative ܝܠܗ ܟܠ ܡܢܕܝ ܓܘ ܕܝܗ. ܝܐ. Okay، ܦܒܘܬ ܕܐܢܝ ܡܢܕܝܢ̈ܐ ܐܝܬܢ. مثلا قضية ܗܢܐ، مجاعة ܕܗܘܐ ܠܗ، hunger ܕܗܘܐ ܠܗ ܓܘ ܡܨܪܝܢ. ܐܘܪܝܬܐ ܟܬܝܒܬܐ ܘܓܘܗ ܘܕܚܫ ܠܗ ܝܥܩܘܒ ܘܒܢܘܢ̈ܗ ܬܡܐ ܩܕ ܥܕܢܐ ܕܐܢ ܝܘܣܦ ܕܝܗܘܐ ܒܪܘܢܗ ܬܠܝܩܐ ܗܘܝܐ ܗܘܐ ܠܗ ܡܠܟܐ ܕܡܨܪܝܢ ܘܡܨܝ ܠܗ ܩܕ ܥܒܕ ܗܘܐ ܚܕ خطة اقتصادية ܪܒܐ ܚܝܠܢܬܐ ܕܡܨܝ ܗܘܐ ܐܢ ܫܒܥܐ ܫܢ̈ܐ ܕܗܘܐ ܠܗ ܓܘܗ قحط، ܝܥܢܝ قحط ܡܘ ܝܥܢܝ؟ ܠܐ ܐܬܐ ܠܗ ܡܛܪܐ ܘܠܐ ܗܘܐ ܠܗ ܗܢܐ ܙܪܥܐ ܘܗܢܐ ܟܦܢܐ ܗܘܐ ܠܗ، ܐܝܢܐ ܗܘ ܩܕܡ ܥܕܢܐ ܕܝܗܘܐ ܚܙܝܐ ܚܘܠܡܐ ܐܢ ܦܪܥܘܢ ܘܗܘ، ܝܕܥܝܬܘܢ ܠܐ ܝܢ ܩܙܒܐ، ܐܡܪܚ ܚܕ ܥܕܢܐ ܐܚܪܬܐ ܠܐ ܡܗܡܐ. المهم، ܕܗܘܐ ܠܗ ܦܝܫܬܐ ܝܠܗ ܟܬܝܒܬܐ ܓܘ ܐܘܪܝܬܐ، ܐܘܦ ܙܐ ܓܘ ألواح ܕܡܨܪ̈ܝܐ ܟܬܝܒܬܐ ܝܠܗ. إذن مسائل تاريخية، إذن ܐܝܬ ܠܗ relation ܡܢܕܝܢ̈ܐ ܕܓܘ ܐܘܪܝܬܐ، ܓܘ ܟܬܒܐ ܩܕܝܫܐ، ܡܢ ܕܐܝܬ ܡܠܬ civilisation ܕܐܝܬ ܗܘܐ ܬܡܐ، ܐܢ ܡܕܝܢܝܘܝܬ̈ܐ، ܐܢ حضارات ܕܝܗܘܐ ܗܘܝܐ، ܐܘܦ ܙܐ ܕܐܬܘܪ̈ܝܐ ܡܢܕܝܢ̈ܐ ܕܝܢܐ ܗܘܝܐ ܓܘ ألواح ܕܐܬܘܪ̈ܝܐ، ܩܐ ܛܘܦܣܐ، ܒܘܬ ܩܨܬ ܕܛܘܦܢܐ، flood، ܐܢ الطوفان، فيضان ܓܘܪܐ ܕܗܘܐ ܠܗ. ܐܘܦ ܓܘ ألواح ܕܐܬܘܪ̈ܝܐ ܘܒܒܠܝ̈ܐ ܦܝܫܬܐ ܟܬܝܒܬܐ ܒܣܘ ܩܕ ܚܕ ܥܕܢܐ ܗܘܝܐ ܝܠܗ ܗܕܟܐ ܚܕ ܛܘܦܢܐ ܪܒܐ ܓܘܪܐ ܠܐܟܐ ܘܬܡܐ، ܘܓܘ ܐܘܪܝܬܐ ܦܝܫܬܐ ܟܬܝܒܬܐ. ܐܝܢܐ ܐܘܪܝܬܐ ܐܝܬܢ ܟܬܒܬܐ ܕܝܗ ܪܒܐ ܒܘܫ مفصل ܝܠܗ، ܝܗܒܐ ܝܠܗ أسباب ܕܝܗ، premise ܕܝܗ، مقدمات ܡܘ ܗܘܐ ܠܗ، ܘܩܐ ܕܐܟܝ ܗܘܐ ܠܗ، ܘܕܐܟܝ ܦܪܩ ܠܗ، ܘܩܡܘ ܗܘܐ ܠܗ، ܘܚܛܝܬܐ ܕܐܢܫ̈ܐ ܘܠܐ ܚܛܝܬܐ. ܐܝܢܐ ܓܘ ܕܐܝܬ مثلا ألواح ܕܐܬܘܪ̈ܝܐ ܠܐ، ܐܚܟܝ ܒܟܬܒܐ ܝܢܐ ܚܕ خبر ܗܕܟܐ ܗܘܐ ܠܗ ܚܕ ܥܕܢܐ، ܩܡܘ، ܕܐܟܝ، ܡܘܕܝ ܗܘܐ ܠܗ. ܒܘ ܣܒܒ ܠܐ ܝܗܘܐ ܕܝܗ، ما يهمهم ܐܢܝ ܠܐ ܝܗܘܐ. ܦܐ ܗܕܟܐ ܡܢܕܝܢ̈ܐ ܐܝܐ ܝܠܗ ܒܥܝܚ ܐܡܪܚ ܘܠܐ ܒܥܝܢ ܪܒܐ ܐܙܠ، ܪܒܐ ܡܢܕܝܢ̈ܐ ܐܚܪ̈ܢܐ ܐܝܬܢ ܗܕܟܐ حوادث ܡܨܚ ܚܕ ܥܕܢܐ ܐܝܡܢ ܕܗܡܙܡܚ. ܐܗܐ موضوع ܚܕ ترمين كامل ܐܚܢܢ ܩܪܝܚ ܒܣܘ ܓܘ لاهوت، ܒܘܬ ܡܢܕܝܢ̈ܐ ܕܐܝܬܢ ܓܘ ܐܘܪܝܬܐ ܘܐܝܬܢ ܐܚܪ̈ܢܐ. عجبا، ܣܒܒ ܐܝܬܢ ܪܒܐ ܡܢ ܐܢܫ̈ܐ، ܐܕܝܐ ܐܘܦ ܓܘܢ ܐܬܘܪ̈ܝܐ ܐܘܡܬܢܝ̈ܐ ܘܐܚܪ̈ܢܐ ܕܠܐ ܗܡܢܝ ܒܐܠܗܐ، ܡܘ ܝܐܡܪܝ؟ ܐܡܪܝ ܗܐ، ܝܐܒܐ ܐܢܝ ܟܠ ܡܢܕܝܢ̈ܐ ܕܓܘ ܐܘܪܝܬܐ ܦܝܫܐ ܝܢܐ ܫܩܝܠܐ ܡܢ ܕܐܝܬ ܐܬܘܪ̈ܝܐ ܘܒܒܠܝ̈ܐ ܘܡܨܪ̈ܝܐ، ܚܬܝ ܝܥܢܝ ܟܬܝܒܐ ܬܐ ܠܘܚ̈ܐ ܓܢܝܒܐ ܝܢܐ، ܝܗܘܕܝ̈ܐ ܟܬܝܒܐ ܝܢܐ. ܝܥܢܝ ܪܒܐ تبسيط ܝܥܒܕܝ ܠܗ ܟܠ ܗܘ ܫܘܠܐ ܕܝܠܗ ܐܝܬܢ ܕܓܠܝܢܐ ܐܠܗܝܐ ܟܠܗ ܠܒܘܠܗ ܝܢܐ ܓܘ ܡܝ̈ܐ. ܦܐ ܪܒܐ ܫܬܐ ܠܐ ܝܠܗ ܗܕܟܐ. ܐܢ ܐܝܬܢ ܚܕܟܡܐ ܡܢܕܝܢ̈ܐ ܣܒܒ طبعا ܒܚܝܐ ܝܗܘܐ ܠܗ ܬܡܐ، ܠܗ تاريخ مشترك ܝܗܘܐ. ܠܚܕ ܕܘܟܬܐ ܝܗܘܐ ܒܚܝܐ. ܦܐ ܐܢ حوادث ܕܝܗܘܐ ܗܘܝܐ، ܐܘܦ ܐܢ ܒܪܫܐ ܝܗܘܐ ܒܝܗ، ܐܘܦ ܐܢ ܒܪܫܐ ܝܗܘܐ ܒܝܗ، ܐܘܦ ܝܗܘܕܝ̈ܐ ܒܪܫܐ ܝܗܘܐ ܒܝܗ، ܐܘܦ ܐܬܘܪ̈ܝܐ، ܐܘܦ ܡܨܪ̈ܝܐ، ܐܘܦ ܐܢ ܐܚܪ̈ܢܐ، ܟܠ ܡܠܬ. ܐܝܢܐ ܓܘ ܐܘܪܝܬܐ، ܐܘܢ ܝܠܗ ܟܬܒܐ وحيد ܝܠܗ ܟܠ ܡܢܕܝ ܒܟܬܒܐ بتسلسل، ܚܕ plan ܐܝܬܢ. ܚܕ road تروت. ܐܝܐ ܣܘܠܡܬܐ ܠܝܦܐ ܠܝ ܬܡܠ ܡܢ ܨܠܝܒܐ ܐܝܟ ܚܒܪܐ road، road تروت. ܠܐ، ܐܚܢܝ ܐܡܪܚ ܚܕ خط ܐܝܬܢ. ܚܕ line. Line ܗܢ ܐܝܬܢ line، guideline ܐܝܬܢ. ܝܥܢܝ ܣܘܝܕܝܐ ܒܩܪܝܢ road تروت ܡܣܒܒ ܕܘܣ ܝܠܗ خط أحمر مبين، ܠܐ ܨܦܝܝ ܟܠܢ ܣܘܠܡܬܐ ܐܢ ܝܕܝܢܐ ܬܚܡܢܬܐ. ܦܐ ܐܗܐ ܡܢܕܝ ܐܝܢܐ ܓܘ ܕܐܢܝ ܐܚܪ̈ܢܐ مثلا ܠܘܚ̈ܐ ܕܐܬܘܪ̈ܝܐ ܝܢܐ قضايا ܒܘܪܒܙܐ ܝܢܐ. ܚܕ ܠܘܚܐ ܟܬܝܒܬܐ ܝܠܗ ܒܬ ܦܠܢ ܡܢܕܝ ܐܚܟܝ. ܐܝܢܐ ܠܐܟܐ ܐܝܟܐ ܓܘ ܐܘܪܝܬܐ ܟܠ ܡܢܕܝ تسلسل. تسلسل ܘܪܒܐ ܚܕ خطة ܚܝܠܢܬܐ ܘܚܪܬܐ ܡܚܙܘܝܐ ܝܠܗ ܣܒܒ ܕܝܗ، مقدمات ܕܗܘ ܡܢܕܝ ܘنتائج ܕܝܗ ܟܠܗ. ܦܐ ܚܕ ܡܢܕܝ ܐܚܪܢܐ ܝܠܗ. Okay؟ ܦܐ ܐܢܐ ممكن ܠܐ ܐܬܚ ܚܕ ܥܠ ܕܝܠܘܟܘܢ، ܗܐ، ܐܢܐ ܟܠܗ ܫܩܝܠܐ ܝܢܐ ܡܢ ܗܢܐ ܩܨܬ، ܩܡ ܐܘܪܝܬܐ، ܡܘܕܝ ܐܘܪܝܬܐ ܐܝܬ ܗܘܐ ܩܡ ܡܢܗ ܓܘ ܐܬܘܪ̈ܝܐ ܐܝܬ ܗܘܐ، 15 ܡܢ ܕܐܢܝ حوادث ܐܝܬܢ ܟܬܝܒܐ، ܝܥܢܝ ܡܢ ܦܪܩ ܠܗ ܐܚܪܢܐ ܫܩܝܠܐ ܝܢܐ ܟܠܗ ܡܢܗ، ܠܐ. ܐܝܐ، ܚܪܬܐ ܐܙܚ ܚܕ ܡܢܕܝ ܐܚܪܢܐ ܒܚܫܒܢ ܐܝܬܠܢ، ܠܐ؟ ܐܪܒܝ، ܣܟܪܐ، ܗܐ. Okay، ܐܝܬܢ ܚܕ، ܗܡܫܐ ܚܕ ܗܢܐ ܐܚܪܢܐ، ܚܕ معارضة ܐܚܪܬܐ، ܡܘ ܝܐܡܪܚ، ܚܕ ܟܬܘܢܘܬܐ ܐܚܪܬܐ ܡܩܪܒܝ ܠܗ ܐܢܫ̈ܐ، ܐܢ ܕܠܐ ܗܡܢܝ ܒܐܠܗܐ ܠܟܬܒܐ ܩܕܝܫܐ ܝܠܗ ܐܝܐ. ܡܢ ܒܐܡܪܐ ܕܘܙ ܐܗܐ ܒܝܒܠ ܕܐܚܢܢ ܐܕܝܘܡ ܐܝܬܠܢ، ܗܪ ܐܝܢ ܝܠܗ أصلي، ܠܐ ܝܠܗ ܚܘܪܦܬܐ ܘܫܘܚܠܦܬܐ ܕܘܓܠܐ ܚܕܟܡܐ ܐܢܫ̈ܐ ܩܝܡܝ ܝܢܐ ܚܪܬܐ ܥܒܝܕܐ ܝܢܐ ܗܕܟܐ، ܡܢ ܒܐܡܪܐ ܗܕܟܐ ܐܝܬ ܗܘܐ ܐܝܐ. ܦܐ ܒܕܐܝܐ ܙܐ ܐܝܬܠܢ ܗܢܐ bevis ܩܕ ܐܗܐ ܫܘܠܐ ܝܠܗ بالضبط ܐܕܝܘܡ ܐܢ ܟܬܒ̈ܐ ܕܐܝܬܢ ܒܐܝܕܢ ܐܢܝ، ܗܪ بالضبط ܝܢܐ ܡܚܕܢܬܐ ܝܢܐ ܦܝܫ ܟܬܝܒܐ ܒܥܕܢܐ ܟܬܝܒܐ ܠܗܘܢ، ܐܠܦܐ ܫܢ̈ܐ ܡܢ ܩܕܡ ܡܫܝܚܐ ܕܫܘܪܝ ܠܗܘܢ ܒܝܗ ܘܚܪܬܐ ܥܕܢܐ ܕܡܫܝܚܐ ܟܬܝܒܐ ܠܗܘܢ. ܕܐܟܝ ܐܝܬܠܢ ܐܝܐ، ܐܕܝܐ ܐܝܬܠܢ ܐܚܢܢ ܦܠܛܘ، ܦܠܛܘܢ، ܐܦܠܛܘܢ، ܝܕܥܚ ܐܝܬ ܗܘܐ ܚܕ ܦܝܠܣܘܦܐ ܝܗܘܐ، ܫܚܝܐ ܝܗܘܐ 450 ܫܢ̈ܐ ܡܢ ܩܕܡ ܡܫܝܚܐ ܓܘ ܝܘܢܢ. ܟܬܝܒܐ ܝܗܘܐ ܚܕܟܡܐ ܟܬܒ̈ܐ. Okay. ܐܘܐ ܐܦܠܛܘܢ ܟܬܝܒܐ ܝܗܘܐ ܟܬܒܐ ܒܥܕܢܐ 500 ܫܢ̈ܐ ܡܢ ܩܕܡ ܡܫܝܚܐ، ܗܐ؟ ܐܝܢܐ ܡܢ ܕܗܘ ܟܬܒܐ ܕ500 ܫܢ̈ܐ ܩܕܡ ܡܫܝܚܐ ܠܝܬܠܢ ܗܝܟ ܡܢܕܝ ܦܝܫܐ. ܗܘ ܡܢܕܝ ܕܐܝܬܢ ܕܝܘܚ ܐܚܢܢ ܥܠܗ ܐܕܝܘܡ ܝܘܡܐ استناد ܥܒܕܐ ܘܒܚܫܒܐ ܘܒܚܟܡܐ ܘܒܕܝܢܐ ܩܕ ܝܢܐ ܗܡܙܡܢ̈ܐ ܕܐܦܠܛܘܢ، ܝܢܐ ܓܘ ܫܒܥܐ، ܐܢܐ ܐܝܬܠܢ نسخ ܦܝܫܐ ܫܒܥܐ ܥܕܢ̈ܐ ܥܬܝܩ̈ܐ. ܐܝܢܐ ܐܝܡܢ ܝܢܐ ܗܘ ܒܘܫ ܥܬܝܩܐ ܕܓܘܗ ܐܝܡܢ ܦܝܫܐ ܝܠܗ ܟܬܝܒܐ؟ 1000 ܫܢ̈ܐ ܒܬܪ ܡܫܝܚܐ، ܝܥܢܝ 1500 ܫܢ̈ܐ تقريبا ܒܬܪ ܐܦܠܛܘܢ. 1500 ܫܢ̈ܐ. ܘܚܪܬܐ ܟܠܗ ܐܢܐ ܐܦܢܕܝ̈ܐ ܕܐܝܬܠܢ ܕܝܗܘܝ ܕܪܩܘܒܠ ܟܬܒܐ ܩܕܝܫܐ، ܐܢܝ ܠܐ ܐܡܪܝ ܕܘܓܠܐ ܝܢܐ ܐܦܠܛܘܢ ܚܘܪܦܐ ܝܠܗ، ܡܐ ܐܡܪܐ ܐܘ ܗܢܐ ܚܕ ܟܬܝܒܐ ܝܢܐ. ܠܐ، ܟܠ ܐܡܪܝ ܐܦܠܛܘܢ ܐܡܝܪܗ ܗܕܟܐ، ܐܦܠܛܘܢ ܟܬܒ ܠܗ المدينة الفاضلة، ܐܦܠܛܘܢ ܥܒܕ ܠܗ ܗܕܟܐ، ܝܗܘܝ ܝܢܐ ܒܫܩܠܐ ܫܘܪܐ ܒܐܦܠܛܘܢ. ܐܦܢ ܕܐܢܐ ܐܝܬܢ 1500 ܫܢ̈ܐ فرق ܒܝܠ ܕܗܘ ܟܬܒܐ ܥܬܝܩܐ، ܒܘܫ ܥܬܝܩܐ، ܘܒܝܠ ܐܦܠܛܘܢ ܓܢܗ. 1200، 1200. ܐܝܢܐ ܠܐܟܐ تقريبا 1500 ܡܢ ܒܝܘܢܝ ܝܠܗ، ܠܕܐܗܐ خط بياني ܕܝܠܗ ܠܐܟܐ. المهم ܐܦܠܛܘܢ ܗܐ 500، 450، 500 ܡܢ ܩܕܡ ܡܫܝܚܐ ܝܗܘܐ، ܘܐܚܢܢ ܩܪܝܘܚ فلسفة ܕܐܦܠܛܘܢ، ܪܒܐ ܣܘܕܢܬܐ ܝܠܗ. ܐܝܢܐ ܩܪܝܘܚ ܡܘ؟ ܠܐ ܩܪܝܘܚ ܒܕܐܢܝ ܟܬܒ̈ܐ ܕܥܕܢܐ ܕܐܦܠܛܘܢ ܝܢ ܒܬܪ ܡܢܗ 500 ܫܢ̈ܐ. ܥܠ ܕܐܢܝ ܟܬܒ̈ܐ ܕܝܢܐ ܫܢܬܐ ܕ1000، 1900، 1000 ܕܥܒܕ ܠܗܘܢ. ܚܪܬܐ ܚܕ ܡܢܕܝ ܐܝܬܢ، ܐܝ ܐܡܪܢ ܪܒܐ ܒܫܡܥܝܬܘܢ ܠܗ ܓܘ ܕܐܢܝ ܥܪ̈ܒܝܐ ܫܩܠܝ ܫܘܗܪܐ ܒܝܗ، أنه، ܘܐܝܢ ܕܘܣ ܝܠܗ ܐܚܟܝ ܐܝܬ ܓܘܗ تحريف ܣܒܒ ܥܪ̈ܒܝܐ ܕܪܒܐ ܚܘܪܦ ܝܢܐ. ܝܐܡܪܝ ܝܘܪܘܦܢܝܐ ܩܕ ܐܚܢܢ ܘܕܘܣ ܝܠܗ ܐܝܐ ܓܘ قرون الوسطى الأولى، ܝܥܢܝ ܐܢ ܦܫܬܐ Middle Ages، ܝܥܢܝ ܕܝܗܘܐ ܡܢ ܫܢܬܐ ܕ500، 600 ܗܠ ܫܢܬܐ ܕ1200 ܗܕܟܐ، ܒܗܝ فترة ܝܘܪܘܦܢܝܐ، ܩܐ ܡܘܕܝ ܣܒܒ؟ ܝܘܪܘܦܢܝܐ ܓܢܗ ܕܪܝ ܠܗ ܒܪܫܥܝܬܐ ܕܝܗ، كاثوليك. ܐܝܢܐ ܠܐ ܝܕܥ ܩܐ ܣܒܒ ܐܚܪܢܐ، منع ܗܘܐ، ܡܘܢܫܝܐ ܗܘܐ ܟܬܒ̈ܐ ܕܦܝܠܣܘܦ̈ܐ، ܕܐܪܣܛܘܛܠܣ، ܐܦܠܛܘܢ، ܦܠܘܛܝܢ، ܘܐܚܪ̈ܢܐ ܘܐܚܪ̈ܢܐ ܘܐܚܪ̈ܢܐ. ܫܒܝܩܐ ܗܘܐ، ܬܘܠܩܐ ܗܘܐ، ܠܝܬ ܗܘܐ ܦܝܫܐ. ܚܕܟܡܐ ܝܐܡܪܝ ܥܕܬܐ ܐܡܪܐ ܠܐ، ܠܐ، ܚܡܦܝܢ ܘܠܐ ܡܕܐ ܟܠܗ ܬܘܠܩܬܐ ܗܘܐ. ܗܕܟܐ ܝܐܡܪܝ. ܗܐ، ܠܝܬ ܗܘܐ. ܗܠ ܕܚܪܬܐ، ܐܝܡܢ ܕܥܪ̈ܒܝܐ ܐܬܐ ܠܗܘܢ ܡܫܠܡܢ̈ܐ ܫܩܝܠܐ ܠܗܘܢ مثلا ܒܝܬ ܢܗܪܝܢ، ܐܚܢܢ ܒܒܘ̈ܬܢ ܐܝܬ ܗܘܐ ܠܢ ܬܘܪܓܡܚ ܗܘܐ ܚܒܪ̈ܢܐ ܕܐܦܠܛܘܢ ܠܟܬܒܐ ܒܠܫܢܐ ܣܘܪܬ ܥܬܝܩܐ. ܘܢܛܝܪܚ ܗܘܐ ܠܐܟܐ ܘܬܡܐ، ܝܥܢܝ ܗܢ ܗܕܟܐ. ܦܐ ܥܪܒܝܐ ܐܬܐ ܠܗܘܢ ܬܘܪܓܡܐ ܠܢ ܩܬܝܗܝ ܩܐ عربي، بعربي. خلفاء ܐܝܡܢ ܕܗܘܐ ܠܗܘܢ، ܣܒܒ ܦܠܚܝ ܗܘܘ ܪܒܐ ܡܢ ܕܝܢ ܩܐ خلفاء ܠܐ ܡܕܡܘ ܕܝ. ܐܝܡܢ ܕܥܪܒܝܐ ܫܘܪܐ ܠܗܘܢ ܒܝܕ ܐܦܠܛܘܢ ܐܢ ܥܒܕܐ ܘܕܐܪܣܛܘܛܠܣ، ܫܩܠ ܠܗܘܢ ܦܝܕܐ ܡܢܝܗܝ، ܣܒܒ ܥܪܒܝܐ ܓܢܝܗܝ ܓܪܓ ܝܕܥܚ ܠܗ ܓܘ الجزيرة العربية، ܠܝܬ ܗܘܐ ܠܗܘܢ، ܒܣ ܐܝܬ ܗܘܐ ܠܗܘܢ activité ܕܝܗܝ ܝܗܘܐ بلاغة، ܠܫܢܐ ܝܗܘܐ ܒܘܫ ܙܘܕܐ، بلاغة وشعر ܝܗܘܐ. ܠܝܬ ܗܘܐ قضايا، ܠܐ فلسفة، ܠܝܬ ܗܘܐ ܠܗܘܢ فلسفة ܥܪܒܝܐ. ܐܝܬ ܗܘܐ ܠܗܘܢ شعر وبلاغة، ܐܢܝ ܡܢܕܝܢ̈ܐ ܪܒܐ ܠܩܕܡܐ ܝܗܘܐ ܒܕܘܙܘܬܐ، ܘܗܠ ܐܕܝܐ ܠܫܢܐ ܥܪܒܝ ܪܒܐ ܕܓܘ ܐܢܝ قضايا بلاغة. ܐܝܢܐ مال فلسفة وعلم، علم الطبيعة، ܘܐܢܝ ܗܢ الطب الشعبي، ܐܝܐ ܟܠܗ ܠܐ ܝܠܗ ܕܥܪܒܝܐ. ܐܢܝ ܟܠܗ ܝܠܝܦܐ ܠܗܘܢ ܥܪܒܝܐ ܡܢ ܐܬܐ ܠܗܘܢ ܒܝܬ ܢܗܪܝܢ، ܐܢܝ ܕܝܢ جماعة ܕܝܗܘܐ ܫܩܝܠܐ accumulation ܗܘܝܐ ܝܗܘܐ، تراكم ܗܘܝܐ ܝܗܘܐ ܕܟܠ ܕܐܢܝ علوم، ܡܢ ܥܕܢܐ ܕܐܬܘܪ̈ܝܐ، ܫܘܡܪ̈ܝܐ ܘܐܟܕܝܐ ܘܒܒܠܝܐ ܘܐܬܘܪܝܐ ܘܝܘܢܝܐ، ܟܠ ܐܢܝ ܥܒܝܕܐ ܝܗܘܐ حفظ ܕܝܗܝ، ܣܒܒ ܠܝܬ ܗܘܐ ܠܗܘܢ ܚܘܟܡܐ، ܠܝܬ ܗܘܐ ܠܗܘܢ ܡܢܕܝ ܐܚܪܢܐ، ܐܘܐ ܫܘܠܐ ܒܘܫ ܙܘܕܐ، اعتماد ܥܒܕܝ ܗܘܘ ܪܒܐ بعلم ܘܒܕܐܢܝ معارف. ܦܐ ܟܬܝܒܐ ܝܗܘܐ، ܟܬܝܒܐ ܠܗܘܢ، ܬܘܪܓܡܐ ܠܗܘܢ ܩܐ ܥܪܒܝܐ ܘܩܡ ܠܗܘܢ ܓܘ ܥܪܒܝܐ ܚܕܟܡܐ ܡܐܟ ابن سينا وابن رشد، ܦܝܠܣܘܦ̈ܐ ܦܝܫ ܠܗܘܢ، ܐܝܢܐ ܓܘ عراق، ܓܘ ܒܝܬ ܢܗܪܝܢ. ܐܢܝ ܦܝܠܣܘܦܝܐ ܕܝܗܝ ܡܐܝܟܐ ܫܩܝܠܐ ܠܗܘܢ؟ ܡܢ ܕܐܢܝ ܟܬܒ̈ܐ ܕܐܚܢܢ ܒܒܘ̈ܬܢ ܐܬܘܪ̈ܝܐ ܬܘܪܓܡܐ ܠܗܘܢ ܩܬܝܗܝ ܕܝܘܢܝܐ ܘܕܐܬܘܪܝܐ قديم، ܐܢܝ ܟܬܒ̈ܐ ܕطب ܐܝܬ ܗܘܐ ܠܢ، طب الشعبي، ܕܝܕܥܝ ܐܡܪܝ طب العربي، ܐܢܐ ܟܡܐ ܣܩܕܢ ܐܝܡܢ ܕܐܘܦ ܐܬܘܪ̈ܝܐ ܕܝܢ ܐܡܪܝ طب العربي، ܠܝܬܢ طب عربي، طب شعبي ܕܝܢ ܥܬܝܩܐ ܝܠܗ. ܫܩܝܠ ܠܗܘܢ ܥܪܒܝܐ ܥܒܝܕ ܠܗܘܢ ܓܢܝܗܝ. ܐܘܦ ܙܐ ܐܢܝ ܟܬܒ̈ܐ ܕܐܦܠܛܘܢ، فلسفة أفلاطونية. ܐܝܡܢ ܐܬܐ ܠܗܘܢ ܥܪܒܝܐ، ܫܩܝܠܐ ܠܗܘܢ شمال أفريقيا ܘܡܛܐ ܠܗܘܢ ܥܒܪ ܠܗܘܢ جبل طارق ܠܐܣܦܢܝܐ ܘܐܫܒܝܠܝܐ ܘܩܘܪܛܒܐ. ܗܐ؟ ܬܡܐ ܥܒܝܕ ܠܗܘܢ ܬܡܐ احتكاك، contact ܡܢ ܝܘܪܘܦܢܝܐ، ܐܣܦܢܝܐ، ܘܫܘܪܐ ܠܗܘܢ ܬܡܐ ܙܐ، ܬܡܐ ܩܡ ܗܘܝ ܠܗܘܢ ܚܕ prosperity، ܝܥܢܝ رفاهية ܓܘܪܬܐ ܬܡܐ ܥܪܒܝܐ. ܒܢܝ ܕܐܟܝ ܒܢܝ ܠܗܘܢ ܡܢܕܝܢ̈ܐ. ܬܡܐ ܗܘܐ ܠܗ التقاء بين الحضارة الأوروبية، الميزو، الإسبانية ܡܨܚ ܐܡܪܚ ܠܗ، ܘܕܐܝܬ ܥܪܒܝܐ. ܦܐ ܦܠܝܛ ܠܗ ܚܕ، ܐܘܦ ܚܕ طراز ܕبناء، ܚܕ، ܡܘ ܐܡܪܚ ܠܗ، style ܕܒܢܝܢܐ ܙܐ، ܫܡܗ ܝܠܗ مزارابيكو، ܝܐܡܪܝ ܠܗ ܐܣܦܢܝܘܠܐ. ܝܥܢܝ ܕܐܣܦܢܝ ܘܥܪܒܝ. ܕܝܢܐ ܒܢܝܐ ܒܝܗ ܐܢ جوامع ܡܢ ܟܚܝܡܐ، ܟܡܐ ܣܘܕܢܬܐ ܝܠܗ ܐܢܫܐ ܗܘܬ ܕܩܡ ܡܨܐ ܗܘܬ سفرات سياحية ثقافية، ܘܗܢܐ ܠܝܬܢ ܐܙܠ ܚܙܝ ܐܢ ܕܘܟܢ̈ܐ ܡܢܕܝܢ̈ܐ ܪܒܐ ܣܘܕܢ̈ܐ ܒܢܝ ܠܗܘܢ ܐܢ ܒܢܝܢ̈ܐ ܕܝܢܐ ܗܠ ܐܕܝܐ ܦܝܫܐ ܓܘ ܐܣܦܢܝܐ، ܓܘ ܐܫܒܝܠܝܐ ܘܟܘܪܕܘܒܐ ܘܕܘܟܢ̈ܐ. ܦܐ ܡܘܕܥ ܠܗܘܢ ܩܐ ܐܢܐ ܡܢܕܝܢ̈ܐ، ܐܢܐ ܦܝܠܣܘܦܝܐ ܕܐܦܠܛܘܢ ܐܢܐ. ܦܐ ܫܩܝܠܐ ܠܗܘܢ ܡܢܗ. ܦܐ ܝܐܡܪܝ ܝܘܪܘܦܢܝܐ، ܗܠ ܐܕܝܐ ܒܚܙܝܬܘܢ ܪܒܐ ܓܗ̈ܐ ܒܫܩܪܝܬܘܢ ܠܗ، ܩܕ ܐܚܢܢ ܝܘܪܘܦܢܝܐ ܐܢ ܦܝܠܣܘܦ̈ܐ ܕܓܢܢ ܕܝܘܢܝ̈ܐ ܘܕܐܢܐ ܕܝܘܚ ܗܘܐ ܫܒܝܩܐ ܘܡܘܢܫܝܐ ܟܬܒ̈ܐ، ܫܩܝܠܐ ܝܢܐ ܡܢ ܥܪܒܝܐ ܩܡ ܡܝܬܝ ܠܗ ܩܬܢ ܡܢ ܐܣܦܢܝܐ. ܡܢ ܓܒܐ ܕܡܟܐ ܕܝܗܘܐ direct ܐܬܐ ܠܗܘܢ ܗܕܟܐ ܡܢ ܐܣܦܢܝܐ. ܦܐ ܫܘܪܐ ܠܗܘܢ، ܒܬܪ ܗܕܟ ܫܘܪܐ ܠܗܘܢ ܢܝܚܐ ܢܝܚܐ ܡܢܕܪܫ ܒܕܥܪܐ ܠܕܐܢ، ܠܕܗܝ فلسفة ܕܐܦܠܛܘܢ ܘܕܐܪܣܛܘܛܠܣ ܓܘ ܝܘܪܘܦ. ܡܘܢܫܝܐ ܗܘܐ، ܫܒܝܩܐ ܗܘܐ. ܦܐ ܐܗܐ ܫܘܠܐ ܗܕܟܐ. ܐܝܢܐ ܕܐܟܝ ܕܐܡܪܝ، ܚܙܝ ܟܡܐ ܐܝܬܢ تفاوت، ܘܠܝܬ ܠܢ ܦܝܫܐ ܐܘܦ ܚܕ ܩܛܥܐ، ܚܕ ܓܪܓܐ، ܚܕ ܚܒܪܐ ܡܢ ܕܐܢ مخطوطات ܥܬܝܩܐ ܕܥܕܢܐ ܕܐܦܠܛܘܢ. ܐܝܢܐ ܐܘ ܒܘܫ ܥܬܝܩܐ ܕܐܝܬܢ ܒܐܝܕܢ 1200 ܫܢ̈ܐ ܕܪܢܓ ܝܠܗ ܡܢ ܕܐܡܐ. ܐܝܢܐ ܡܢܕܪܫ، ܗܝܟ ܐܢܫܐ ܠܐ ܩܐܡ ܟܬܒ ܓܘ جريدة، ܗܐ، ܠܐ ܡܕܥ ܡܘܕܝ ܡܐ ܐܡܪ ܕܪܩܘܒܠ ܕܝܗ. ܗܪ ܗܕܟ ܚܙܝܬ ܠܢ ܚܕ ܡܬܠܐ ܐܚܪܢܐ، ܘܬܪ ܪܒܐ ܡܬܠ̈ܐ ܓܘ ܕܐܝܐ، ܝܘܠܝܘܣ، ܝܘܠܝܘܣ ܩܝܣܪ، مشهور ܝܗܘܐ ܐܘܦ ܗܘ ܕܪ̈ܗܘܡܝܐ، ܚܕ ܡܢ أباطرة الرومان، ܡܢ ܐܡܦܪܛܘܪ̈ܐ ܕܪ̈ܗܘܡܢܐ، ܕܐܢܝ ܟܘܢܓ̈ܐ ܕܝܗ ܚܝܠܢ̈ܐ، ܝܗܘܐ ܝܘܠܝܘܣ ܩܝܣܪ. ܐܘܦ ܗܘ ܒܕܝܗ تاريخ ܦܝܫܬܐ ܝܠܗ ܟܬܝܒܬܐ ܪܒܐ. ܙܝܢ، ܐܝܢܐ ܐܝܐ تاريخ ܕܝܘܠܝܘܣ ܦܝܫܬܐ ܝܠܗ ܟܬܝܒܬܐ، ܠܝܬ ܠܢ ܗܝܟ ܡܢܕܝ ܡܢ ܕܐܢܝ ܟܬܒ̈ܐ ܩܕܡܝ̈ܐ ܕܦܝܫܐ ܝܢܐ ܟܬܝܒ̈ܐ ܒܘܬ ܝܘܠܝܘܣ ܩܝܣܪ ܘتاريخ ܕܝܗ. ܐܝܢܐ ܐܝܬ ܠܢ ܐܕܝܘܡ 10 ܐܣܚܝ̈ܬܐ ܥܬܝܩ̈ܐ ܠܕܗܘ ܫܘܠܐ، ܠܕܗܘ تاريخ ܕܝܘܠܝܘܣ ܩܝܣܪ، ܐܘܦ ܐܢܝ ܪܒܐ 900 ܫܢ̈ܐ، ܐܘ ܒܘܫ ܥܬܝܩܐ 900 ܫܢ̈ܐ ܡܢ ܒܬܪ ܝܘܠܝܘܣ ܦܝܫܐ ܝܠܗ ܟܬܝܒܐ. ܐܘ ܕܐܝܬܢ ܗܠ ܐܕܝܐ ܒܐܝܕܢ ܕܝܘܚ ܥܒܕܐ استناد ܐܠܗ. ܐܝܢܐ ܗܝܟ ܚܕ ܠܐ ܩܐܡ شكك، ܐܡܪ ܠܐ ܗܘ ܡܢ ܐܡܪ 900 ܫܢ̈ܐ ܒܬܪ ܗܕܟ، ܡܢ ܐܡܪ ܗܘ أصلي ܝܠܗ. ܗܝܟ ܚܕ ܠܐ ܐܡܪ، ܟܠ ܝܘܕܝ اعتماد ܐܠܗ، ܝܘܠܝܘܣ ܩܝܣܪ ܗܕܟܐ ܥܒܕ ܠܗ ܘܗܕܟܐ ܚܫ ܠܗ ܘܗܕܟܐ ܐܬܐ ܠܗ، استنادا ܠܕܐܢܝ ܟܬܒ̈ܐ. ܐܝܢܐ ܝܣܘܣ ܡܫܝܚܐ، ܡܘܕܝ ܐܬܚ ܠܗ، ܟܬܒ ܠܗ، ܚܝܐ ܠܗ ܐܝܡܢ، ܚܝܐ ܠܗ ܐܘܦ ܗܘ تقريبا ܒܥܕܢܐ ܕܝܘܠܝܘܣ ܩܝܣܪ ܝܗܘܐ، تقريبا. ܐܝܬ ܟܬܒ̈ܐ ܕܦܝܫܐ ܝܢܐ ܟܬܝܒ̈ܐ ܐܠܗ، ܐܝܢܐ ܐܢܝ ܐܪܒܥܐ ܐܘܢܓܠܝܘܢ̈ܐ. ܡܢ ܕܐܢܝ ܐܪܒܥܐ ܐܘܢܓܠܝܘܢ̈ܐ، ܐܕܝܘܡ ܐܚܢܢ ܐܝܬܠܢ 1300 ܐܣܚܝ̈ܬܐ ܢܛܝܪ̈ܐ ܓܘ متاحف ܦܪ̈ܝܫܐ ܕܕܘܢܝܐ، حتى ܒܐܝܕܐ ܕܠܐ ܡܫܝܚܝ̈ܐ ܙܐ ܕܘܟܢ̈ܐ ܐܝܬܠܢ، ܕܝܢܐ ܗܡܙܘܡܐ ܒܘܬ تاريخ ܕܡܪܢ ܝܫܘܥ ܡܫܝܚܐ ܘܗܡܙܡܢ̈ܗ ܘܦܘܠܚܢ̈ܗ ܘܐܝܟ ܕܝܠܗ ܓܘ ܐܘܢܓܠܝܘܢ، ܘܟܠ ܛܒܩܝ ܡܢ ܕܐܢܝ ܕܐܝܬܠܢ ܐܕܝܘܡ. ܟܠ ܛܒܩܝ ܗܪ ܐܢܝ ܝܢܐ. ܘܐܢܝ ܦܝܫܐ ܝܢܐ ܟܬܝܒܐ، ܟܡܐ فرق ܐܝܬܢ ܒܝܠ ܕܗܘ أصلي ܘܒܝܠ ܕܗܘ نسخة، ܐܝ ܐܣܚܬܐ ܒܘܫ ܥܬܝܩܬܐ؟ 100 ܫܢ̈ܐ ܐܚܟܝ، ܗܪ 50 ܫܢ̈ܐ، 100 ܕܪܒܐ ܝܢܐ، 50 ܫܢ̈ܐ ܐܝܬܢ. ܣܒܒ ܫܢܬܐ ܕ150 ܐܚܢܢ ܐܝܬܠܢ ܐܣܚܬܐ، نسخة، ܟܘܦܝܐ ܕܐܘܢܓܠܝܘܢ، ܦܝܫܬܐ ܟܬܝܒܬܐ ܫܢܬܐ ܕ150. ܘܐܚܢܢ ܐܢ ܝܕܥܚ ܩܕ ܗܘ ܟܬܒܐ ܐܚܪܝܐ ܕܦܝܫܐ ܝܠܗ ܟܬܝܒܐ ܠܡܫܝܚܐ ܒܝܕ ܫܠܝܚܐ ܕܡܪܢ ܓܢܗ، ܝܗܘܐ تقريبا ܓܘ ܦܪܩܬܐ ܕܕܪܐ ܩܕܡܝܐ، ܓܘ ܡܬܚܐ ܕܐܢ 90، ܦܐ 90 ܘ150، 50 ܗܠ 60 ܫܢ̈ܐ فرق ܐܝܬܢ ܒܝܠ نسخة ܥܬܝܩܬܐ ܕܐܝܬܢ ܓܘ ܐܝܕܢ ܐܕܝܘܡ ܘܒܝܠ أصلي. زين، ܐܝܢܐ ܥܡ ܕܐܝܐ، ܪܒܐ ܫܟܝ ܥܒܕܝ، ܠܐ، ܡܐ ܐܡܪܐ ܐܝܬܢ، ܐܝܢܐ ܠܕܐܢܝ ܕܐܝܬܢ 1200 ܘ900 ܫܢ̈ܐ فرق، ܚܙܚ ܗܝܟ ܐܢܫܐ ܠܐ ܝܠܗ ܐܡܪܐ، ܠܐ ܝܠܗ ܥܒܕܐ اعتراض. ܐܝܢܐ ܠܕܐܢܝ ܐܝܬܢ. ܦܕܥܝܡܘܢ ܐܗܐ ܫܘܠܐ ܕܣܛܢܐ، بالضبط، ܘحقد ܕܚܕܟܡܐ ܐܢܫ̈ܐ. ܐܗܐ ܪܒܐ ܒܘܫ علميا ܙܐ ܢܬܚ، ܠܐ ܒܣ ܒܗܝܡܢܘܬܐ، بعلم، ܒتلسكوب. ܐܢ ܐܘ ܒܘܫ ܫܢ̈ܐ.